ܩܬܘܟܘܢ ܩܐ ܡܩܪܒܬܐ ܕܚܠܩܬܐ ܚܕܬܐ ܕܕܒܚܚ ܠܕܐܗܐ ܦܝܠܡ ܝܢ ܠܕܐܗܐ ܙܘܠܐ، ܚܙܘܩܝܐ ܕܡܬܘܡܝܘܬܐ. ܚܙܝܢ̈ܐ ܡܝܩܪ̈ܐ، ܒܟܠ ܚܘܒܐ ܘܐܝܩܪܐ ܒܬ ܬܦܩܢ ܒܝܘܟܘܢ ܒܬܪ ܕܐܗܐ ܦܨܘܠܐ، ܒܬ ܦܠܛܚ ܦܨܘܠܐ ܟܪܝܐ، ܕܝܪܢ ܡܢܘܟܘܢ ܓܗܐ ܐܚܪܬܐ، ܦܘܫܘܢ ܥܡܢ. واحد، اثنين، ثلاثة. شبك منه، شبك منه. هذا الحائط. سيدي، اكو معلومات لازم نتأكد منها بخصوص توما والد يوسف، اللي هو احتمال بايع بيت ببغداد ويمول التنظيم بأسلحة. قررت محكمة الثورة في بغداد الحكم بالإعدام شنقا حتى الموت على كل من يوسف توما هرمز، يوبرت بنيامين شليمون، يوخنا إيشو ججو. بفضل المعلومات الاستخباراتية الدقيقة، ألقوا القبض عليكم أنتم مجموعة من الآشوريين المتمردين الملتحقين بفصائل العصاة. ܚܙܝܢ̈ܐ ܡܝܩܪ̈ܐ، ܒܬܪ ܕܐܗܐ ܦܨܘܠܐ ܒܟܠ ܚܘܒܐ ܘܐܝܩܪܐ ܒܕܝܪܢ ܡܢܘܟܘܢ ܥܡ ܐܪܚܐ ܕܝܠܗ ܗܕܝܪܐ ܥܡܢ، ܡܦܩܢܢ ܡܘܚܒܐ ܦܪܢܟ ܓܠܒܪܬ، ܗܪ ܗܕܟ ܡܛܠܢܐ ܕܒܝܡܐ، ممثل ܝܠܗ ܡܢܢ ܐܝܒܝ ܣܪܓܝܣ. ܒܟܠ ܚܘܒܐ ܘܐܝܩܪܐ ܩܒܠܢܘܟܘܢ ܪܒܐ ܒܫܝܢܐ ܓܘ ܕܐܗܐ ܚܘܪܙܐ ܗܘ ܕܩܡ ܡܪܝܙܚ ܠܗ ܩܐ ܕܒܚܬܐ ܕܒܢܝ̈ ܐܘܡܬܢ ܩܐ ܕܐܗܐ ܙܘܠܐ ܕܝܬܘܢ ܒܦܠܚܐ ܒܝܗ. ܩܒܠܢܘܟܘܢ ܪܒܐ ܒܫܝܢܐ، ܒܫܝܢܐ ܝܬܘܢ ܐܬܝܐ. ܒܫܝܢܐ ܒܓܢܘܟ، ܒܣܝܡܐ ܪܒܐ ܥܠ ܕܐܗܐ ܟܝܬܐ ܕܐܕܝܘܡ ܝܘܡܐ ܩܡ ܥܒܕܝܬܘܢ ܠܗ ܩܐܠܢ ܩܕ ܐܚܢܢ ܡܢܗܪܚ ܟܡܐ ܡܢܕܝܢ̈ܐ ܒܘܬ ܕܐܗܐ ܦܝܠܡܐ ܘܒܘܬ ܕܐܗܐ ܦܘܠܚܢܐ ܓܘ ܡܕܝܢܬܐ ܕܢܘܗܕܪܐ ܦܪܝܫܐܝܬ. ܒܣܝܡܐ ܪܒܐ ܩܐ ܝܠܕ̈ܐ ܕܢܘܗܕܪܐ ܠܐܝܦ، ܘܐܕܝܘܡ ܦܠܚܐ ܝܢܐ ܟܠ ܥܒܘܕ̈ܐ ܠܐܟܐ. ܛܥܢܐ ܡܢܬܚ ܡܢܘܟܘܢ ܩܕ ܐܕܝܘܡ ܝܘܡܐ ܩܡ ܟܝܕܝܬܘܢ ܠܢ ܩܕ ܐܚܢܢ ܕܪܫܚ ܐܕܝܘܡ ܝܘܡܐ ܘܡܢܗܪܚ ܡܢܕܝܢ̈ܐ ܕܡܘܝܐ ܝܢܐ، ܡܘ ܦܠܝܚܐ ܝܢܐ، ܕܝ ܒܚܙܝܐ ܝܘܚ ܚܕܟܡܐ ܠܘܩܛ̈ܐ ܠܐܟܐ ܒܬ ܚܪܚ ܟܠ ܚܕ ܦܨܘܠܬܐ ܓܘ ܒܓܕܕ ܘܕܘܟܢ̈ܐ ܐܚܪ̈ܢܐ ܩܕ ܡܛܝܚ ܠܡܕܝܢܬܐ ܕܢܘܗܕܪܐ. ܒܣܝܡܐ. ܒܫܝܢܐ. ܪܒܝ ܐܝܒܝ، ܡܘ ܒܥܝܬ ܡܩܪܒܬ ܠܢ؟ ܐܝܬܢ ܪܒܐ ܒܣܝܡܐ، ܛܥܢܐ ܡܢܬܐ ܝܘܚ ܡܢܘܟܘܢ ܩܐ ܕܐܗܐ ܟܝܬܘܟܘܢ، ܩܐ ܕܐܗܐ ܬܦܩܬܐ ܕܡܢܗܪܚ ܚܕ ܡܢܕܝ ܒܣ ܕܐܗܐ ܦܝܠܡܐ Journey of Eternity. ܒܚܝܠܐ ܕܐܠܗܐ ܐܗܐ ܬܦܩܬܢ ܒܬ ܡܨܘܝܐ ܠܚܝܠܐ ܕܫܡܥܢ̈ܢ ܘܚܙܝܢ̈ܢ. ܒܚܝܠܐ ܕܡܪܝܐ ܐܠܗܐ. ܗܠܒܬ ܒܥܝܢ ܡܬܚܪܢ ܩܐܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܩܕ ܐܗܐ ܬܦܩܬܐ ܝܠܗ ܒܐܘܪܚܐ ܕܒܝܨܝܦܘܬܐ ܕܢܘܗܕܪܐ ܠܐܝܦ، ܗܪ ܗܕܟ ܫܡܝܪܢ ܡܝܕܝܐ، ܗܪ ܗܕܟ Assyrian VIP ܐܢܝ ܕܝܢܐ ܕܝܗ ܒܚܙܝܐ ܠܢ ܡܢ ܟܠܗ ܫܘܦܢ̈ܐ. ܐܪܚܢ ܣܘܓܘܠ، ܚܙܝܢ̈ܐ ܡܝܩܪ̈ܐ، ܒܕܪܝܢ ܩܠܐ ܩܐ ܟܠܗ ܒܢܝ̈ ܐܘܡܬܢ ܐܝܟܐ ܕܝܢܐ، ܟܡܐ ܕܡܨܝܬܘܢ ܗܘܚ ܕܒܚܢ̈ܐ ܩܐ ܕܐܗܐ ܙܘܠܐ ܝܢ ܩܐ ܕܐܗܐ ܦܝܠܡ، ܗܘ ܕܝܠܗ رحلة خلود، ܫܒܘܩ ܐܡܪܚ ܠܗ ܒܠܫܢܐ ܥܪܒܝܐ، ܩܐ ܝܘܬܪܢܐ ܓܘܢܝܐ ܕܐܬܪܐ ܕܒܝܬ ܢܗܪܝܢ، ܕܡܨܝ ܦܪܡܝ ܠܗ ܟܠܗ ܒܢܝ̈ ܐܘܡܬܢ. ܒܕܪܝܚ ܩܠܐ ܡܢ ܕܐܟܐ ܡܢ ܓܘ ܐܘܢܐ ܕܓܘܢ، ܩܐ ܟܠ ܚܕ ܚܙܝܢܐ ܕܝܠܗ ܒܚܙܝܐ ܠܢ، ܛܠܒܚ ܡܢܘܟܘܢ ܗܝܪܬܐ، ܗܝܪܬܐ، ܗܝܪܬܐ ܩܐ ܕܐܗܐ ܦܝܠܡ، ܗܘ ܕܝܠܗ ܡܚܙܘܝܐ ܫܪܫܐ ܕܝܢ، ܗܘ ܕܝܠܗ ܡܚܙܘܝܐ ܙܠܘܡܝܐ ܕܝܠܗ ܗܘܝܐ ܩܐ ܒܢܝ̈ ܐܘܡܬܢ ܐܝܟܐ ܕܝܢܐ. ܚܙܝܢ̈ܐ ܡܝܩܪ̈ܐ، ܒܬ ܕܝܪܢ ܓܗܐ ܐܚܪܬܐ ܡܢ ܡܦܩܢܢ ܡܘܚܒܐ ܦܪܢܟ ܓܠܒܪܬ، ܒܥܝܢ ܐܡܪܬ ܠܢ ܕܐܟܝ ܗܘܐ ܠܗ ܬܚܡܢܬܐ ܩܐܠܘܟ ܩܕ ܐܬܝܬ ܐܕܝܘܡ ܝܘܡܐ ܦܠܚܬ ܗܕܟܐ ܦܘܠܚܢܐ؟ ܒܕܘܙܘܬܐ، ܝܥܢܝ ܟܠ ܒܪܢܫܐ ܐܝܬ ܠܗ ܚܕ ܢܝܫܐ ܩܕ ܡܛܐ ܠܗ ܝܢ ܗܘܐ ܦܘܠܚܢܐ، ܟܠ ܦܘܠܚܢܐ ܕܝܠܗ، ܦܪܝܫܐܝܬ ܝܠܗ ܦܘܠܚܢܐ ܕart ܝܢ سينما ܝܢ ܐܢ ܫܘܠܢ̈ܐ ܦܘܠܚܢܐ ܕܦܠܚܬ ܠܗ. ܐܝܢܐ ܐܗܐ ܩܨܬ ܝܠܗ ܚܕ ܟܐܪ ܓܘܪܬܐ ܐܠܢ، ܣܒܒ ܐܢܐ ܝܘܢ ܡܕܝܢܬܐ ܕܟܪܟܘܟ، ܒܪܝܢ ܓܘ ܥܪܦܐ، ܘܒܙܐ ܒܝܬܘܬܐ ܕܣܗܕܐ ܝܘܣܦ ܝܗܘܐ ܗܪ ܓܘ ܕܘܟܬܐ ܝܥܢܝ. ܚܘܪܝ ܥܙܝܙܐ ܡܝܩܪܐ ܪܒܝ ܢܝܢܒ، ܝܗܘܐ ܚܒܪ̈ܘܬܐ ܡܘܕܝ ܛܠܚ ܗܘܐ ܓܘܬܐ ܘܝܥܢܝ ܡܐܟ ܕܐܡܪܚ ܓܘ ܕܗܝ محل، ܓܘ ܕܗܝ ܕܘܟܬܐ. ܚܕ ܡܢܕܝ ܡܐܠܗܘܬܐ ܝܠܗ ܩܕ ܠܝܛܬ ܩܕ ܚܕ ܝܘܡܐ ܡܢ ܝܘܡܢ̈ܐ ܕܐܬܐ ܩܕ ܐܢܐ ܥܒܕܢ ܐܘܐ ܫܘܠܐ، ܝܥܢܝ ܒܝܕܥܝܐ ܕܐܟܝ. ܐܝܐ ܩܨܬ ܥܒܕܬܐ ܝܠܗ ܟܐܪ ܐܠܢ، ܝܥܢܝ ܣܒܒ ܐܚܢܝ ܕܩܝܡܚ ܬܡܐ. ܗܪ ܚܝܚ ܡܢܗ ܐܚܢܝ ܙܥܘܪ̈ܐ، ܗܠ ܦܝܫܠܢ ܓܘܪ̈ܐ، ܗܠ ܐܕܝܘܡ ܝܘܡܐ ܡܛܐ ܠܢ. ܐܚܟܝ ܣܦܪܢ ܗܘܐ ܦܪܣܬ ܕܐܬܝܐ ܗܘܐ. ܬܚܡܢܬܐ ܡܢ ܓܠܕܐ ܐܝܬܢ ܡܢ 2009 ܐܝܬܢ ܫܘܪܝܚܐ ܩܕ ܐܢܐ ܘܢܝܢܐ ܩܕ ܫܩܠܐ ܘܝܗܒܠܐ ܒܕܐܗܐ ܩܨܬ ܘܪܒܝܬܐ ܓܘܠܝܬ ܘܐܢܫ̈ܐ ܐܚܪ̈ܢܐ ܘܒܙܐ ܗܪܡܙ ܝܘܣܦ ܐܚܘܢܐ ܕܡܚܘܪܐ ܡܫܡܗܐ ܢܝܢܘܣ ܢܝܪܪܝ، ܘܒܝܠܐ ܐܚܪ̈ܢܐ ܪܘܦܐܝܠ ܒܪܬ ܚܠܬܘܟ ܝܠܗ ܒܚܫܒܢ، ܘܝܠܐ ܐܚܪ̈ܢܐ ܫܩܝܠܚ ܝܘܚ ܒܕܗܝ ܩܨܬ، ܩܕ ܚܕܟܡܐ information ܓܡܥܢ ܗܘܐ ܠܗ، ܩܕ ܡܢܕܝܢ̈ܐ ܥܒܕܚ ܗܘܐ ܠܗ. ܟܠ ܐܢܫ̈ܐ ܐܝܬ ܗܘܐ ܓܘ ܡܕܪܣܐ، ܐܝܬ ܗܘܐ ܙܥܘܪ̈ܐ، ܗܝ ܬܚܪܚ ܐܝܬ ܗܘܐ ܙܥܘܪ̈ܐ ܦܠܛܬ ܩܡ ܬܪܥܐ، ܐܝܬ ܠܗܘܢ ܣܗܕ̈ܐ، ܩܕ ܐܢܐ ܝܘܡܐ ܕܣܗܕ̈ܐ ܝܠܗ، ܝܘܡܐ ܕܗܕܟܐ ܡܢܕܝ ܝܠܗ. ܐܚܟܝ ܫܡܥܚ ܩܕ ܢܝܢܐ ܒܐܝܬ ܠܗ ܒܒܘ ܣܗܕܐ ܝܠܗ، ܐܝܢܐ ܒܡܘܕܝ ܦܨܠܐ ܕܣܗܕܘܬܐ ܝܠܗ ܐܝܐ؟ ܐܝܢܐ ܢܝܢܐ ܒܠܐ ܦܠܛܐ ܫܩܠ ܗܘܐ ܚܕ ܫܘܟܢܐ ܕܝܗܒܝ ܗܘܐ ܩܬܗ ܓܘ ܡܕܪܣܐ، ܣܒܒ ܚܕ ܦܨܠܐ ܐܚܪܢܐ ܕܣܗܕܘܬܐ ܝܠܗ ܐܝܐ. ܐܘܟܝ، ܕܐܟܝ ܦܪܡܘܝܐ ܝܠܗ ܐܚܢܢ، ܐܗܐ ܡܘܕܝ ܣܗܕܘܬܐ ܝܠܗ؟ ܝܠܗ ܩܐ ܒܘܬ ܐܘܡܬܐ، ܐܘܟܝ، ܩܡܘ؟ ܩܐ ܒܘܬ ܠܫܢܐ، ܩܐ ܒܘܬ ܕܝܘܚ ܐܬܘܪ̈ܝܐ، ܩܐ ܒܘܬ ܕܝܘܚ ܐܫܘܪ̈ܝܐ، ܕܝܘܚ ܗܕܟܐ ܡܢܕܝ. ܐܘܟܝ، ܐܢܐ ܚܫܐ ܥܘܡܪܐ، ܝܥܢܝ ܚܫܚ ܥܕܬܐ، ܘܩܪܝܐ ܠܫܢܐ ܕܓܢܢ، ܘܗܡܙܘܡܐ ܠܫܢܐ ܕܓܢܢ، ܘܕܪܫܐ ܫܠܡܐ ܩܐ ܥܘܕܠܐ، ܘܚܫ، ܠܝܬ ܚܕ problem ܕܝ ܩܨܬ. ܚܪܬܐ ܦܪܡܘܝܐ ܩܕ ܠܐ، ܝܠܗ ܓܪܬܐ ܕܗܝܝܘܬܐ، ܛܡܪܬܐ ܕܙܕܩ̈ܐ، ܡܒܫܪܬܐ ܓܘ ܐܘܡܬ̈ܐ ܐܚܪ̈ܢܐ. ܐܢܐ ܡܢܕܝܢ̈ܐ ܗܝܓܗ ܦܪܡܝܬ ܠܗܘܢ ܒܬܪ ܦܝܫܬ ܓܘܪܐ ܩܕ ܐܢܐ ܡܢܕܝܢ̈ܐ ܓܪܓ ܐܬܝ ܓܪܒܬ ܩܕ ܦܠܫܬ ܒܘܬ ܚܛܪ ܕܐܢܐ ܡܢܕܝܢ̈ܐ. ܐܚܢܢ ܠܐ ܝܠܗ ܡܥܢܝܐ ܕܚܒܪܝ ܩܕ ܡܙܝܕܚ ܥܠ ܐܘܡܬܢܝܘܬܐ، ܐܘܡܬܢܝܘܬܐ ܒܓܢܗ ܒܐܬܝܐ ܐܝܟ ܠܝܬ ܠܗ قياس، ܐܘܡܬܢܝܘܬܐ ܐܝܟ ܕܝܠܗ ܕܡܝܬܐ ܠܗܝܡܢܘܬܐ، ܐܦ ܚܕ ܓܢܗ ܠܐ ܡܨܐ ܐܡܪ ܐܢܐ ܐܕܝܘܡ ܝܘܢ ܡܗܘܡܢܐ ܘܩܘܕܡܐ ܒܥܒܪܢ ܠܦܪܕܝܣܐ ܘܝܬܒܢ ܡܢ ܝܡܝܢܐ ܕܡܪܢ، ܗܝܟ ܚܕ ܠܐ ܡܨܐ ܐܡܪ ܠܗ، ܘܐܦ ܐܚܢܢ ܠܐ ܡܨܚ ܐܡܪܚ ܝܘܚ ܚܫܝܚ̈ܐ ܩܕ ܝܘܚ ܐܘܡܬܢܝ̈ܐ، ܐܠܐ ܗܘܐ ܚܕ ܦܘܠܚܢܐ. ܗܝܓܗ ܦܘܪܣܬ ܐܬܐ ܠܗ ܩܕ ܐܕܝܘܡ ܫܟܝܪܐ ܫܡܐ ܕܐܠܗܐ ܩܕ ܒܢܝ̈ ܐܘܡܬܢ ܐܢܝ ܣܢܕ ܠܗ ܩܕ ܐܗܐ ܫܘܠܐ ܐܬܐ ܠܗ. ܩܕ ܐܗܐ ܫܘܠܐ. ܨܦܝܝ ܫܡܐ ܩܡܘ رحلة خلود؟ رحلة ܝܢ ܚܙܘܩܝܐ ܝܠܗ ܐܘܡܬܐ. خلود ܡܬܘܡܝܘܬܐ ܝܠܗ ܣܗܕܘܬܐ. ܐܘ ܡܢܕܝ ܕܝܠܗ ܦܝܫܢܐ ܝܠܗ أزلي، ܗܠ أبد، ܝܠܗ ܣܗܕܘܬܐ. ܐܝܢܐ رحلة ܝܠܗ ܟܠܗ ܐܘܡܬܐ. ܝܠܗ ܟܠܗ ܐܘܡܬܐ. ܒܝܕܥܝܐ ܕܐܟܝ ܐܝܡܢ ܕܓܠܓܡܫ ܟܡܐ ܟܠܫ ܠܗ ܩܕ ܚܝܐ ܗܘܐ ܗܠ أبد ܒܡܬܘܡܝܘܬܐ. ܓܘܪܒ ܠܗ، ܨܠܐ ܠܗ ܠܝܡܐ، ܘܫܩܠ ܠܗ ܐܘ ܩܛܥܐ ܕܓܠܐ ܩܕ ܐܟܠ ܗܘܐ، ܩܕ ܚܝܐ ܗܘܐ، ܣܩ ܠܗ، ܐܝܢܐ ܐܬܐ ܗܘܐ ܚܕ ܚܘܘܐ ܩܡ ܐܟܠ ܠܗ، ܕܥܪ ܠܗ ܚܙܐ ܠܗ ܡܕܝܢܬܐ ܓܘܪܬܐ، ܪܒܐ ܫܦܝܪܬܐ، ܕܟܐ ܐܡܝܪܗ ܐܝܐ ܝܠܗ ܡܬܘܡܝܘܬܐ. ܦܘܠܚܢܘܟ ܗܘ ܫܘܬܐܣܐ ܕܡܬܘܡܝܘܬܐ. ܠܐ ܐܘ ܡܢܕܝ ܕܐܟܠܬ ܠܗ ܐܬܝ ܩܕ ܦܝܫܬ ܡܬܘܡܝܐ. ܚܝܬ. ܪܒܝ ܐܝܒܝ، ܒܕܝܪܚ ܡܢܘܟ ܐܬܢ، ܐܝܟ ܕܗܡܫܐ ܚܙܝܚ ܠܘܟ ܓܘ ܐܝܟ ܡܢܚܡܝܢܝ، ܚܙܝܚ ܠܘܟ ܓܘ ܟܢܘܢ ܒܒܘܡܒܐ ܕܝܗܘܐ ܫܡܘܟ. ܪܒܐ ܡܢ ܛܘܠܝܬ̈ܐ ܛܘܠܐ ܝܘܬ، ܪܒܐ أفلام ܥܒܝܕܐ ܝܘܬ. ܓܘ ܕܐܗܐ ܚܙܘܩܝܐ ܕܐܬܪܐ ܕܐܬܐ ܠܘܟ ܠܐܟܐ ܠܐܬܪܐ، ܕܐܟܝ ܩܡ ܚܙܝܬ ܠܗ ܐܗܐ ܦܝܠܡܐ؟ ܝܠܗ ܦܪܝܫܐ ܡܢ ܦܘܠܚܢ̈ܐ ܐܚܪ̈ܢܐ ܝܢ ܡܕܡܘܝܬ ܠܗ ܗܪ ܗܘ ܛܥܡܐ ܝܠܗ، ܗܪ ܗܘ ܚܘܒܐ ܝܠܗ؟ ܠܐ، ܒܕܘܙܘܬܐ ܪܒܐ ܦܘܪܫܘܢܝܐ ܐܝܬܢ ܒܝܠ ܕܐܗܐ ܦܘܠܚܢܐ ܘܦܘܠܚܢ̈ܐ ܐܚܪ̈ܢܐ ܕܝܘܚ ܦܠܝܚܐ. ܠܐܟܐ ܥܕܢܐ ܕܦܠܚܐ ܝܘܚ ܓܘ ܕܐܗܐ ܦܘܠܚܢܐ ܐܝܬܠܘܟ ܢܝܫܐ. ܢܝܫܘܟ ܓܘ ܕܐܗܐ ܦܘܠܚܢܐ ܝܠܗ ܦܪܝܫܐ ܡܢ ܢܝܫܐ ܕܐܝܟ ܡܢܚܡܝܢܝ. ܒܝܕܥܝܐ ܕܐܟܝ ܬܡܐ ܝܗܘܐ comedy. ܕܐܟܝ ܡܨܬ ܡܚܕܬܢ ܡܝܬ ܠܘܟ ܚܕ ܩܨܬ، ܚܕ ܡܪܥܐ اجتماعي ܕܐܝܬܠܢ ܐܚܢܢ ܘܡܩܪܒܬ ܠܗ ܒܚܕ ܦܨܠܐ ܩܕ ܗܘܐ ܡܫܚܕܢܐ. ܢܝܫܢ ܝܗܘܐ ܬܡܐ ܕܐܟܝ ܥܒܕܚ ܠܗ comedy. ܠܐܟܐ ܥܕܢܐ ܕܒܐܬܝܐ ܛܘܠ ܓܘ ܕܐܗܐ ܦܝܠܡܐ، ܦܘܠܚܢܐ ܐܝܟ ܓܡ ܟܠܗ ܝܠܗ ܦܪܝܫܐ. ܦܪܝܫܐ ܝܠܗ. ܝܠܗ ܚܕ ܦܘܠܚܢܐ أكاديمي. ܝܠܗ ܚܕ ܦܘܠܚܢܐ أكاديمي ܠܐܟܐ ܕܝܘܐ ܚܘܪܝ ܦܪܢܟ ܝܠܗ ܡܚܕܬܢ ܡܦܩܢܐ ܕܦܝܠܡܐ. ܘܕܬܪܝ ܒܪܫܐ ܝܘܬ ܒܬܪܝ ܡܢܕܝܢ̈ܐ ܠܐܟܐ. ܡܢܕܝ ܩܕܡܝܐ ܕܐܟܝ ܒܛܠܢ character، ܡܢܕܝ ܕܬܪܝ ܕܐܟܝ ܚܝܢ ܓܘ ܕܗܝ ܚܝܘܬܐ ܕܝܢܐ ܚܝܐ ܗܘܐ ܣܗܕ̈ܐ. ܒܝܕܥܝܐ ܕܐܟܝ. So، ܒܘܫ ܥܒܪܬ ܓܘ ܩܝܪܐ ܕܛܘܠܬܘܟ. So، ܐܗܐ ܦܝܠܡܐ ܝܠܗ ܪܒܐ ܦܪܝܫܐ ܡܢ ܦܝܠܡܐ ܐܚܪܢܐ ܕܝܘܚ ܛܘܠܐ. ܘܕܬܪܝ ܪܒܐ ܐܝܬܠܢ ܓܘ ܕܐܗܐ ܦܝܠܡܐ ܘܕܪ ܓܪܫܬܐ. ܐܢ ܚܙܝܬ ܠܗܘܢ ܐܝ ܦܝܠܡܐ ܐܚܪܢܐ، ܣܡܐ ܙܘܕܐ ܝܢܐ ܓܘܝܐ. ܝܢܐ ܡܐܟ ܬܢܚ ܠܗ ܚܕ دراما تلفزيونية. ܝܕܥܝܐ ܕܐܟܝ. ܠܐܟܐ ܠܐ، ܠܐܟܐ ܦܠܛܐ ܝܘܚ ܚܘܕܪ ܪܒܐ، action ܐܝܬܠܢ ܪܒܐ، ܦܘܠܚܢܐ، ܦܠܚܐ ܝܘܬ ܡܢ ܪܒܐ ܐܟܬܝܪ̈ܐ، ܦܠܚܐ ܝܘܬ ܡܢ ܚܕ، ܒܥܝܬ ܡܡܛܝܬ ܚܕ message، ܚܕ رسالة ܒܥܝܬ ܡܡܛܝܬ ܠܗ ܩܐ ܐܢܫ̈ܐ، ܘܐܗܐ message ܡܚܕ ܬܢܚ ܟܠܗ ܡܠܬܘܟ ܝܠܗ ܗܫܝܪ ܥܠܗ ܘܒܥܝܐ ܚܙܐ ܠܗ ܐܗܐ ܡܢܕܝ. So ܐܗܐ ܦܘܠܚܢܐ ܝܠܗ completely ܦܪܝܫܐ. ܐܝܟ ܡܪܥܐ، ܐܬܢ ܐܝܟ ܓܘܟ ܐܝܟ ܡܪܥܐ. ܗܝ ܥܕܢܐ ܐܚܢܢ ܝܕܥܚ ܝܠܗ ܛܐܠܬܐ ܝܠܗ تمثيل، ܐܝܢܐ ܪܓܫܬܘ ܒܕܗܘ ܡܪܥܐ، ܐܝܢܐ ܚܝܠܗ ܐܢܐ ܬܠܬܐ ܣܗܕ̈ܐ؟ ܪܒܐ ܒܪܓܫܘܢ ܒܕܗܘ ܡܪܥܐ، ܡܢ ܣܒܒ ܐܕܝܢ ܐܬܚ، ܐܢܐ ܠܐ ܝܘܢ ܚܕ ܡܢ ܕܐܢ ܣܗܕ̈ܐ، ܒܝܕܥܝܐ ܕܐܟܝ. ܐܢܐ ܝܘܢ character ܕܝܝ ܝܠܗ ܦܪܝܫܐ ܡܢ ܕܐܢ ܣܗܕ̈ܐ. ܐܢܐ ܝܘܢ ܚܕ professor ܕmusic، ܕܡܘܪܐ ܠܗ ܦܪܢܟ ܓܘ ܦܝܠܡܐ، ܩܕ ܦܝܠܡܐ ܦܠܛܚ ܠܗ ܡܢ documentary، ܦܠܛܚ ܠܗ ܡܢ وثائقية ܕܝܗ ܡܘܪܚ ܠܗ ܓܘ دراما. So ܕܐܟܝ ܒܢܨܚ ܒܢܚ ܠܗ ܗܝ ܩܨܬ، ܓܪܓ ܗܘܐ ܚܕ character ܐܚܪܢܐ ܥܒܪ ܓܘ ܦܝܠܡܐ ܩܕ ܡܨܚ ܥܒܕܚ ܠܗ دراما، ܠܐ ܐܙܠ ܬܚܡܢܬܐ ܘܚܙܝܬܐ ܘvision، ܠܐ ܐܙܠ ܐܚܟܝ ܥܠ documentary ܕفيلم، ܝܥܢܝ وثائقية الفيلم. So ܐܗܐ ܝܠܗ ܗܘ character ܕܝܘܢ ܛܥܘܠܗ. ܝܠܗ، ܡܚܕ ܬܢܚ، ܪܓܫܬܝ ܒܝܗ، ܩܐ ܛܘܦܣܐ ܡܚܕ ܬܢܚ ܙܐ ܟܡܐ ܪܓܫܬܐ ܝܠܗ ܚܝܠܢܬܐ، ܟܡܐ ܝܣܘܪܘܟ ܝܠܗ ܩܘܪܒܐ ܡܢ ܕܗܘ character، ܡܢ ܕܗܝ ܩܨܬ. ܩܐ ܛܘܦܣܐ ܕܘܠܗ ܐܝܬܢ ܚܕ ܚܡܫܐ ܐܫܬܐ ܚܒܪ̈ܢܐ، ܝܢ ܚܕ paragraph ܗܡܙܡܢ، ܒܬܪ ܡܢܗ ܓܪܓ ܐܬܐ ܒܟܝܐ. ܒܟܝܐ ܠܐ ܝܠܗ ܚܕ ܬܪܘܩܬܐ ܕܝܫܬ ܠܗ ܩܕ ܐܬܐ ܒܟܝܐ، ܐܢ ܠܐ ܗܘܬ ܒܚܝܐ ܓܘܗ، ܒܝܕܥܝܐ ܕܐܟܝ. ܘما شاء الله ܕܐ ܦܪܢܟ ܡܚܕ ܬܢܚ take one، take two، take three، take، ܪܒܐ takes ܝܗܒܬ، ܒܝܕܥܝܐ ܕܐܟܝ. ܡܚܒ ܓܪܫ ܠܗ ܡܢ ܒܕܐܝܐ ܦܬܚܝܬܐ، wide angle ܓܪܫ ܦܪܝܫܐ ܦܪܝܫܐ. ܐܝܬ ܓܪܓ ܗܘܬ ܐܬܢ ܒܕܗܝ ܚܝܬܐ ܕܚܝܬ ܠܗ ܓܘ character ܕܝܘܟ ܩܕ ܗܘ ܒܟܝܐ ܕܒܥܝ ܠܗ ܓܘ ܕܗܘ ܐܬܐ ܕܘܙ. ܐܬܐ ܕܘܙ. So ܪܒܐ، ܪܒܐ ܥܒܝܪܢ ܓܘ character. ܒܣܝܡܐ ܪܒܐ. ܗܠܒܬ ܚܙܝܢ̈ܐ ܒܥܝܢ ܡܕܥܢ ܩܐܠܘܟܘܢ ܡܢܝ ܕܡܢܘܟܘܢ ܒܥܐ ܩܪܐ ܠܢ ܠܒܘܩܪ̈ܐ ܕܒܥܐ ܒܩܪ ܡܢ ܐܪܚܢ ܣܘܓܘܠ، ܫܒܘܩ ܩܪܐ ܠܢ ܠܐܢܝ ܪܘܡܝܪ̈ܐ ܕܝܢܐ ܦܠܛܐ ܥܠ شاشة. ܗܪ ܗܕܟ ܐܢܝ ܕܝܢܐ ܒܕܪ ܕܐܬܪܐ ܕܒܥܝ ܩܪܝ ܠܢ، ܐܚܟܝ ܡܚܝ كود ܕعراق ܗܘ ܕܝܠܗ 00964. ܚܙܝܢ̈ܐ ܡܝܩܪ̈ܐ، ܒܕܝܪܢ ܓܗܐ ܐܚܪܬܐ ܡܢ ܐܪܚܢ، ܘܒܥܝܢ ܡܕܥܢ ܩܐܠܘܟܘܢ ܓܗܐ ܐܚܪܬܐ، ܡܢܝ ܕܡܢܘܟܘܢ ܕܒܥܐ ܕܒܚ، ܐܚܢܢ ܗܕܝܐ ܝܘܚ ܬܝܒ̈ܐ ܓܘ قاعة، ܓܘ ܐܘܢܐ ܕܓܘܢ، ܡܨܐ ܐܬܐ ܐܟܐ ܩܕ ܕܒܚ ܙܘܙ̈ܐ ܩܐ ܕܐܗܐ فيلم، ܘܝܢ ܐܝܬܠܢ page ܝܠܗ ܥܠܘܠ ܡܢ live، ܡܨܐ ܕܐܫ ܐܠܗ ܕܝܗ ܥܒܪ ܓܘ page، ܗܡܙܡ ܡܢ ܚܒܪܐ ܥܙܝܙܐ ܦܪܢܟ ܓܝܠܒܪܬ، ܩܪܝ ܠܗ ܒܐܘܪܚܐ ܕܐܗܐ تليفون، ܐܘܐ تليفون ܗܪ ܝܠܗ ܕܡܦܩܢܢ ܡܘܚܒܐ ܦܪܢܟ ܓܝܠܒܪܬ. ܐܝܢܝ ܕܡܢܘܟܘܢ، ܠܐ ܐܚܟܝ ܗܕܝܐ، ܐܢ ܒܥܝܬܘܢ ܬܡܠ ܝܢ ܒܘܡܐ ܐܚܪܢܐ ܝܢ ܚܕ ܝܘܡܐ ܐܚܪܢܐ، ܕܒܥܝܬܘܢ ܕܒܚܝܬܘܢ، ܡܨܝܬܘܢ ܩܪܝܬܘܢ ܠܕܐܢܝ ܢܘܡܪ̈ܐ ܕܝܢܐ ܒܦܠܛܐ، ܐܙܠܝܬܘܢ ܬܦܩܝܬܘܢ ܒܝܬ ܡܦܩܢܐ، ܩܕ ܝܗܒܝܬܘܢ ܙܘܙ̈ܐ ܒܓܢܘܟܘܢ، ܒܐܝܕܐ ܕܓܢܘܟܘܢ. ܡܦܩܢܢ ܡܘܚܒܐ ܦܪܢܟ، ܡܘܕܝ ܐܝܬ ܗܘܐ ܠܘܟ ܓܘ ܕܐܗܐ فيلم، ܓܘ ܕܐܗܐ ܙܘܠܐ ܡܢ ܡܛܠܢ̈ܐ ܢܘܟܪ̈ܝܐ، ܡܢ ܫܒܒ̈ܐ ܥܪ̈ܒܝܐ ܝܢ ܩܘܪ̈ܕܝܐ، ܗܘܝܪܐ ܝܢܐ ܩܐܠܘܟ، ܐܝܬ ܗܘܐ ܠܘܟ ܡܛܠܢ̈ܐ ܡܢ ܥܪ̈ܒܝܐ ܝܢ ܩܘܪ̈ܕܝܐ؟ ܐܝܬ ܗܘܐ ܠܢ ܛܠܢ̈ܐ ܡܢ Hollywood ܓܢܗ، ܝܗܘܐ Eric Roberts، ܐܚܘܢ Julia Roberts، ܐܝܬ ܗܘܐ ܠܢ Ryan، ܐܝܬ ܗܘܐ ܠܢ Mark، ܐܝܬ ܗܘܐ ܠܢ Rebecca، ܗܝ ܓܘ Los Angeles ܓܢܗ، ܓܘ California. ܚܪܬܐ ܓܘ ܥܪ̈ܒܝܐ ܐܝܬ ܗܘܐ ܠܢ سامي قفطان، ܐܝܬ ܗܘܐ ܠܢ كريم محسن، ܐܝܬ ܗܘܐ ܠܢ أحمد طعمة التميمي، ܐܝܬ ܗܘܐ كاظم القريشي، علي الغزي. علي الغزي، عبد الأمير صغير، ܐܝܬ ܗܘܐ سمير نجم، ܐܝܬ ܗܘܐ حافظ عارف، أسعد عبد المجيد، ܐܝܬ ܗܘܐ ܐܚܪܢܐ ܡܢܝ ܐܚܪܢܐ؟ طارق. ܠܐ، ܐܢ تمام. طارق أكري. ܐܝܬ ܗܘܐ ܠܢ ܡܢ عباس نوري. عباس نوري. ܐܝܬ ܗܘܐ ܠܢ ܡܢ ܩܘܪ̈ܕܝܐ، ܐܝܬ ܗܘܐ ܠܢ ܗܘ ܝܗܘܐ ܥܒܕܐ إدارة إنتاج ܠܐܟܐ، ܝܗܘܐ ناصر حسن، ܡܦܩܢܐ ܘactor ܝܗܘܐ، ܐܘܦ ܙܐ ܐܝܬ ܗܘܐ ܠܢ طارق أكري، ܐܝܬ ܗܘܐ ܝܠ̈ܐ ܐܚܪ̈ܢܐ ܟܠܗ ܠܐ ܢܬܚܪܢ ܫܡܗ، ܕܘܙܘܬܐ ܣܒܒ ܪܒܐ actor. ܝܥܢܝ ܠܐ ܝܗܘܐ ܐܚܟܝ ܡܢ ܒܢܝ̈ ܐܘܡܬܢ، ܡܛܠܢ̈ܐ ܐܝܟ ܛܠܢ̈ܐ. ܠܐ، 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 ܠܐ ܝܗܘܐ ܐܚܟܝ ܒܢܝ̈ ܐܘܡܬܢ، ܐܝܢܐ ܐܢ ܒܩܪܬ ܠܝ ܠcomparse ܐܢ extra، ܒܚܫܒܢ ܡܛܝܚ number ܐܠܦܐ. ܐܠܦܐ. ܪܒܐ ܨܦܝܝ. ܐܚܢܢ ܐܝܟ ܕܚܙܐ ܗܘܐ ܠܢ، ܐܝܬܠܘܟ ܪܒܐ مشاهد ܓܘ ܒܓܕܕ ܝܠܗ ܕقطار. ܗܘ ܥܠܡܐ. ܐܢ ܐܢܫ̈ܐ ܕܐܟܝ ܕܟܦܫ ܠܗܝ. ܐܢܝ ܘܐܬ ܝܗܘܐ ܐܟܐ ܓܘ ܕܗܘܟ، ܓܘ سجن. ܕܐܟܝ ܩܡ ܟܦܫܬ ܠܗܝ، ܕܐܟܝ ܝܗܘܐ سيطرة ܕܝܘܟ ܐܠܝܗܝ، ܕܐܟܝ ܝܗܘܐ ܫܡܥܬܐ ܕܚܒܪܐ ܕܝܗܝ؟ ܐܚܪܢܐ، ܐܢ ܗܘܬ director، ܡܐܟ ܕܐܡܪܚ، ܒܒܐ ܕܦܘܠܚܢܐ، ܟܠ ܡܢܕܝ ܓܪܓ ܗܘܐ ܪܫܝܡܐ، ܪܫܝܡܐ ܕܐܟܝ ܐܢܫ̈ܐ ܥܒܪܝ ܡܐܝܟܐ، ܥܒܪܝ ܡܐܝܟܐ، ܕܐܟܝ ܐܬܝ، ܘܒܡܘܕ ܦܨܠܐ ܓܘܓܝ، ܩܕ ܫܟܠܐ ܡܠܐ ܝܠܗ ܚܕ ܠܘܚܐ ܕܐܟܝ ܕܪܫܡܬ ܠܗ ܚܕ رسام، ܝܠܗ ܗܕܟ ܓܪܓ ܡܠܬ ܠܗ. ܓܘ ܒܓܕܕ ܣܗܡܐ ܙܘܕܐ ܐܝܬܢ ܪܒܐ ܐܢܫ̈ܐ، ܝܠܗ ܫܘܠܐ ܩܕ ܡܝܬܝ ܐܢܐ ܟܘܡܒܪܣ، ܝܠܗ ܫܘܠܐ ܐܘܐ. ܪܒܐ ܨܦܝܝ. ܐܝܢܐ ܡܘܕܝ ܝܠܗ، ܓܘ ܦܝܠܡܐ ܣܗܡܐ ܙܘܕܐ، ܩܕ ܦܝܠܡ ܚܙܝܬ ܠܗ، ܫܟܠܐ ܚܙܝܬ ܠܗ professional، ܓܪܓ ܗܘܝ ܟܘܡܒܪܣ، ܗܘܝ ܐܢܫ̈ܐ، ܗܘܝ decoration، ܗܘܝ ܟܠ ܡܢܕܝ perfect. ܐܕ ܡܝܘܝܬ ܐܢܐ ܐܢܫ̈ܐ، ܥܪܒܝܐ، ܣܘܪ̈ܐ، ܓܘܪ̈ܐ، ܝܠ̈ܐ ܙܥܘܪ̈ܐ، ܒܟܬܬ̈ܐ، ܓܘܠ̈ܐ ܦܪ̈ܝܫܐ، ܚܪܬܐ ܡܝܘܬ ܚܕ ܒܟܬܐ ܓܢܢܐ، ܡܝܘܬ ܚܕ ܓܘܪܐ ܒܟܬܐ ܒܓܘܪܐ، ܪܒܐ ܐܢܫ̈ܐ ܒܩܪܝ ܠܗ ܚܕ ܒܘܩܪܐ، ܠܐ ܒܥܝܢ ܡܢܫܢ ܒܘܩܪܐ ܩܡ ܕܐܢ. ܡܘ ܐܝܬ ܠܗ ܐܣܘܪܐ ܝܢ علاقة ܐܘ scene، ܐܘ مشهد ܒܦܝܠܡܐ؟ Because ܦܝܠܡܐ ܠܐ ܝܠܗ ܡܐܟ ܕܐܡܪ ܐܝ ܝܠܗ ܡܢ ܐܘܬܚ ܠܐܘܬܚ، ܕܥܒܪܚ ܠܐܟܐ، ܕܥܒܪܚ ܠܐܟܐ. ܦܝܠܡܐ ܝܠܗ ܐܬܐ ܕܝܢ ܦܠܛ ܠܘܟ ܓܘ ܓܕܐ ܕܝܗ، ܒܚܙܝܬ ܛܢܒܝܠܐ، ܬܟܣܝܐ، ܐܢܫ̈ܐ ܚܫܘ ܐܬܝܐ. ܕܬܪܝ ܝܠܗ ܓܘ 80، ܩܕ ܐܢܐ ܩܢܢ ܡܘܚܐ ܕܚܙܝܢܐ، ܩܕ ܝܠܗ 100 ܓܘ 100 exactly ܝܠܗ 80، ܓܪܓ ܐܢܐ ܥܒܕܢ ܟܠܗ ܫܘܠܐ ܝܗܘܐ ܐܝܟ 80. ܡܘ ܝܠܗ ܐܝܐ ܡܫܝܢܐ ܥܬܝܩܬܐ، ܡܘ ܝܠܗ ܐܢܫ̈ܐ ܓܘܠ̈ܐ ܥܬܝܩ̈ܐ، ܡܘ ܝܠܗ ܐܘ ܦܨܠܐ ܕܥܒܕܝ ܗܘܘ ܚܘܠܢ̈ܐ ܓܘܗ ܩܡܬܐ ܥܪܒܝܐ. ܡܘ ܝܠܗ ܕܐܟܝ ܥܒܕܝ ܗܘܘ ܬܥܙܝ ܐܙܠܝ ܥܒܕܝ ܟܘܢ̈ܐ ܐܚܪ̈ܢܐ ܩܕ ܢܘܢ̈ܐ ܣܗܕ̈ܐ ܐܝܬ ܠܗܘܢ ܥܪܒܝܐ. ܡܘ ܝܠܗ ܐܘ ܦܨܠܐ ܐܚܪܢܐ ܩܕ ܐܝܬ ܗܘܐ عسكرية ܐܙܠܝ ܗܘܘ التحاق، ܝܢ ܚܫܐ ܝܠܗ ܠfamily ܕܝܗ ܕܝܪܐ ܠܒܝܬܐ، ܝܢ ܚܕܟܡܐ ضباطية، ܩܕ ܐܝܬ ܦܠܛ ܩܡܬܐ ܪܚ ܙܐܝܕ، ܒܪܝܫ ܩܕ ܐܝ ܕܘܙ ܝܠܗ 80. ܐܘ ܚܕ ܝܠܐ ܙܥܘܪܐ ܕܝܠܗ ܩܪܝܐ ܚܒ ܓܝܓܪ ܥܠܝܫ ܡܐܟ ܕܝܗܘܐ. ܗܪ ܐܝܟ ܕܝܗܘܐ ܩܡܬܐ، ܝܥܢܝ ܕܝܠܗ ܚܝܐ ܒܘܙܘܢܐ، ܕܝܗܘܐ عسكر، ܕܝܗܘܐ ܚܕ ܡܢܕܝ ܓܘ college، ܝܢ ܚܕ ܕܘܟܬܐ، ܒܬ ܐܚܪܢ ܡܢܕܝܢ̈ܐ. ܚܪܬܐ ܐܝܟ ܕܐܡܪܝ ܩܐܠܘܟ، ܐܢ ܠܐ ܗܘܐ ܟܘܡܒܪܣ ܘܐܢܫ̈ܐ ܡܢܕܝܢ̈ܐ ܦܐܫ ܚܕ ܡܢܕܝ ܣܦܝܩܐ. ܣܒܒ سينما ܠܐ ܝܠܗ ܐܝܟ مسلسل، ܐܝܟ تمثيلية، ܝܢ ܐܝܟ مسرحية. فيلم ܓܪܓ ܗܘܐ complete ܐܘ ܫܟܠܐ ܡܠܝܢܐ. ܣܒܒ ܫܟܠܐ ܒܘܫ ܗܡܙܡ ܡܢ actor ܕܝܗ ܗܩܘܝܐ. ܣܒܒ actor ممثل ܓܢܗ ܕܝܗ ܗܩܐ ܒܦܨܠܐ ܩܡ ܐܡܪ ܚܒܪܐ. ܩܡ ܐܡܪ ܚܒܪܐ. ܒܕܐܗܐ ܕܐܟܝ، ܓܘ ܕܘܟܢ̈ܐ ܐܚܪ̈ܢܐ ܠܐ ܝܠܗ ܗܕܟܐ. ܐܕܝܐ مسلسل ܥܒܕܐ ܣܗܡܐ ܙܘܕܐ ܥܒܕܐ ܬܘܟܠܬܐ، اعتماد ܠܗܡܙܡܬܐ. ܒܝܕܥܝܐ ܝܘܬ، ܐܢܬ ܠܐ ܡܨܬ ܐܡܪܬ ܦܠܢ ܐܢܫܐ ܩܡ ܡܚܝܐ ܠܗ ܬܢܒܠ ܡܝܬ ܠܗ، ܐܠܗܐ ܡܢܝܚ ܠܗ. ܠܐ، ܓܪܓ ܡܚܙܬ ܕܐܟܝ ܡܝܬ ܠܗ. ܕܐܟܝ ܡܝܬ ܠܗ، ܡܘ ܒܪܐ ܠܗ. ܟܠ ܡܢܕܝ ܒܝܗ ܕܬܪܝ، ܝܥܢܝ ܦܪܢܟ ܕܐ ܡܚܕܬܢܐ ܐܝܬ ܠܗ ܚܕ free vision، ܝܥܢܝ ܚܕ ܪܒܐ ܚܐܪܘܬܐ ܝܗܒܠ ܩܐ ܚܙܝܬܐ، ܒܝܕܥܝܐ ܝܘܬ ܕܐܟܝ ܕܝܠܗ ܒܐܡܪܐ، ܐܢܫ̈ܐ ܐܬܝ ܘܐܙܠܝ، ܝܥܢܝ، ܗܘ ܚܙܘܐ ܕܝ ܚܙܐ ܠܗ، ܒܝܕܥܝܐ ܝܘܬ ܕܐܟܝ، ܓܪܓ ܡܝܬܐ ܠܗ. ܐܬܪܝ ܐܝܬ ܗܘܐ ܕܝ ܡܘܝܠܢ ܕܝ ܡܫܝܢܐ ܕܝ ܩܛܘ ܣܡܙܡܚ ܒܣ ܕܘܣܝ. ܐܕܝ ܡܫܝܢܐ 80 ܠܐ ܝܠܗ ܦܠܚܐ ܕܝܘܡܐ. ܒܥܝܐ ܝܠܗ ܓܙ، ܒܥܝܐ ܝܠܗ ܚܠܘܠܐ، ܫܚܬܢܬܐ ܝܠܗ، ܐܦܪܢܬܐ ܝܠܗ، ܟܘܫܢܐ ܕܝܗ ܦܪܝܛܐ ܝܗܘܐ، ܚܙܝ ܠܘܟ ܕܐܟܝ ܝܗܘܐ ܐܚܘܠܝ. ܝܥܢܝ ܐܘܦ ܐܝ ܬܘܓܒܪܬ ܠܗ. ܗܐ، ܡܘܝܚ ܦܠܚܐ، ܬܡܙܠ ܠܗ، ܬܘܓܒܪ ܠܗ، ܕܪܝ ܓܙ ܓܘܗ. ܐܢܐ ܣܗܡܐ ܙܘܕܐ، ܐܢܐ ܓܘܠܐ ܕܝܠܗ ܠܒܫܐ ܠܗ ܐܢܫ̈ܐ ܬܡܐ، ܝܗܘܐ ܐܚܢܝ ܚܡܘܝܐ ܠܗ، ܓܘܠܐ ܕܥܣܟܪ ܝܠܗ، ܡܢܕܝܢ̈ܐ ܝܠܗ. ܠܐ ܒܣ ܬܓܒܪ ܠܗ، ܬܡܙܠ ܠܗ، ܐܚܟܝ، ܐܚܪܢܐ ܟܘܪܣܝܐ ܚܙܝܬ، ܟܘܪܣܝܐ ܚܙܝܬ ܒܬܪ ܐܘܕܠܐ ܝܬܝܒܐ ܝܢܐ ܐܕܝܐ ܩܕ ܟܡܪܐ، ܩܕ ܟܡܪܐ ܗܘܝ ܠܗ ܕܘܟܐ ܩܕ ܝܬܒܐ، ܐܙܠܐ ܘܐܬܝܐ، ܠܐ ܝܠܗ ܗܘܝܐ. ܐܣܐ ܦܪܬܡܐ ܚܕ ܕܢܐ ܫܪܝ ܠܗܘܢ ܒܘܪܓܝܐ ܘܫܪܝ ܠܗܘܢ ܗܢܕ، ܫܩܠܝ ܠܗܘܢ ܟܘܪܣܝܐ، ܐܘ ܚܠܝܢ ܫܩܠܝ ܠܗܘܢ ܟܘܪܣܝܐ ܩܕ ܗܘܐ ܫܘܦܐ ܩܐ ܗܢܐ، ܒܝܕܥܝܐ ܝܘܬ. ܚܝܬܐ ܬܡܢ ܕܪ ܨܘܪܐ. ܨܘܪܐ، طبعاً. ܪܒܝ ܐܝܒܝ، ܕܐܟܝ ܩܡ ܚܙܝܬ ܠܗ ܢܩܒ̈ܐ، ܝܥܢܝ ܐܚܢܝ ܐܡܪܚ ܠܗ عنصر نسوي، ܝܠܗ ܪܒܐ ܙܚܡܬ، ܠܐ ܒܣ ܐܟܐ ܓܘ ܐܬܪܐ، ܐܝܢܐ ܐܝܟ ܒܢܝ̈ ܐܘܡܬܢ، ܟܠܕܝ̈ܐ، ܣܘܪ̈ܝܝܐ، ܐܬܘܪ̈ܝܐ، ܪܒܐ ܢܩܒܐ ܒܙܚܡܬ ܡܝܬ ܠܗ ܩܕ ܥܒܕܐ تمثيل، ܐܢ ܗܘܐ video clip، ܝܢ ܐܢ ܗܘܐ ܚܕ ܛܥܠܬܐ، ܝܢ ܗܘܐ ܚܕ فيلم. ܓܘ ܕܐܗܐ فيلم، ܕܐܟܝ ܗܘܐ عنصر نسوي ܡܢܘܟܘܢ؟ ܗܡܙܡܬܘܟ ܪܒܐ ܕܘܙ ܝܠܗ. ܝܥܢܝ، ܪܒܐ ܙܚܡܬ ܝܗܝ ܡܫܟܚܚ ܠܗܘܢ ܐܢ ܢܩܒ̈ܐ ܕܒܥܝܚ ܠܗܘܢ ܩܕ ܐܬܝ ܛܠܝ ܓܘ فيلم ܝܢ ܓܘ دراما ܝܢ ܓܘ، ܒܨܘܪܐ ܝܢܐ ܐܢܝ ܕܐܝܬ ܠܗܘܢ ܗܘ ܝܣܘܪܐ ܒܕܐܗܐ ܫܘܠܐ. ܪܒܐ ܡܢܗ ܩܐ ܛܘܦܣܐ ܡܘܫܟܚܚ ܗܘܐ، ܝܘܚ ܓܘ ܒܓܕܕ ܦܠܚܐ، ܡܘܫܟܚܚ ܗܘܐ ܕܘܢܐ ܓܘ ܕܗܘܟ. ܐܝܢܐ ܐܝ ܕܗܘܟ ܐܡܪ ܠܗ ܐܢܐ ܠܐ ܐܙܠܢ ܒܓܕܕ. ܡܢ ܣܒܒ ܠܐ ܝܠܗ ܫܘܠܐ، ܒܝܕܥܝܐ ܝܘܬ ܕܐܟܝ. ܝܢ ܡܫܟܘܚܐ ܝܬ ܗܘܐ ܓܘ ܒܓܕܕ، ܐܡܪܬ ܗܘܐ ܩܬܘ ܒܥܝܚ ܠܟ ܐܬܝܬ ܡܢܢ ܩܐ ܟܘܣܢܓܩ ܟܘܝܐ. ܪܒܐ ܙܚܡܬ ܝܗܘܐ. ܐܚܟܝ ܡܚܕܬܐ ܬܢܚ ܫܟܝܪܐ ܫܡܐ ܕܐܠܗܐ ܡܘܫܟܚ ܠܢ ܢܩܒ̈ܐ، ܚܕܪܝ ܢܩܒ̈ܐ ܡܘܫܟܚ ܝܘܚ ܘܪܒܐ ܒܥܝܚ ܗܘܐ ܕܐܝ ܗܘܐ ܢܩܒ̈ܐ ܓܘ ܦܝܠܡܐ. ܒܝܕܥܝܐ ܕܐܟܝ ܣܒܒ ܚܕ عنصر ܗܘܐ ܓܘ ܦܝܠܡ ܠܐ ܝܠܗ ܡܠܝܢܐ. So ܡܘܫܟܚ ܠܢ ܢܩܒ̈ܐ ܕܐ، ܡܘܫܟܚ ܠܢ ܢܩܒ̈ܐ ܠܐ ܐܬܘܪ̈ܝܬܐ، ܠܐ ܡܫܝܚܝ̈ܐ، ܡܘܫܟܚ ܠܢ ܥܪ̈ܒܝܐ، ܐܚܟܝ ܬܝܘܢ ܛܘܠ ܠܗܘܢ ܓܪܐ ܕܝܢ، ܒܝܕܥܝܐ ܕܐܟܝ. ܐܝܬܢ ܒܨܘܪܘܬܐ ܓܘ ܢܩܒܐ ܓܒܐ، ܝܥܢܝ ܡܚܕܬܐ ܬܢܚ، ܐܚܟܝ ܚܕ ܛܠܢܬܐ ܡܘܝܐ ܠܢ ܡܢ ܐܡܪܝܟܐ ܡܢܢ ܘܝܠܬ ܚܡܘ، ܐܝܢ ܡܘܝܐ ܠܢ ܡܢܢ ܐܬܐ ܠܗ ܛܘܠܐ ܠܐܟܐ، ܐܢ ܦܝܫܢ̈ܐ ܟܠܗ ܝܢܐ ܡܐܟܐ، ܡܢ ܐܬܪܐ ܝܢܐ ܫܩܝܠܐ ܝܘܚ. ܐܠܗܐ ܨܦܝܝ، ܗܘܝܬ ܒܣܝܡܐ ܪܒܐ. ܗܠܒܬ ܚܙܝܢ̈ܐ ܛܠܒܚ ܦܚܠܬܐ ܡܢܘܟܘܢ، ܢܘܡܪܐ ܕܬܠܝܦܘܢ ܩܡ ܫܚܠܦܚ ܠܗ، ܡܢ ܣܒܒ ܠܐ ܝܢܐ ܡܨܝܐ ܩܪܝ ܠܢ، ܘܐܝ ܝܠܗ load ܐܠܗ ܕܝܗ، ܘܐܘܐ ܝܠܗ Asiacell، ܘܒܢܝ̈ ܐܘܡܬܢ ܣܗܡܐ ܙܘܕܐ ܐܝܬ ܠܗ Korek، ܗܕܝܐ ܩܡ ܫܚܠܦܚ ܠܗ، ܡܢ ܡܢܘܟܘܢ ܕܒܥܝ ܩܪܝ ܠܢ ܫܘ ܩܪܝ ܠܢ ܠܐܘܐ ܢܘܡܪ. ܥܣܩܘܝܬܐ ܕܝܗܘܐ ܓܘ ܦܝܠܡ ܕܫܘܠܛܢܐ ܕܒܓܕܕ ܕܐܟܝ ܝܗܘܐ ܡܢܘܟܘܢ، ܘܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܕܐܟܝ ܝܗܘܐ ܡܢܘܟܘܢ؟ ܡܢ ܥܣܩܘܝܬܐ ܐܡܪܬ ܠܝ ܘܒܬܪ ܗܕܟ ܗܝܪܬܐ ܕܫܘܠܛܢܐ ܕܚܘܟܡܐ ܕܒܓܕܕ ܘܗܝܪܬܐ ܘܫܘܠܛܢܐ ܕܚܘܟܡܐ ܕܐܩܠܝܡܐ. ܐܝܟ permission، ܐܝܟ license. License، ܐܝܟ ܕܣܬܘܪ ܝܗܒܠܢ ܦܘܠܚܢܐ، ܝܗܘܐ ܟܠܗ ܪܒܐ ܨܦܝܝ ܡܢܢ، ܬܪܘܢܬܝ ܨܦܝܝ ܡܢܢ. ܐܚܟܝ ܐܘ ܡܢܕܝ ܕܝܗܘܐ ܚܕܟܡܐ ܦܪܝܫܐ، ܝܗܘܐ ܡܐܟ ܕܐܡܪܚ ܡܕܒܪܢܘܬܐ ܕܣܝܢܡܐ ܓܘ ܒܓܕܕ ܠܐ ܗܘܝܪܗ ܒܕܗܘ ܦܨܠܐ ܩܕ ܐܚܢܢ ܐܝܬ ܗܘܐ ܠܢ ܗܝܒܝ ܩܕ ܗܝܪܝ ܗܘܐ ܠܢ، ܡܢ ܣܒܒ ܐܚܢܝ ܐܝܬ ܠܢ ܗܩܘܬܐ ܥܠܝܗܝ ܩܕ ܗܝܪܝ ܗܘܐ ܠܢ. Because ܐܚܢܢ ܥܒܕܚ ܚܕ ܦܝܠܡܐ، ܐܝܓܗ ܕܝܠܗ ܐܢܝ ܓܘ media ܕܝܗ ܗܡܙܘܡܐ ܝܠܗ، ܠܐ ܐܡܪܐ الفيلم العراقي. ܐܝܓܗ ܕܐܢܬ ܐܡܪܬ الفيلم العراقي، okay، ܩܐ ܒܫܡܐ ܕܟܠܗ ܐܬܪܐ، ܓܪܓ ܐܘܦ ܐܢܬ ܚܕ ܡܢܕܝ ܓܪܓ ܣܢܕܬ ܠܢ ܐܝܟ ܚܘܟܡܐ. ܗܠܒܬ. ܠܐ ܐܝܟ ܚܘܟܡܐ. ܓܪܓ. ܐܚܢܢ ܐܝܟ ܐܬܘܪ̈ܝܐ ܡܫܬܘܗܪܚ ܩܕ ܐܚܢܢ ܝܘܚ ܐܢܫ̈ܐ ܕܬܪܝ ܓܘ ܣܝܢܡܐ ܕܥܝܪܩܝܐ ܟܠܗ، ܩܕ ܐܚܢܢ ܐܝܬ ܠܢ ܚܕ actor ܡܘܝܚ ܡܢ Hollywood، ܕܬܪܝ. ܒܬܪ محمد شكري جميل ܕܡܘܝܐ ܠܗ ܓܘ فيلم المسألة الكبرى Oliver Reed. ܐܚܢܢ ܝܘܚ ܕܬܪܝ. ܪܒܐ ܨܦܝܝ. ܐܝܡܢ ܡܘܝܐ ܠܗ؟ 83. ܐܚܢܢ ܡܘܝܐ ܠܢ ܐܚܢܝ، ܗܕܝܐ ܐܚܢܢ. ܐܝܢܐ ܐܚܢܝ ܡܘܝܐ ܠܢ ܒܙܘܙ̈ܐ ܕܒܢܝ̈ ܐܘܡܬܢ. ܐܚܢܢ ܠܐ ܝܘܚ ܡܘܝܐ ܠܢ ܒܙܘܙ̈ܐ ܝܠܗ ܚܕ ܕܘܪܐ. ܠܐ ܝܠܗ ܣܢܝ. ܠܐ ܝܠܗ ܣܢܝ. ܐܚܢܝ ܩܡ ܝܗܒܚ ܠܗ ܒܙܘܙ̈ܐ ܕܒܢܝ̈ ܐܘܡܬܢ. ܠܐ ܝܘܚ ܡܘܝܐ ܒܙܘܙ̈ܐ ܕܟܚܐ. ܒܝܕܥܝܐ ܝܘܬ؟ Okay، ܐܚܢܝ ܝܘܚ ܚܝܢ̈ܐ ܕܐܗܐ ܐܬܪܐ، ܝܘܚ ܒܫܡܐ ܕܐܗܐ ܐܬܪܐ، ܝܘܚ ܥܝܪܩܢܝ̈ܐ، okay، ܐܝܬ ܠܢ ܫܘܗܪܐ، okay. But ܐܝܢܐ ܐܢܝ ܓܪܓ ܗܘܝ ܗܝܪܢܐ ܚܕܟܡܐ ܒܨܦܝܝ، ܠܐ ܡܢ ܙܘܙ̈ܐ ܓܒܐ، ܐܡܪܚ ܠܗ الدعم اللوجستي. ܐܝܡܢ ܕܐܚܢܢ ܣܢܩ ܠܢ ܚܕܟܡܐ lens ܡܢܕܝܢ̈ܐ ܡܢ ܡܕܒܪܢܘܬܐ ܕܣܝܢܡܐ ܕܒܓܕܕ، ܐܚܢܝ ܚܫܡܐ ܒܣܝܡܐ ܡܘܝܚ ܩܐܠܗ. ܐܢܝ ܗܘܐ ܛܠܒܐ ܡܢܢ ܓܘ ܝܘܡܐ 1000 ܕܘܠܪ̈ܐ ܩܕ ܝܗܒܐ ܠܗ lens ܩܐܠܢ. ܘܩܕ ܓܘ ܒܙܪ ܒܓܢܗ ܝܠܗ 300 ܕܘܠܪ̈ܐ. ܫܩܠܬ ܠܗ rent، إيجار. إيجار. Yeah. ܠܐܟܐ ܣܗܡܐ ܙܘܕܐ ܝܗܘܐ ܗܝܪܬܐ ܨܦܝܝ ܡܢ permission، ܡܢ ܡܢܕܝܢ̈ܐ ܐܚܪ̈ܢܐ، روشنبيري ܩܕ ܬܡܐ وزارة الثقافة. الثقافة ܩܕ ܐܝܢ ܐܝܬ ܗܘܐ ܚܕ دعم لوجستي ܩܐܠܢ ܨܦܝܝ، وزارة، مديرية الإعلام، ܐܘܦ ܐܝܬ ܗܘܐ ܚܕ دعم ܨܦܝܝ لوجستياً، ܝܥܢܝ ܒܝܕܥܝܐ ܝܘܬ، ܝܗܒܠܗ ܩܐܠܢ ܚܕܟܡܐ lighting، ܝܗܒܠܗ ܚܕܟܡܐ ܡܢܕܝܢ̈ܐ ܩܕ ܗܝܪܝ ܗܘܐ ܒܚܕ دعم لوجستي ܩܕ ܦܘܠܚܢܐ. ܐܝܢܐ ܡܢ ܙܘܙ̈ܐ ܓܒܐ ܐܚܟܝ ܗܘܐ ܒܙܘܙ̈ܐ ܕܒܢܝ̈ ܐܘܡܬܢ، ܣܗܡܐ ܙܘܕܐ ܡܢ ܕܐܗܐ ܦܘܠܚܢܐ. ܟܠܗ ܦܘܠܚܢܐ، ܠܐ ܣܗܡܐ ܙܘܕܐ، ܟܠܗ ܦܘܠܚܢܐ. ܟܠܗ ܦܘܠܚܢܐ. ܗܠܒܬ ܐܝܟ ثقافة ܕܕܗܘܟ، ܡܪܕܘܬܐ، ܝܥܢܝ مكتب ܕܡܪܕܘܬܐ ܕܕܗܘܟ، ܝܠܗ ܓܘ ܕܝܗ ܬܪܝ ܡܢ ܒܢܝ̈ ܐܘܡܬܢ، ܬܠܬܐ ܡܢ ܒܢܝ̈ ܐܘܡܬܢ، ܐܢܝ ܕܐܟܝ ܝܗܘܐ ܫܩܠܬܐ ܘܝܗܒܬܐ ܡܢܘܟ ܗܝܪܢܐ ܝܗܘܐ؟ ܕܘܙܘܬܐ ܣܒܒ ܐܚܢܢ ܒܚܠܬܐ ܐܝܬܠܢ ܚܕ مكتب، ܝܠܗ ܬܪܝ ܦܪ̈ܨܘܦܐ، ܐܝܢܐ ܡܢ ܒܢܝ̈ ܐܘܡܬܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܝܠܗ ܓܘ دائرة ܕܡܪܕܘܬܐ ܕܕܗܘܟ ܝܠܗ ܦܪܝܫܬܐ ܐܚܟܝ ܩܐ ܡܫܝܚܝ̈ܐ. ܐܢܝ ܬܦܝܩܐ ܕܒܝܗ ܕܐܟܝ ܝܗܘܐ ܡܢܘܟ ܫܩܠܬܐ ܘܝܗܒܬܐ؟ ܩܡܘܕܝ، ܐܝܬܢ ܚܕ، ܝܥܢܝ، ܠܝܬ ܠܝ ܚܕ ܡܢܕܝ ܩܕ ܠܐ ܬܦܩܢ ܒܝܗ، but ܐܚܢܢ ܐܝܬ ܗܘܐ ܓܘ، ܕܡܘܝܐ ܠܢ ܐܘܪܩܐ ܩܕ ܦܠܚܚ ܓܘ ܟܠ عراق. ܝܗܘܐ ܗܡܙܡܚ ܡܢ ܓܢܗ ܡܢ ܘܙܝܪܘܬܐ، ܝܥܢܝ ܒܕܐܗܐ ܕܐܟܝ. ܪܒܐ ܨܦܝܝ، ܡܢ وزارة. ܗܐ، ܣܒܒ ܐܚܢܢ ܟܬܒܢ ܕܝܘܚ ܡܘܝܐ ܠܗ، ܡܘܝܚ ܠܢ ܒܓܢܗ ܡܢ Washington DC، ܝܥܢܝ ܡܢ عاصمة ܓܘ ܐܡܪܝܟܐ، ܩܕ ܡܢ قنصلية، ܡܢ شؤون مكتب الإقليم، ܡܢ ܟܠ ܡܢܕܝܢ̈ܐ ܡܘܝܚ، ܬܓܒܪܚ ܩܐ ܚܕ ܦܨܠܐ ܪܒܐ professional ܩܕ ܐܬܐ ܦܘܠܚܢܐ ܠܩܕܡܐ. ܐܝܓܗ ܕܐܬܝܢܐ ܠܐܟܐ ܬܦܩ ܠܢ ܒوكيل وزير ܘܚܫ ܠܢ ܟܣ وزير ܒܓܢܗ، ܒܓܢܗ ܥܒܝܕܐ ܠܢ ܐܘܪܩܐ، ܫܘܕܪܐ ܠܗ ܩܐ ܕܘܟܢ̈ܐ ܕܐܡܢ̈ܐ ܘܡܢܕܝܢ̈ܐ ܚܕ ܫܝܢܐ، ܩܕ ܐܚܢܢ ܐܗܐ ܦܘܠܚܢܐ ܝܠܗ، ܐܗܐ ܩܨܬܢ ܝܠܗ، ܐܗܐ ܐܝܨܘܬܢ ܐܘܡܬܢܝܬܐ ܝܠܗ، ܩܕ ܐܚܢܢ ܐܝܬܠܢ ܗܩܘܬܐ ܒܠ ܚܕ ܡܢܕܝ، ܐܟ ܚܕ ܡܢܕܝ ܩܬܢ ܠܐ ܡܘܚܙܐ ܠܗ ܚܕ ܡܢܕܝ ܚܪܒܝܘܬܐ، ܘܠܐ ܚܕ ܐܝܐ ܡܕܒܪܢܘܬܐ ܕܡܪܕܘܬܐ، ܐܡܪܢ ܩܐ ܠܗܘܢ ܚܕ ܟܬܒܐ ܩܕ ܐܙܚ ܦܠܚܚ، ܐܡܪܐ ܠܐ ܣܢܝܩܬܐ ܒܟܬܒܐ، ܚܘܫ ܦܠܘܚ. ܚܘܫ ܦܠܘܚ. ܠܐ، ܒܪ ܠܚ ܐܣܟܘܬܐ، ܝܥܢܝ، ܠܐ ܠܐܟܐ ܠܐ ܓܘ ܐܬܪܐ، ܠܐ ܓܘ ܒܓܕܕ، ܪܒܐ ܨܦܝܝ، ܪܒܐ ܪܒܐ ܗܝܪܢܐ ܗܘܐ ܩܬܢ. ܨܦܝܝ، ܒܚܫܒܢ ܐܝܬܠܢ ܩܪܝܬܐ ܡܢܢ. ܩܛܥ ܠܗ ܩܪܝܬܐ، ܐܘܟܝ. ܪܒܝ، ܐܗܐ ܦܝܠܡܐ، ܝܢ ܐܗܐ ܙܘܠܐ، ܐܝܟܐ ܒܬ ܐܬܐ ܠܦܪܣܐ ܘܡܘܕܝ ܥܕܢܐ؟ ܐܢܐ ܠܐ ܒܥܝܢ ܝܗܒܢ ܚܕ promise، ܚܕ ܩܘܠܐ، 100 ܓܘ 100، because ܠܐ ܝܘܢ ܝܕܥܝܐ ܐܚܘܠ ܙܘܙܢܐܝܬ ܡܢ ܓܒܐ ܕܐܟܝ ܝܠܗ ܩܐ ܒܘܬ ܩܨܬ، music، ܩܕ ܥܒܕܚ soundtrack music، ܩܐ ܒܘܬ editing، ܩܐ coloring، ܩܕ ܥܒܕܚ ܠܗ ܬܡܐ. ܠܐ ܝܘܢ ܝܗܒܢ promise 100 ܓܘ 100 ܚܕ ܩܘܠܐ، ܐܝܢܐ ܐܢܐ ܓܪܒܢ ܟܡܐ ܕܐܝܬܠܝ ܚܝܠܐ ܩܐ ܫܘܦ ܛܒܚ ܩܕ ܡܬܚ ܠܗ ܓܗܐ ܩܕܡܝܬܐ ܓܘ ܒܓܕܕ. ܓܗܐ ܩܕܡܝܬܐ ܒܬ ܗܘܝ ܓܘ ܒܓܕܕ. ܓܪܓ ܗܘܝ ܓܘ ܒܓܕܕ. ܨܦܝܝ ܒܬ ܗܘܝ ܓܘ سينما ܝܢ ܒܬ ܗܘܝ ܚܕ ܫܘܦܐ؟ ܐܚܢܢ ܐܝܟ ܕܝܕܥܚ ܗܠܒܬ ܕܝܪܢ ܡܢ ܕܐܗܐ ܡܠܘܐܐ، ܣܒܒ ܪܒܐ ܐܢܢܩܝܐ ܝܠܗ. ܐܝܢܐ ܙܘܠܐ ܕܦܪܚܘܢܝܬܐ، ܦܝܠܡ ܕܦܪܚܘܢܝܬܐ، ܚܕ ܓܗܐ ܚܙܝܚ ܠܗ ܠܐ ܚܙܝ ܠܗ، ܒܕܝܪܚ ܠܕܐܘܐ. ܕܝܪܚ ܠܕܐܘܐ ܚܪܬܐ، ܐܘ ܐܝܬܠܗ ܚܕ ܡܢܕܝ ܦܪܝܫܐ ܕܓܢܗ ܕܝܗ. ܐܝܢܐ ܐܟܐ ܒܬ ܗܘܐ ܒܙܘܙܐ ܕܥܒܪܚ ܚܙܚ ܠܗ، ܝܢ ܒܬ ܐܬܐ ܠܥܪܕܐ؟ ܐܚܢܢ ܐܝܬܠܢ ܐܟܐ ܐܝܟ ܕܐܡܪܘܟ ثقافة، دائرة الثقافة ܕܕܗܘܟ، ܐܝܬܠܢ ܠܐܟܐ سينما ܪܒܐ ܓܘܪܬܐ، ܝܠܗ تابع دائرة الثقافة. ܐܬܢ ܐܝܟ ܬܚܡܢܬܘܟ، ܗܠܒܬ ܒܠܟܐ ܕܠܝܬ ܫܩܝܠܐ ܚܕ قرار ܒܕܐܘ ܡܢܕܝ. ܐܝܢܐ ܐܬܐ ܠܥܪܕܐ؟ ܗܠܒܬ ܓܪܓ ܐܚܢܢ ܥܪܕܚ ܠܗ، ܒܣ ܐܝܢܐ ܩܐ ܒܘܬ ܟܡܐ ܙܘܙ̈ܐ، ܒܙܘܙ̈ܐ، ܡܢܕܝܢ̈ܐ ܗܠܐ ܠܐ ܝܘܚ ܡܛܝܐ ܠܕܐܘܐ ܩܕ ܩܛܥܚ ܩܛܥܬܐ. ܐܚܢܢ ܠܐ ܡܨܚ، ܝܥܢܝ، ܠܐ ܒܥܝܚ ܛܫܚ، ܐܝܬܢ ܪܒܐ ܡܚܕܢܐ شركات ܩܪܝ ܠܗ تسويق، ܪܒܐ ܡܢ ܓܘ ܐܡܪܝܟܐ، ܝܢ ܠܐܟܐ ܥܪܒܝܐ، ܝܢ ܓܘ إمارات، ܓܪܘܒܐ ܝܠܗ ܩܕ ܐܢܝ ܗܡܙܡܝ ܡܢܢ، ܩܕ ܥܒܕܝ ܚܕ contract ܡܢܢ، ܥܒܕܝ، ܩܕ ܐܢܝ ܫܩܠܝ ܠܗ ܦܝܠܡ، ܐܢܝ ܦܪܣܝ ܠܗ ܓܘ ܕܘܢܝܐ. ܐܝܢܐ ܗܠ ܕܝ ܟܠ ܡܢܕܝ ܡܘܟܠܝܚ، ܗܠ ܦܝܠܡ ܓܢܗ ܟܠܗ ܦܪܩ ܩܕ ܚܙܚ ܠܗ ܓܢܢ ܚܪܬܐ ܩܕ ܡܨܚ ܡܘ ܡܨܚ ܥܒܕܚ. ܣܒܒ ܐܚܢܢ ܢܝܫܢ ܝܠܗ ܩܕ ܐܙܠܚ ܓܘ ܕܐܢܝ festival ܓܘܪ̈ܐ، ܩܕ ܐܢܝ مهرجانات عالمية. مهرجان عالمي. ܝܥܢܝ ܓܘ ܕܘܠܝܬ̈ܐ ܐܚܪ̈ܢܐ ܓܝ ܒܐܬܐ ܠܦܪܣܐ. 100 ܓܘ 100. ܝܥܢܝ ܐܘܐ ܝܠܗ ܢܝܫܐ ܕܝܢ. ܐܘܐ ܢܝܫܐ ܕܝܢ. ܐܝܬܠܢ ܩܪܝܬܐ ܒܚܫܒܢ، ܐܝܬܠܢ اتصال. ܐܠܘ، ܐܝܬܠܢ ܩܪܝܬܐ. ܫܠܡܐ. ܐܠܘ، ܐܠܘ. ܪܒܐ ܒܫܝܢܐ، ܡܢܝ ܡܢܢ؟ ܐܢܐ ܚܕ ܦܝܫܐ ܡܢ ܟܘܪܓܘܢܐ. ܪܒܐ ܒܫܝܢܐ، ܦܩܕ، ܡܦܩܢܢ ܝܠܗ ܥܡܟܝ. ܦܩܕ، ܡܦܩܢܐ ܦܪܢܟ ܓܠܒܪܬ ܝܠܗ ܥܡܟܝ. ܐܝ، ܗܐ. ܐܠܘ، ܦܪܢܟ؟ ܫܠܡܐ. ܕܐܟܝ؟ ܒܫܝܢܐ ܫܪܝܫ، ܕܐܟܝ ܐܢܬ، ܨܦܝܝ ܝܘܬ؟ ܒܣܝܡܐ، ܨܦܝܝ. ܐܢܐ ܚܕ ܡܢ ܟܘܪܓܘܢܐ. ܪܒܐ ܒܫܝܢܐ، ܒܝܟ ܟܠ ܐܢܫ̈ܐ ܕܟܘܪܓܘܢܐ. ܒܣܝܡܐ ܪܒܐ، ܚܕܐ ܠܢ ܒܝܟ ܘܥܒܝܕ ܠܟ ܘܦܝܠܡ، ܗܘܝܬܘܢ ܒܣܝܡ̈ܐ ܪܒܐ ܘܪܒܐ ܟܚ ܠܟܘܢ. ܘܐܝܐ ܘܓܒܘܬܢ ܝܠܗ، ܒܣܡܬܐ ܪܒܐ ܠܕܐܝ ܩܪܝܬܐ، ܚܕ ܪܒܐ ܒܣܡܬܐ، ܐܢܐ ܡܢܬܐ ܡܢܟ. ܚܝܠܐ ܫܩܠ ܫܘܦܐ ܘܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܡܪܝ ܢܛܪ. ܡܢܬܚ ܡܢܟܘܢ. ܐܚܢܝ ܩܛܥܢ ܠܗ ܡܢܬܐ ܡܢܟܘܢ، ܒܣܡܬܐ ܪܒܐ. ܒܣܡܬܐ ܪܒܐ ܩܐ ܩܪܝܬܟ، ܒܣܡܬܐ ܪܒܐ. ܒܣܝܡܐ ܥܙܝܙܝ، ܒܣܝܡܐ، ܐܢ ܫܐ ܠܗ ܚܕܘܬܐ ܗܘܝܬܘܢ. ܒܣܡܬܐ ܪܒܐ. ܐܡܝܢ، ܐܡܝܢ. ܒܬ ܐܢܬ ܡܢܬܐ ܡܢܟ. ܒܝ ܒܝ، ܒܫܝܢܐ ܪܒܐ. ܒܫܝܢܐ ܪܒܐ، ܒܫܝܢܐ. ܗܠܒܬ ܚܙܝܢ̈ܐ ܒܥܝܢ ܡܬܚܪܢ ܓܗܐ ܐܚܪܬܐ ܩܐܠܘܟܘܢ ܩܕ ܐܗܐ ܬܦܩܬܐ ܝܠܗ ܕܝܠܢܝܬܐ ܐܚܟܝ ܩܐ ܕܒܚܬܐ. ܛܠܒܢ ܡܢܘܟܘܢ ܡܢܝ ܕܒܥܐ ܕܒܚ، ܫܒܘܩ ܗܕܝܐ ܩܪܝ ܠܢ ܝܢ ܗܕܝܐ ܐܬܐ ܠܐܘܢܐ ܕܓܘܢ، ܐܚܢܢ ܝܘܚ ܬܝܒ̈ܐ ܠܐܟܐ ܩܐ ܡܬܚܐ ܕܩܘܪܒܐ ܕܚܕ ܣܥܬ ܐܚܪܬܐ، ܡܢܝ ܕܡܢܘܟܘܢ ܡܢ ܓܘ ܢܘܗܕܪܐ ܕܒܥܐ ܕܒܚ ܫܒܘܩ ܐܬܐ ܠܐܘܢܐ ܕܓܘܢ ܘܕܒܚ ܩܐ ܕܐܗܐ ܦܝܠܡ، ܩܐ ܕܐܗܐ ܙܘܠܐ. ܒܛܠܒܢ ܡܢ ܟܠܗ ܒܢܝ̈ ܐܘܡܬܢ ܐܢܝ ܕܒܚܝܐ ܝܢܐ ܠܐܟܐ ܓܘ ܢܘܗܕܪܐ، ܐܢ ܡܨܝܬܘܢ ܩܪܝܡܘܢ ܠܢ ܝܢ ܦܩܕܘܢ ܠܐܘܢܐ ܕܓܘܢ، ܕܣܦܩ ܠܘܟܘܢ ܕܚܙܚ ܕܒܚܬܐ ܕܝܘܟܘܢ ܩܐ ܕܐܗܐ ܦܝܠܡ ܕܐܟܝ ܒܬ ܗܘܝܐ. ܚܙܝܢ̈ܐ ܡܝܩܪ̈ܐ، ܐܝܬܠܢ ܚܕ ܦܨܘܠܐ ܟܪܝܐ ܒܬ ܦܠܛܚ، ܦܨܘܠܐ ܒܘܬ ܕܐܗܐ ܙܘܠܐ، ܕܐܘܡܢ̈ܐ ܕܒܝܚܐ ܝܢܐ ܩܐ ܕܐܗܐ ܦܝܠܡ، أكيد ܒܝܬ ܗܡܙܡܬܐ، أكيد ܒܝܬ فيديوهات، ܘܕܒܝܚܐ ܝܢܐ ܒܠܟܐ ܕܒܝܬ ܙܘܙܢܐܝܬ ܠܐ ܝܕܥܢ، ܐܝܢܐ ܒܬ ܦܠܛܚ ܡܢ ܕܐܗܐ ܦܨܘܠܐ ܘܒܕܝܪܢ ܡܢܘܟܘܢ ܓܗܐ ܐܚܪܬܐ. ܦܘܫܘܢ ܥܡܢ. ܠܚܡܐ ܠܝܬܠܢ ܩܐ ܟܝܢܐ، ܒܟܪܬܢ ܙܝܢܐ ܛܝܢܐ، ܡܘܩܕ ܠܢ ܓܢܬܐ ܕܚܘܒܐ، ܙܪܥ ܠܢ ܟܬܘ̈ܐ ܩܐ ܐܚܪ̈ܢܐ. ܡܣܟܢܬܐ ܝܠܗ ܐܗܐ ܐܪܥܐ، ܚܕܪܗ ܠܙܝܘܢ̈ܐ ܙܪܥܐ، ܐܝܠܢܘܗ ܦܪܩ ܠܗܘܢ ܡܢ ܛܥܘܢܬܐ، ܫܪܐ ܠܗ ܓܘ ܦܓܪܗ ܡܪܥܐ. ܐܝܡܢ ܒܬ ܐܬܝܐ ܥܕܢܐ، ܕܐܪ ܠܒܢ ܡܪܚܡܢܐ، ܦܪܩܚ ܡܢ ܐܢܝܘܬܐ، ܗܘܐ ܚܘܒܐ ܫܘܠܛܢܐ. ܚܙܝܢ̈ܐ ܥܙܝܙ̈ܐ، ܥܒܕܢ ܐܗܐ video ܩܐ ܒܘܬ fundraising ܩܐ ܕܗܘ ܦܝܠܡ ܚܕܬܐ ܕܝܠܗ ܦܠܚܐ ܥܠܗ ܥܙܝܙܐ Frank Gilbert، The Assyrian Journey. ܒܚܝܠܐ ܕܐܠܗܐ ܡܨܚ ܟܠܢ ܟܠ ܚܕ ܟܡܐ ܕܡܨܐ، ܐܘܪܚܐ ܕܡܨܐ ܗܝܪ، ܩܕ ܡܨܐ ܐܗܐ ܦܝܠܡ ܦܪܩ ܘܐܬܐ ܠܐܝܬܘܬܐ ܩܕ ܟܠܗ ܒܢܝ̈ ܐܘܡܬܢ ܚܙܝ ܠܗ. ܦܪ̈ܓܢܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܐܢܐ ܝܘܢ ܐܚܘܢܘܟܘܢ ܙܡܪܐ ܪܡܣܢ ܫܝܢܘ ܡܢ ܫܝܟܓܘ. ܐܕܝܘܡ ܒܥܝܢ ܒܣ ܡܕܥܢܘܟܘܢ، ܡܕܟܪܢ ܩܕ ܛܠܒܚ ܚܕܟܡܐ ܣܢܕܬܐ ܩܐ ܕܐܗܐ ܦܝܠܡ ܚܕܬܐ، Journey of Eternity، ܝܠܗ ܒܘܬ ܦܠܫܐ ܕܐܝܬܘܬܐ ܕܐܬܘܪ̈ܝܐ. وللحقيقة أقول، من أول لقطة صورتها مع هذا المخرج الشاب، تأكد لي أنه يمتلك وعيا سينمائيا، ووعيا يبشر بخير. هذا المخرج الشاب الرائع الوديع البسيط الذي لم يكلف نفسه عناء، احنا بالشعب نقول الخبصة والهوسة، كان يعمل بصمت، كان يعمل بدقة، كان يعمل بحرفية. أنا لم أطلع على الفيلم بشكل عام، ولكن هو المخرج نفسه شرح لي الفيلم، قرأ لي الفيلم، كأنني شاهدت الفيلم بكل لقطاته وبكل مشاهده. كان رائعا بتسلسل الأحداث واختياره للممثلين، سواء كان من داخل العراق أو من خارج العراق. لذلك سعيد جدا أنه أكون اليوم مع المخرج الأخ العزيز فرانك، وهذه التجربة مهمة. شخصيتي بالفيلم دور أحد الضباط، شخصية رائد صهيب، اللي أيضا يكون مسؤول عن هذا الموضوع، عن محاربة الآشوريين، لأنه حسب ما موجود بالنص أنه كان هذا الضابط عنده خبرة باللغة وعنده خبرة بالمجتمع الآشوري. ܚܙܝܢ̈ܐ ܡܝܩܪ̈ܐ، ܒܕܝܪܢ ܡܢܘܟܘܢ ܓܗܐ ܐܚܪܬܐ ܒܬܪ ܕܐܢܝ ܠܘܩܛ̈ܐ، ܐܝ ܕܘܙܘܬܐ، ܝܥܢܝ ܡܐܟ ܕܐܡܪܬ ܡܙܐ ܕܠܫܢ ܟܠܐ ܠܗ ܒܝܗ. ܡܨܬ ܗܡܙܡܬ ܠܢ ܦܪܢܟ ܒܘܬ ܕܐܢܝ ܠܘܩܛ̈ܐ ܕܩܡ ܚܙܚ ܠܗܘܢ؟ ܐܘܐ ܫܟܠܐ ܕܝܗܘܐ ܝܬܝܒܐ ܠتابوت، ܐܘܐ ܝܗܘܐ ܚܕ مشهد ܩܕ ܫܡܝܪܢ، ܚܬܐ ܕܣܗܕܐ ܝܘܣܦ، ܚܫܐ ܝܠܗ ܫܩܠܐ ܣܗܕܐ ܝܘܣܦ، ܒܬܪ ܕܝܠܗ ܡܘܚܢܩܐ، ܦܝܫܐ ܩܛܝܠܐ. ܐܚܢܢ ܠܐܟܐ ܡܘܝܚ ܐܢܐ ܬܒܘܬܐ، ܪܚ ܟܡܐ ܡܢܕܝܢ̈ܐ ܩܘܪܩܙܚ، ܘܥܒܕܚ decoration، lighting ܘܡܢܕܝܢ̈ܐ، ܩܕ ܡܫܪܚ. ܫܡܝܪܢ ܓܢܗ ܡܘܚܒܪܗ ܡܢ ܟܢܕܐ. ܐܡܪܝ ܡܢܝ ܝܠܗ؟ ܐܡܪܗ ܫܡܝܪܢ. ܐܡܪܝ ܫܡܝܪܢ، ܝܕܥܬ ܐܢܬ ܐܚܢܝ ܡܘ ܝܘܚ ܥܒܕܐ؟ ܐܡܪܗ ܠܐ. ܐܡܪܗ ܐܚܢܝ ܝܘܚ ܓܪܫܐ ܐܘܐ scene، ܐܘܐ مشهد ܕܐܢܬ ܗܘ ܝܘܡܐ ܐܬܐ ܠܟ ܥܒܪܚ ܠܐܟܐ. ܚܪܬܐ ܐܢܫܐ ܝܥܢܝ ܠܐ ܡܨܐ ܡܟܡܠ ܗܡܙܡ، ܝܥܢܝ ܕܐܝ ܕܐܟܝ. ܙܚܡܬ ܝܠܗ ܕܘܣܝܬ. ܝܐ. ܝܥܢܝ ܕܐܟܝ ܐܡܪܢܘܟ، ܝܗܘܐ ܚܕ ܡܢܕܝ ܪܒܐ ܙܚܡܬ. ܚܪܬܐ ܐܘ scene ܐܚܪܢܐ ܕܚܙܐ ܠܘܟ ܣܡܝ ܩܦܛܢ ܬܡܘܝܐ ܘܐܝܐ ܐܝܠܢܐ ܕܚܘܪܡܐ، ܐܝ ܝܠܗ راشدية، ܝܠܗ ܩܘܪܒܐ ܕسبع أبكار، ܒܢ ܕܘܟܢ̈ܐ. ܠܐ ܝܠܗ ܚܕܐ ܕܘܟܬܐ ܗܕܟܐ ܪܒܐ ܪܗܬ، ܪܒܐ ܣܢܝܬ، ܐܙܠܬ ܗܕܟܐ ܡܝܬܬ كاميرا ܘܡܝܬܬ ܚܕ ܐܢܫ̈ܐ، crew، ܠܐ ܝܠܗ ܚܕ ܡܢܕܝ ܪܒܐ ܣܢܝ. ܙܐ ܐܢ ܐܢܫ̈ܐ ܕܚܙܝܐ ܝܠܗ كومبارس ܕܝܠܗ ܚܫܐ ܘܐܬܝܐ ܡܫܝܢܐ ܝܢ ܕܝܠܗ ܓܘ سجن، ܐܢ ܢܘܟܪܝܐ ܠܐ ܕܝܢ، ܐܢܝ ܟܠ ܫܩܝܠܐ ܠܗܩܘܬܐ. ܟܠ ܫܩܝܠܐ ܝܢܐ ܙܘܙ̈ܐ. ܟܠ ܫܩܝܠܐ ܠܗܩܘܬܐ. ܐܦ ܚܕ ܡܢܝܗܝ ܠܐ ܝܠܗ ܐܬܝܐ free. ܟܠ ܫܩܝܠܐ ܠܗܩܘܬܐ. ܘܛܠܢܐ ܕܒܢܝ̈ ܐܘܡܬܢ ܕܐܟܝ ܗܘܐ ܫܘܬܦܬܐ ܕܝܗܝ، ܫܩܝܠܐ ܝܢܐ ܙܘܙ̈ܐ ܝܢ ܐܚܟܝ ticket طيارة ܩܛܝܥ ܠܗܝ، ܝܢ ܐܝܬ ܚܕܟܡܐ ܡܢܝܗܝ ܐܘܦ ticket طيارة ܠܐ ܝܢܐ ܫܩܝܠܐ؟ ܝܥܢܝ، ܕܐܡܪܚ ܒܘܬ ticket طيارة، ܝܥܢܝ ܐܚܢܢ ܠܐ ܡܢܫܚ ܚܕ ܡܢܕܝ ܪܒܐ، ܕܒܚܬܐ ܣܘܕܢܬܐ ܥܒܝܕܐ ܝܠܗ ܣܡܝ ܝܥܩܘܒ. ܣܡܝ ܝܥܩܘܒ ܐܬܐ ܠܗ ܕܝܗܘܐ ܒܣܝܡܐ ܪܒܐ، ܛܥܢܬ ܡܢܬܚ ܡܢܗ، ܡܚܙܐ ܠܗ ܚܕ ܟܠܝܬܐ ܐܘܡܬܢܝܬܐ. ܐܚܢܢ ܠܐ ܐܡܪܚ، ܝܥܢܝ، ܐܢܐ ܩܐܠܝ ܐܝܟ ܐܝܒܝ ܝܠܗ، ܣܡܝ ܝܠܗ، ܝܠ̈ܐ ܐܚܪ̈ܢܐ ܝܠܗ، ܐܘܣܝ ܝܠܗ، ܣܪܓܘܢ ܝܠܗ، ܟܠ ܐܢܝ ܝܠ̈ܐ ܕܫܪܟ ܠܗܘܢ، ܠܐ ܒܝܢ 50 ܚܕ ܐܢܐ. ܐܢܐ ܠܐ ܚܙܢ، ܠܐ ܓܫܩܢ ܒܝܗ ܐܕܝܘܡ ܐܝܟ ܕܝܠܗ actor ܝܗܘܐ ܓܪܓ ܐܬܐ ܛܘܠ. ܠܐ، ܐܢܐ ܓܫܩܢ ܒܝܗ ܩܕ ܝܗܘܐ ܚܕ ܩܪܘܬܢܐ ܓܪܓ ܐܝ ܚܕ ܘܠܝܬܐ، ܘܠܝܬܐ ܐܬܐ. ܝܐ. ܐܘܦ ܣܡܝ ܩܬܝ ܐܡܝܪܗ ܐܢܐ ܚܙܝܢ ܒܝܘܟ ܐܝܟ ܩܪܘܬܢܐ، ܠܐ ܝܘܢ ܚܙܝܐ ܒܝܘܟ ܐܝܟ director. ܝܥܢܝ ܩܕ ܐܚܢܢ ܓܪܓ ܩܒܠܬ ܟܠ ܚܕ ܡܢܕܝ. ܗܘ ܡܢܕܝ ܕܥܒܕ ܠܗ ܣܡܝ، ܚܫ ܠܝ ܠhotel ܩܕ ܐܡܪܢ ܟܡܐ ܝܠܗ ܗܩܘܬܐ ticket، ܝܢ ܩܕ ܐܝܐ. ܐܡܝܪܗ ܠܐ، ܐܢܐ ܦܪܢ ܒܓܢܝ. ܠܐ ܝܘܢ ܐܬܝܐ ܩܕ ܐܚܬܘܢ ܦܪܥܝܬܘܢ ܙܘܙ̈ܐ ܕܐܝܐ. ܐܬܐ ܠܝ ܒܓܢܝ ܐܢܐ ܦܪܢ، ܐܩܠ ܓܢܝ ܐܬܐ ܠܝ. ܗܘ ܡܢܕܝ ܕܐܡܝܪܗ ܣܡܝ ܪܒܐ ܣܘܕܢܐ ܝܗܘܐ ܩܐܠܝ، ܐܡܝܪܗ، ܐܝܡܢ ܩܪܐ ܠܗ ܗܘܡܙܡ ܠܗ ܡܢܝ ܐܝܒܝ ܚܕܟܐ، ܝܥܢܝ 40 ܫܢ̈ܐ ܠܐ ܝܘܢ ܐܬܝܐ ܠܐܬܪܐ. ܬܚܡܘܢܐ ܝܘܢ ܩܕ ܪܒܐ ܐܢܫ̈ܐ ܩܪܝ ܠܗ ܩܕ ܐܬܢ ܠܐܬܪܐ. ܪܒܐ ܪܒܐ ܐܢܫ̈ܐ. ܐܝܢܐ ܐܝܓܗ، ܐܝܓܗ ܕܐܡܝܪܗ ܚܕ ܦܝܠܡܐ ܗܕܟܐ ܩܨܬ ܝܠܗ، ܘܐܢܐ ܓܢܝ ܚܙܐ ܠܝ ܫܟܠܐ ܡܢܕܝܢ̈ܐ ܒܪܬܝ ܩܡ ܚܙܝܐ. ܠܐ ܝܘܢ ܡܨܝܐ ܕܡܟܢ. ܐܡܪܐ ܗܪ ܕܘܢ ܬܚܡܘܢܐ، okay، ܠܐ ܐܙܠܢ، ܐܝܬ ܠܝ ܫܘܠܐ، إجازة ܦܪܩ ܠܗ، ܐܙܠܢ ܕܝܪܢ إمارات، ܐܙܠܢ ܦܘܠܚܢܐ. ܐܡܪܐ ܠܐ، ܐܝܬ ܚܕ ܡܢܕܝ، ܗܪ ܓܘ ܠܝ ܓܘ ܡܘܚܝ، ܓܘ ܠܒܝ، ܐܡܪܐ ܠܐ، ܐܢܬ ܥܒܕ ܠܘܟ ܚܕ ܡܢܕܝ ܠܐ ܨܦܝܝ، ܓܪܓ ܐܙܠܬ. ܐܚܪܢܐ ܐܢ ܡܚܕܬܢ ܓܪܓ ܕܐܪ ܗܘܐ ܩܐ ܫܘܠܐ، ܐܝܟ ܩܡ ܩܪܬ، ܩܕܡ ܡܢ 10 ܒܝܪܚܐ ܩܕ ܐܬܝ ܗܘܐ. ܐܝܢܐ ܗܘ ܓܪܓ ܕܐܪ ܗܘܐ ܠܫܘܠܐ 13 ܒܝܪܚܐ. 13 ܓܪܓ ܕܐܪ. ܓܪܓ ܕܐܪ ܗܘܐ 13 ܒܝܪܚܐ ܩܐ ܫܘܠܐ، ܐܝܬܪ ܡܚܕܬܢ ܐܚܢܢ ܝܘܡ ܫܒܬܐ ܓܪܓ ܓܪܫܚ ܗܘܐ، ܐܝܬܪ ܠܐ ܝܗܘܐ ܡܨܝܐ ܩܕ ܥܒܕ ܗܘܐ ܠܗ ܐܬܝܬܗ ܩܐ ܒܥܝܚ ܗܘܐ ܠܗ ܐܬܝ ܗܘܐ ܚܕ ܝܘܡܐ ܩܕܡ ܡܢ ܥܕܢܐ ܩܕ ܡܨܚ ܗܘܐ ܡܕܒܚ ܗܘܐ ܝܘܡ ܫܒܬܐ. ܐܚܟܝ ܕܐܟܝ ܕܗܘܐ ܠܗ ܐܡܝܪܢ، ܐܘܦ ܐܢ ܐܬܬ ܝܘܡ ܫܒܬܐ ܒܓܢܗ، ܠܝܬ ܠܢ problem ܒܝܕܥܝܐ ܝܘܢ ܬܐ ܝܘܡ ܫܒܬܐ ܡܪܩܠܚ ܥܒܕܚ، ܐܡܪܢ ܝܠܗ ܗܕܟܐ، okay. Okay، ܐܚܢܢ ܐܝܟ ܩܡ ܚܙܚ ܠܗ ܦܚܠܬܐ، ܐܝܟ ܩܡ ܚܙܚ ܠܗ، ܐܘܡܢܐ ܡܘܚܒܐ ܣܡܝ ܝܥܩܘܒ، ܐܢ ܡܨܐ control ܡܚܙܐ ܠܢ ܫܟܠܐ، ܐܝܟ ܩܡ ܚܙܚ ܠܗ ܝܗܘܐ ܒܕܩܢܐ، ܝܗܘܐ ܒܟܘܣܐ، ܝܗܘܐ ܛܠܝܒܐ ܡܢܗ ܐܗܐ ܡܢܕܝ، ܝܢ ܐܘܐ ܝܠܗ موديل ܕܝܗ؟ ܠܐ، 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 ܦܨܠܘ ܚܕ ܦܨܠܐ ܐܚܪܢܐ ܝܠܗ. ܐܢܐ ܝܕܥܢ. ܒܣ ܝܗܘܐ ܛܠܝܒܐ، ܝܥܢܝ ܐܚܬܘܢ ܛܠܒ ܠܘܟܘܢ، ܛܠܒ ܠܘܟܘܢ، ܝܥܢܝ ܩܡ ܟܡܐ ܝܪ̈ܚܐ ܝܠܗ ܦܝܫܐ ܐܗܐ ܫܟܠܐ ܕܝܘܚ ܒܚܙܝܐ ܠܗ ܗܕܝܐ، ܩܡ ܟܡܐ ܝܪ̈ܚܐ ܝܠܗ ܦܝܫܐ ܛܠܝܒܐ ܡܢܗ ܐܗܐ ܦܨܠܐ؟ ܐܗܐ ܝܠܗ makeup. Makeup ܝܠܗ. ܐܗܐ ܝܠܗ makeup. ܠܐ ܝܠܗ ܐܘܢ ܡܩܡ ܕܩܢܐ ܘܗܢܐ، ܠܐ، ܝܠܗ makeup. ܕܘܙܘܬܐ ܐܘܐ ܝܠܕܝ ܝܗܘܐ ܥܒܕܐ makeup، ܝܥܢܝ ܝܗܘܐ ܥܠܝ ܐܫܕܪܝ، ܝܗܘܐ، ܝܥܢܝ ܡܢ ܐܝܪܢ ܡܘܝܘܚ، ܚܕ ܫܘܠܐ ܪܒܐ ܪܒܐ professional ܥܒܕܐ ܝܗܘܐ، ܝܥܢܝ ܩܐ ܪܒܐ ܥܒܝܕܐ ܝܠܗ makeup، ܩܬܝ ܥܒܝܕܐ ܝܠܗ، ܩܐ ܕܐܘܢ ܥܒܝܕܐ ܝܠܗ، ܩܐ ܐܣܥܕ ܥܒܝܕܐ ܝܠܗ، ܩܐ ܕܐܘܐ ܥܒܝܕܐ ܝܠܗ. ܝܥܢܝ ܐܘܦ ܐܢܬ ܥܒܝܕܐ ܓܪܡ ܛܠܢܐ ܓܘ. ܚܕ ܦܨܠܐ ܕܦܘܠܚܢܐ ܦܠܚܐ ܝܠܗ، ܠܐ ܝܠܗ ܡܚܕܬܢܚ ܒܐܬܝܐ ܝܠܗ ܡܬܘܝܘܚ ܝܠܗ ܒܪܘܟܐ. ܕܩܢܐ ܒܪܘܟܐ، ܚܕ ܩܛܥܐ ܡܫܝܐ ܝܠܗ ܚܠܐ، ܒܙܪܥܐ ܝܠܗ ܩܛܥܐ ܩܛܥܐ. ܣܩܪܐ ܝܠܗ. ܒܝܕܥܝܐ ܕܐܟܝ، ܝܥܢܝ ܕܩܢܐ، ܣܩܪܐ ܝܠܗ ܕܩܢܐ. ܕܩܢܐ ܡܚܕܬܢ ܡܩܪܘܛܐ ܝܠܗ، ܡܩܪܘܛܐ ܝܠܗ، ܝܥܢܝ ܚܨܠܐ ܚܨܠܐ ܬܢܚ، ܒܙܪܥܐ ܝܠܗ ܓܘ ܦܬܘܟ ܘܠܐ ܝܠܗ ܚܕ ܩܛܥܐ. ܚܕ ܗܕܟ ܝܠܗ، ܐܘܦ ܟܘܣܐ ܕܪܝܫܐ، ܝܥܢܝ ܠܐ ܝܠܗ ܡܝܘ ܚܕ ܒܪܘܟܐ ܡܬܘܝܐ ܝܠܗ. ܒܐܬܝܐ ܝܠܗ ܒܫܩܠܐ ܝܠܗ size ܕܪܝܫܐ، ܘܡܝܐ ܝܠܗ ܢܝܬ ܓܪܕܐ ܡܝܐ ܝܠܗ، ܘܒܣܩܪܐ ܝܠܗ ܒܐܝܕܗ. ܝܥܢܝ ܚܕ ܫܘܠܐ ܪܒܐ ܪܫܝܐ ܥܒܕܐ ܝܗܘܐ. ܣܒܒ ܐܚܢܢ، ܐܢܐ ܐܬܠܬ ܦܫܡܬܐ ܠܐ ܬܦܩ ܠܝ ܒܝܕ ܐܘܡܢܐ ܡܘܚܒܐ ܣܡܝ ܝܥܩܘܒ، ܠܐ ܗܘܐ ܠܗ ܩܕ ܬܦܩܢ، ܥܕܢܐ ܠܐ ܝܕܥܢ، ܐܢܐ ܚܙܝܢ ܠܗ ܓܘ مشاهد، ܚܙܝܢ ܠܗ ܓܘ ܫܟܠܝܬ̈ܐ، ܚܫܒܢ ܦܝܫܐ ܝܠܗ ܛܠܝܒܐ ܡܢܗ ܕܝܗ ܩܕ ܥܒܕ ܕܩܢܐ، ܥܒܕ ܟܘܣܐ، ܐܝܢܐ ܠܐ ܒܝܢܬ ܝܠܗ makeup. ܣܡܝ، ܐܘܦ ܙܘܙ̈ܐ ܕܗܘܬܝܠ ܠܐ ܫܒܩ ܠܗ ܐܚܢܢ ܦܪܚ ܠܗ. ܐܘܦ ܙܘܙ̈ܐ ܕܗܘܬܝܠ ܠܐ ܫܒܩ. ܚܘܒܢ ܐܝܩܪܢ، ܛܠܒܚ ܡܢ control، ܐܚܢܢ ܗܘܡܙܡ ܠܢ ܡܢ ܙܡܪܐ ܡܘܚܒܐ، ܐܘܦ ܙܡܪܐ. ܡܢ ܐܘܡܢܐ ܡܘܚܒܐ ܣܡܝ ܝܥܩܘܒ، ܗܘܡܙܡ ܠܢ ܡܢܗ، ܐܝܢܐ ܗܕܝܐ ܝܠܗ ܓܘ ܫܘܠܐ. ܛܠܒܚ ܡܢ control ܚܕܟܡܐ ܐܚܪܢܐ ܐܢ ܡܨܝ ܩܪܐ ܩܐ ܐܘܡܢܐ ܡܘܚܒܐ ܣܡܝ ܝܥܩܘܒ ܕܗܘܐ ܡܢܢ ܥܠ ܗܘܐ، ܐܘܦ ܗܘ ܕܪܫ ܬܡܐ ܩܐ ܚܙܝܢ̈ܐ ܕܝܢܐ ܒܚܙܝܐ ܠܢ. ܡܦܩܢܢ ܦܪܢܟ، ܐܢܬ ܡܘܕܝ ܝܗܘܐ ܓܪܐ ܕܝܘܟ ܫܒܘܩ ܡܢ ܡܦܩܢܘܬܐ ܓܘ ܕܐܗܐ ܦܝܠܡ؟ ܝܥܢܝ ܐܝܟ actor، ܝܥܢܝ ܐܝܟ ممثل؟ ܐܝܟ ممثل. ܐܚܪܢܐ ܐܝܬ ܗܘܐ ܚܕ ܓܪܐ ܓܪܓ ܗܘܐ ܚܕ ܩܫܐ، ܐܘܦ ܚܕ ܠܐ ܒܥܝ ܠܗ ܦܐܫ ܩܫܐ ܦܝܫ ܠܝ ܐܢܐ. ܨܦܝܝ، ܐܝ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ. ܛܠܝܒܐ ܝܘܬ ܡܢ ܩܫܐ، ܛܠܝܒܐ ܝܘܬ ܡܢ ܠܐ، ܠܐ ܗܘܝܐ ܐܢܫܐ ܕܥܕܬܐ ܩܕ ܐܬܐ؟ ܠܐ، ܠܐ ܗܘܝܐ ܛܠܒܐ ܡܢ ܩܫܐ. ܣܒܒ ܩܫܐ ܒܥܝܐ ܝܠܗ ܦܣܣܐ. Okay. ܕܬܪܝ، ܐܝܬܢ ܚܕܟܡܐ ܡܢܕܝܢ̈ܐ، ܚܕܟܡܐ dialogue، حوار، ܠܐ ܒܥܝܢ ܗܡܙܡܢ ܒܣ، ܒܚܙܝܬܘܢ ܠܗ ܓܘ ܦܝܠܡ. ܚܙܚ ܠܗ ܓܘ ܦܝܠܡ. ܠܐ ܝܠܗ ܒܣ ܐܝܢ ܘܩܬ ܕܬܢܬ ܠܐ ܝܠܗ ܫܘܠܐ ܕܩܫܐ. ܒܝܕܥܝܐ ܕܐܟܝ ܩܕ ܐܬܐ ܩܫܐ. ܛܘܠ، ܡܐܟ ܟܘܡܒܪܣ ܐܚܟܝ ܥܕܢܐ ܕܐܝܬ ܠܘܟ dialogue ܩܕ ܗܡܙܡܬ ܘܥܒܕܬ act ܘ action reaction، ܐܝܢ. ܘܝܗܘܐ دور أساسي ܕܩܫܐ ܓܘ ܐܚܪܢܐ ܟܠ ܚܕ، زين. ܟܕ ܐܡܪܐ رحلة الخلود. ܘܐܝܬܢ ܪܒܐ actor، ܚܙܝܬ ܪܒܐ ܐܝܬܢ. Okay. ܐܝܬܢ ܚܕ ܛܠܢܐ ܒܪܚܫܐ ܝܠܗ ܒܐܘܪܚܐ. Okay؟ ܗܘ ܛܠܢܐ ܝܠܗ ܟܠܗ ܐܘܡܬܐ. ܘܗܝ ܣܗܕܘܬܐ ܕܝܢ ܫܩܝܠܗ، ܗܝ شهادة ܕܝܢ ܫܩܝܠܗ ܣܗܡܐ ܙܘܕܐ. ܕܘܙ ܐܢܐ ܡܘܬܝܢ، ܗܘ ܐܢܫܐ ܐܢܐ ܗܘܝܐ ܠܝ، ܗܘ ܐܢܫܐ ܐܢܐ ܟܬܒ ܠܝ، ܝܥܢܝ، ܩܕ ܚܝܘܬܐ ܗܘ ܓܕ ܕܐܟܝ ܗܘܝܐ، ܒܣ ܐܝܬܢ ܚܕܟܡܐ، ܐܝܬ ܚܕ ܡܢܕܝ ܐܚܪܢܐ، ܓܪܓ ܐܢܐ ܐܡܪܢ ܠܗ، ܡܢܚܐ ܕعبد الأحد فرنسو، ܐܝܬ ܗܘܐ ܐܘܢ ܚܕܟܡܐ ܫܩܝܠܐ ܡܢ ܚܝܘܬܐ ܡܘܬܢ ܠܐܟܐ ܒܝܕܥܝܐ، ܩܕ ܐܚܢܢ ܡܓܡܪܚ ܠܗ ܩܨܬ ܒܚܕ ܦܨܠܐ ܫܦܝܪܐ ܣܩܝܠܐ. ܚܪܬܐ ܗܘ ܫܩܠ ܠܗ ܟܠܗ ܐܝܐ ܦܝܫܐ ܝܠܗ ܗܘ ܐܘܡܬܐ ܒܝܕܥܝܐ، ܓܗ ܚܪܬܐ ܓܘܓܐ ܝܠܗ، ܐܝܓܗ ܡܬ ܐܢ ܐܬܐ ܠܝ ܠܢܘܗܕܪܐ، ܡܚܙܢܘܟ، ܒܐܙܠܢ ܠܐܪܒܥܠܘ، ܚܙܢ ܐܢܫ̈ܐ ܐܚܪ̈ܢܐ، ܐܙܠܢ ܠܒܓܕܕ، ܚܙܢ ܐܢܫ̈ܐ ܐܚܪ̈ܢܐ، ܘܗܪ ܗܕܟܐ، ܗܪ ܡܛܚ ܠܒܨܪܐ ܘܫܘܦܢ̈ܐ ܘܐܙܠܬ. ܗܝܓܗ ܐܝܐ ܚܙܘܩܐ ܝܠܗ ܐܘܐ رحلة، ܩܕ ܡܟܡܠܬ ܠܗ ܒܕܗܘ ܦܨܠܐ ܓܪܓ ܡܝܬܐ ܠܘܟ ܐܢܫ̈ܐ. ܒܥܝܐ ܠܘܟ ܐܢܫ̈ܐ ܦܪ̈ܝܫܐ، ܡܪܕܘܬܐ ܦܪܝܫܬܐ، ܩܐ ܛܘܦܣܐ ܕܝ ܚܙܐ ܠܘܟ ܗܕܝܐ ܐܘܐ سامي قفطان ܗܕܝܐ ܠܒܝܫܐ ܗܘܐ عقال، ܘܐܝܬ ܗܘܐ ܚܕ ܥܕܢܐ ܟܣܠܗ ܦܠܚܐ ܗܘܐ ܙܡܪܐ ܗܘܐ ܚܕ موال عراقي، ܣܩܠܢ ܓܘ ܡܫܝܢܐ ܐܝܬ ܗܘܐ ܠܗ ܚܠܘܠܐ، ܐܝܬ ܗܘܐ ܚܕܟܡܐ ܐܝܬ ܗܘܐ ܠܗ ܬܥܙܝ، ܒܓܢܢܐ ܝܗܘܐ، ܚܕ ܒܟܬܐ ܣܒܬܐ ܒܓܢܢܐ ܝܗܘܐ، ܐܝܬ ܗܘܐ ܠܢ ܓܘ ܕܘܣܚ، ܓܘ سجن ܕܐܒܘ غريب، ܐܝܬ ܗܘܐ ܚܕ ܩܘܪܕܝܐ ܝܬܝܒܐ ܗܘܐ، ܛܠܒܐ ܡܢ ܐܠܗܐ ܩܕ ܒܪܘܢܗ ܦܠܛ ܗܘܐ، ܡܟ ܦܨܠܐ ܓܢܢܬܐ ܝܗܘܐ ܒܟܝܐ. ܝܥܢܝ ܩܕ ܡܚܙܘܝܐ ܝܘܚ ܐܢܐ ܡܬܘܬ̈ܐ ܕܝܢ. ܕܐܟܝ ܗܘܐ ܙܪܝܥܐ ܒܘܡܒܐ ܓܘܝܗܝ، ܝܥܢܝ ܟܠܢ ܝܕܥܚ، ܒܪܘܪ ܡܘܩܕܬܐ ܝܠܗ، ܢܠܐ، ܫܘܦܢ̈ܐ ܐܚܪ̈ܢܐ، ܐܘܦ ܙܐ ܒܬ ܝܕܥܚ ܪܒܐ ܐܝܬܢ ܕܝܠܗ ܗܘܝܐ أنفال، ܪܒܐ ܡܢܕܝܢ̈ܐ، ܢܪܘܐ ܘܪܝܟܢ ܘܓܢܕܟܘܣܐ ܘܐܢܫ̈ܐ ܐܚܪ̈ܢܐ. ܐܢܐ ܡܢܕܝܢ̈ܐ ܟܠܗ ܐܢܫ̈ܐ ܕܓܠܘܬܐ ܠܒܕܪ ܠܐ ܝܕܥܝ ܠܗܘܢ، ܝܥܢܝ، ܒܝܕܥܝܐ ܝܘܬ؟ ܐܢܐ ܡܢܕܝܢ̈ܐ ܠܐ ܝܕܥܝ ܠܗܘܢ. ܪܒܐ ܐܢܫ̈ܐ ܐܡܪܝ ܩܡܘ ܐܝ ܩܨܬ؟ ܐܚܢܢ ܐܝܬܠܢ ܪܒܐ ܩܨܬ، ܐܝܬܠܢ ܪܒܐ ܡܢܕܝܢ̈ܐ. ܐܘܟܝ، ܒܣ ܐܚܢܢ ܐܝܬܠܢ ܪܡܙܐ ܐܘܡܬܢܝܐ. ܝܘܣܦ، ܝܘܒܪܬ، ܝܘܚܢܐ، ܓܡܝܠ ܫܝܒܐ، ܠܐ ܝܠܗ ܒܘܫ ܒܨܘܪܐ ܡܢ ܗܝܟ ܚܕ ܪܡܙܐ ܐܘܡܬܢܝܐ ܐܚܪܢܐ. ܠܐ ܝܠܗ ܒܘܫ ܒܨܘܪܐ ܡܢ ܦܪܝܕܘܢ ܐܬܘܪܝܐ. ܠܐ ܝܠܗ ܒܘܫ ܒܨܘܪܐ ܡܢ ܡܢ ܕܐܝܬܢ ܓܘ ܐܘܡܬܐ. ܟܣܠܢ ܝܠܗ ܟܠܗ ܪܡܙܐ. ܩܐ ܟܠ ܚܕ ܪܡܙܐ ܓܪܓ ܝܗܒܬ ܠܗ ܟܠܝܠܐ، ܝܗܒܬ ܠܗ ܗܩܘܬܐ. ܟܬܒܬ ܒܣܐ، ܟܬܒܬ ܫܥܪ̈ܐ ܒܣܐ، ܥܒܕܬ ܟܬܒܢ̈ܐ، ܙܡܪ̈ܝܬܐ، ܟܡܐ ܡܛܐ ܡܫܦܪ ܝܠܗ. ܐܢ ܐܝܬܠܘܟ ܚܝܠܐ ܥܒܕܬ ܦܝܠܡ ܥܒܕ. ܝܐ، ܕܝܢ، ܓܘ ܚܕ مشهد، ܓܘ ܚܕ scene، ܕܟܪܢ ܡܪܢ، ܝܐ ܐܠܗܝ، ܐܗܐ ܡܘܬܚܐ ܚܡܬܐ ܝܠܗ ܡܠܝܬܐ ܡܩܫܝܘܬܐ، ܩܕ ܫܒܩܚ ܝܠܢ ܘܚܒܪ̈ܘܬܢ ܠܬܪܥܐ ܕܩܒܪܐ، ܩܕ ܐܚܢܢ ܩܢܚ ܚܐܪܘܬܐ. So ܐܗܐ ܝܠܗ ܡܚܕܬܢ ܕܐܕܢ ܡܪܚ ܠܝܬܢ ܣܗܕܐ ܦܪܝܫܐ ܡܢ ܣܗܕܐ، ܒܝܕܥܝܐ ܝܘܬ ܕܐܟܝ، ܟܠܗ ܩܬܢ ܝܢܐ ܣܗܕ̈ܐ. ܟܠܗ ܩܬܢ ܝܢܐ ܣܗܕ̈ܐ. ܠܘܩܛ̈ܐ ܚܝ̈ܐ ܝܢ لقطات حية. ܡܢ ܕܗܘ ܕܘܪܐ ܝܢ ܡܢ ܫܢܬܐ ܕ80، ܕܝܬ ܡܨܝܐ ܒܠܟܐ ܕܫܩܝܠ ܠܗ ܒܐܘܪܚܐ ܕܘܙܪܐ، ܒܐܘܪܚܐ ܕܡܢܕܝ، ܫܩܝܠܐ ܝܬ لقطات ܡܘܬܒܐ ܝܬ ܓܘ ܕܐܗܐ ܦܝܠܡ؟ ܗܡ ܡܢ ܗܕܝܐ ܐܝܬܢ أرشيف ܓܘ ܒܓܕܕ، ܓܪܓ ܕܝܪܢ ܚܙܢ ܗܘ أرشيف ܩܕ ܡܨܢ ܦܠܚܢ ܓܕܢ̈ܐ ܡܢܕܝܢ̈ܐ ܚܙܢ. ܐܝܬܠܘܟ ܗܕܟܐ ܬܚܡܢܬܐ ܩܕ ܫܩܠܬ؟ ܐܢܐ ܥܒܝܕܐ ܕܝܠܗ ܗܡܙܡܢ ܡܢܗ ܩܕ ܚܙܢ ܟܡܐ ܬܡܣ ܝܠܗ ܩܕ ܡܦܠܚܢ ܝܢ ܠܐ. لقطات حية. ܚܙܝ ܐܚܢܢ ܐܡܪܚ ܚܕ ܡܢܕܝ ܒܘܬ ܡܢ ܙܘܙ̈ܐ ܓܒܢ كإنتاج فيلم ܝܥܢܝ. ܩܐ ܛܘܦܣܐ maybe ܡܨܬ ܥܒܕܬ ܚܕ ܦܝܠܡ ܡܐܟ ܕܡܬܚܪܐ ܒܝܕܝ ܓܘ ܗܘܐ indoor داخلي ܗܕܟܐ، ܡܨܬ ܥܒܕܬ ܒ50,000، 60,000، 40,000، ܡܨܬ ܥܒܕܬ ܚܕ ܡܢܕܝ indoor ܗܕܟܐ، ܗܘܐ ܓܘ ܕܐܘܐ ܙܒܢܐ ܘܗܘܐ ܚܕܟܐ كوميدي، ܚܕܟܐ ܗܘܐ ܗܕܟܐ ܡܨܬ ܥܒܕܬ. ܒܣ ܐܝܬ ܩܕ ܥܒܕܬ ܦܘܠܚܢܐ ܐܘܡܬܢܝܐ، ܨܘܬܐ ܐܘܡܬܢܝܬܐ، ܘܕܥܪܬ ܚܕ 30، 30 ܫܢ̈ܐ ܠܒܬܪܐ، ܟܠ ܡܢܕܝ ܓܪܓ ܫܚܠܦ، ܟܠ ܡܢܕܝ ܓܪܓ ܦܚܠܬܐ. ܡܢܢ ܝܠܗ ܐܘܡܢܢ ܡܘܚܒܐ ܣܡܝ ܝܥܩܘ ܥܠ ܗܘܐ. ܫܠܡܐ ܠܘܟ ܪܒܝ ܣܡܝ. ܒܫܝܢܐ ܥܙܝܙܐ، ܒܫܝܢܐ. ܐܢܐ ܝܘܢ ܒܝܟܬܘܪ ܡܢ ܢܘܗܕܪܐ لايف ܥܡܘܟ، ܝܠܗ ܥܡܢ ܡܦܩܢܐ ܦܪܢܟ ܓܝܠܒܪܬ ܗܪ ܗܕܟ ܐܒܝ ܣܪܓܝܣ ܡܛܠܢܐ ܕܒܝܡܐ ܘܡܛܠܢܐ ܕܐܗܐ ܦܝܠܡ ܙܘܠܐ، ܕܣܘܚܒܪܘܟ ܠܐܟܐ ܓܘ ܐܬܪܐ ܘܩܡ ܚܙܬ ܠܗ. ܩܒܠܢܘܟ ܪܒܐ ܒܫܝܢܐ ܓܘ ܕܐܗܐ ܚܘܪܙܐ ܪܒܝ. ܒܣܝܡܐ ܥܙܝܙܐ، ܒܣܝܡܐ ܪܒܐ، ܝܗܒܬ ܠܢ ܟܠ ܫܠܡܐ ܘܢܫܩܬ ܠܗ ܡܢ ܓܒܝ. ܒܫܡܥܝܘܟ ܐܚܪܢܐ ܦܩܕ ܪܒܝ ܗܡܙܡܢ. ܪܒܐ ܨܦܝܝ. ܐܢܐ ܚܕܟܐ ܩܠܘܟ ܟܘܦܐ ܝܠܗ ܩܬܝ، ܐܝܕܐ ܡܦܬܘ، ܓܪܒܚ. ܐܚܢܢ ܩܡ ܟܠ ܥܠܡܐ، ܟܠ ܐܢܫ̈ܐ ܕܝܘܡܐ، ܛܥܢܢܐ ܕܡܢܬܚ ܡܢܘܟ، ܗܘܬ ܒܣܝܡܐ ܪܒܐ ܠܐܬܝܬܘܟ، ܠܫܪܟܬܘܟ ܥܡܢ، ܒܢܝ̈ ܐܘܡܬܢ ܟܠܗ ܚܕܝܐ ܝܢܐ، ܐܢ ܓܘ ܓܠܘܬܐ، ܐܢ ܕܝܠܗ ܓܘ ܐܬܪܐ ܚܕܝܐ ܝܢܐ، ܩܕ ܡܢܕܪܫ ܐܬܝܬ ܠܐܟܐ، ܩܕ ܗܘܝܬ ܡܢܢ، ܐܚܢܢ ܛܥܢܢܐ ܕܡܢܬܚ ܡܢܘܟ، ܗܠܒܬ ܗܡܫܐ ܛܠܒܚ ܩܬܘܟ ܡܢܬܝܬܐ ܘܫܘܫܛܐ. ܥܙܝܙܐ، ܥܙܝܙܐ، ܩܠܘܟ ܗܘܐ ܠܗ ܢܝܚܐ ܢܝܚܐ، ܟܦܐ ܠܐ ܝܘܢ ܒܫܡܥܝܐ ܘܡܪܬ. ܐܘܟܝ. ܪܒܝ، ܣܚܒܪܬܘܟ، ܪܒܝ ܦܪܢܟ ܡܢܘܟ ܝܗܘܐ، ܗܕܝܐ ܒܫܡܥܝܐ ܝܘܬ ܐܘܟܝ ܝܠܗ؟ ܝܥܢܝ ܒܘܫ ܨܦܝܝ ܝܠܗ، ܗܐ، كمل. ܐܘܟܝ، ܣܬܝܦܢ ܒܪܘܪܝ ܐܢ ܡܨܬ ܩܠܐ ܚܕܟܐ ܡܪܡܬ ܠܗ. ܪܒܝ ܦܪܢܟ ܓܝܠܒܪܬ ܡܢܘܟ ܝܗܘܐ، ܐܡܪܐ ܝܠܗ ܩܠܘܟ، ܛܥܢܢܐ ܕܡܢܬܚ ܡܢܘܟ ܩܕ ܐܢܬ ܐܬܐ ܠܘܟ ܠܐܬܪܐ، ܣܘܚܒܪܘܟ ܠܐܬܪܐ، ܘܥܒܕ ܠܘܟ ܓܪܐ ܕܝܘܟ ܐܝܟ ܚܕ ܐܘܡܬܢܝܐ، ܐܝܟ ܚܕ ܒܪܘܢܐ ܕܐܬܪܐ، ܒܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢܘܟ ܝܠܗ. ܘܪܒܐ ܒܣܝܡܐ ܐܢܬ ܘܐܚܘܢܝ ܓܠܒܪܬ. ܒܠܐ ܚܕܘܬܐ ܝܗܘܐ ܩܬܝ ܐܢܐ ܦܪܨܘܦܐܝܬ، ܝܥܢܝ ܫܪܟܢ ܗܘܐ ܓܘ ܗܕܟܐ ܓܘܓܐ. ܪܒܝ ܐܝܒܝ ܡܢܘܟ ܝܠܗ ܦܩܕ ܪܒܝ ܗܡܙܡ. ܣܡܝ، ܪܒܐ ܚܕܘܬܐ ܝܗܘܐ ܩܬܝ ܐܢܐ ܦܪܨܘܦܐܝܬ ܩܕ ܚܕܐ ܓܗܐ ܐܚܪܬܐ ܬܦܩ ܠܢ ܒܐܘܕܠܐ، ܝܥܢܝ ܒܫܢ̈ܐ ܝܪ̈ܝܟܐ ܠܐ ܝܘܚ ܗܘܐ ܬܦܝܩܐ، ܠܐ ܝܘܚ ܗܘܐ ܛܘܠܐ ܡܘܕܠܐ، ܐܢܐ ܘܣܡܝ ܛܘܠܐ ܝܘܚ ܪܒܐ ܒܥܕܢܐ ܓܘ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ، ܕܪܡܐ ܛܘܠܐ ܝܘܚ ܡܘܕܠܐ. ܣܡܝ، ܝܗܘܐ ܪܒܐ ܚܕܘܬܐ ܩܬܝ ܩܕ ܐܬܐ ܠܘܟ ܘܫܪܫ ܠܘܟ ܥܡܢ، ܗܘܝܬ ܪܒܐ ܪܒܐ ܒܣܝܡܐ ܘܛܥܢܢܐ ܕܡܢܬܐ ܝܘܚ ܡܢܘܟ، ܘܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܦܘܠܚܢ̈ܐ ܐܚܪ̈ܢܐ ܒܬ ܐܬܝ ܘܒܬ ܬܦܩܚ ܡܢܕܪܫ ܡܘܕܠܐ. ܒܣܝܡܐ ܥܙܝܙܐ ܐܝܒܝ، ܒܣܝܡܐ ܐܢܬ، ܫܒܘܩ ܡܢ ܐܘܡܢܐ ܫܪܝܪܐ، ܚܘܪܐ ܫܪܝܪܐ ܝܘܬ ܙܐ. ܒܙܘܕܐ ܩܬܝ ܝܗܘܐ ܒܚܫܒܢ ܒܘܫ ܚܕܘܬܐ ܓܘܪܬܐ. ܝܥܢܝ ܩܐ ܒܘܬ ܚܕܟܡܐ ܣܒܒ̈ܐ، ܝܥܢܝ ܚܕ ܡܢܝܗܝ ܐܬܝܬܝ ܠܐܬܪܐ ܒܩܘܪܒܐ ܕ40 ܫܢ̈ܐ، ܐܝܐ ܚܕ، ܕܬܪܝ ܫܪܟܬܝ ܓܘ ܚܕ ܗܕܟܐ ܦܝܠܡ ܘܫܩܠܬܝ ܚܕ ܣܗܡܐ ܡܢܗ. ܡܨܝܬܢ ܕܬܠܬܐ، ܬܦܩܬܐ ܒܝܘܟ ܘܡܫܟܚܬܝ ܚܕ ܚܘܪܐ ܥܙܝܙܐ ܗܘ ܕܝܠܗ ܦܪܢܟ ܓܠܒܪܬ، ܡܦܩܢܐ ܕܐܗܐ ܦܝܠܡ ܗܠܒܬ. ܚܕܐ ܠܝ ܪܒܐ ܒܡܨܝܬܗ ܣܝܢܡܝܬܐ ܕܘܣܬܢܢܘܟ، ܘܒܘܫ ܚܫܝܚܐ ܝܠܗ ܕܡܚܚ ܠܗ ܟܦ ܡܦܩܚ ܢܝܫܐ ܩܬܗ. ܘܗܠܒܬ ܚܕܘܬܐ ܓܘܪܬܐ ܝܗܘܐ ܙܐ ܩܬܝ ܬܦܩ ܠܝ ܒܚܙܡܢ̈ܝ ܘܚܒܪ̈ܘܬܝ ܥܬܝܩ̈ܐ ܡܢ ܒܬܪ ܟܠ ܕܐܗܐ ܡܬܚܐ. ܒܣܝܡܐ ܪܒܝ، ܐܗܐ ܝܠܗ ܚܕܐ ܣܗܕܘܬܐ ܪܒܐ ܓܘܪܬܐ ܡܢ ܚܕ ܐܢܫܐ ܡܫܡܗܐ ܕܝܗ ܐܝܬ ܠܗ experience، ܝܠܗ ܩܕ ܟܠܗ ܐܘܡܬܐ ܡܫܬܒܗܪܐ ܩܕ ܗܕܟܐ ܐܡܢܐ ܐܝܬܠܢ ܓܘ ܕܐܗܐ ܚܩܠܐ، ܗܠܒܬ ܐܚܢܢ ܪܒܐ ܪܒܐ ܕܘܙܘܬܐ ܚܕܝܐ ܗܩܘܝܐ ܝܢܐ ܩܐ ܝܠ̈ܐ ܩܕ ܬܟܝܬܘܟ ܐܢܬ ܒܓܢܘܟ ܝܗܒܐ ܠܘܟ، hotel ܕܝܘܟ ܒܓܢܘܟ ܝܗܒܐ ܠܘܟ، ܪܝܫܬܘܟ ܕܝܬ ܗܘܐ ܡܪܘ ܩܬܢ، ܕܗܩܘܝܬ ܗܘܐ ܩܬܢ، ܝܗܘܐ ܚܕ ܕܝܢܐ ܓܪܓ ܐܢܐ ܐܬܢ ܗܘܐ، ܓܪܓ ܐܗܐ ܦܪܣܬ ܠܐ ܐܙܠܐ ܗܘܐ، ܐܝ ܐܘܡܬܢܝܘܬܐ ܕܡܘܚܙܝܐ ܠܘܟ ܝܗܘܐ ܒܝܠܝ ܘܒܝܠܘܟ ܗܡܙܘܡܚ ܗܘܐ، ܠܐ ܝܗܘܐ ܦܪܣܬܐ ܓܘ ܐܢܫ̈ܐ. ܐܢܐ ܕܘܙܘܬܐ ܦܪܝܣܐ ܠܝ ܓܘ ܐܢܫ̈ܐ، ܐܡܝܪܝ ܩܕ ܕܟܠܝܬܘܟ ܕܐܟܝ ܝܗܘܐ ܡܢܢ، ܐܘܡܬܢܝܘܬܘܟ ܕܐܟܝ ܡܘܚܙܝܐ ܠܘܟ، ܫܒܘܩ ܡܢ ܐܘܡܢܝܘܬܐ، ܝܗܘܐ ܚܕ ܡܢܕܝ ܪܒܐ ܪܒܐ ܡܚܕܝܢܐ، ܚܕ ܚܝܠܐ ܝܗܒܠܗ ܩܬܢ، ܗܠܒܬ ܗܘܝܬ ܪܒܐ ܒܣܝܡܐ. ܘܓܒܘܬܝ ܝܠܗ ܥܙܝܙܐ، ܘܓܒܘܬܝ ܝܠܗ ܘܒܚܫܒܢ ܨܦܝܝ ܥܕܢܐ ܝܠܗ ܡܢ ܕܐܗܐ ܡܢܒܪ ܬܢܢ ܩܕ ܠܐ ܝܠܗ ܐܚܟܝ ܘܓܒܘܬܐ ܕܝܢ ܐܝܟ ܐܘܡܢܝ̈ܐ، ܐܝܢܐ ܐܘܦ ܘܓܒܘܬܐ ܕܟܠ ܕܐܢܝ ܕܝܢܐ ܒܟܠܝܐ ܚܕ ܓܗܐ ܓܘ ܗܕܟܐ ܫܛܐ، ܒܟܠܝܐ ܝܢܐ ܟܠܝܬܐ ܪܚܩܐ، ܐܝܟ ܕܐܢ ܚܕ ܡܢܕܝ ܠܝܬ ܠܗ ܟܘܝܐ ܨܘܪܐ ܒܐܘܡܬܢ. ܐܢ ܓܘ ܗܕܟܐ ܦܝܠܡܐ، ܓܘ ܗܕܟܐ نشاط ܐܢ ܠܐ ܫܪܟܝ، ܒܣ ܓܘ ܡܘ ܫܪܟܝ؟ ܝܥܢܝ ܚܕܘܬܐ ܓܘܪܬܐ ܩܬܝ ܒܬ ܗܘܝܐ ܗܝ ܥܕܢܐ ܕܝܕܥܢ ܟܡܝܘܬܐ ܓܘܪܬܐ ܡܢ ܒܢܝ̈ ܡܠܬܢ ܫܪܟ ܠܗܘܢ ܟܠ ܚܕ ܗܠܒܬ ܡܨܝܬܐ ܕܓܢܗ، ܩܐ ܗܝܪܬܐ ܕܐܗܐ ܦܝܠܡܐ ܟܠܐ ܠܩܘܒܠ ܚܝܠܐ ܕܐܠܗܐ. ܒܚܝܠܐ ܕܡܪܝܐ. ܪܒܝ ܣܡܝ، ܒܓܪܒܬ ܚܕܐ ܓܗܐ ܐܚܪܬܐ ܩܕ ܣܚܒܪܬ ܠܐܬܪܐ، ܐܢ ܗܘܐ ܠܘܟ ܚܕ إجازة، ܐܢ ܠܐ ܗܘܐ ܠܘܟ ܚܕ ܫܘܠܐ، ܒܘ ܫܘܦܐ ܕܝܬ ܐܢܬ ܦܠܚܐ، ܒܕܠ ܡܐ ܕܐܙܠܬ ܩܐ ܐܡܪܝܟܐ ܝܢ ܐܙܠܬ ܩܐ ܝܘܪܘܦ، ܒܓܪܒܬ ܐܬܬ ܩܐ ܐܬܪܐ؟ ܗܠܒܬ، ܐܝܐ ܓܗܐ ܩܕܡܝܬܐ ܠܐ ܝܠܗ ܓܗܐ ܩܕܡܝܬܐ ܝܗܘܐ، ܝܠܗ ܓܗܐ ܩܕܡܝܬܐ ܘܒܚܝܠܐ ܕܐܠܗܐ ܒܬ ܗܘܝܐ ܓܗܐ ܕܬܪܝ ܘܕܬܠܬܐ ܘܕܐܪܒܥܐ ܘܙܘܕܐ. ܒܚܙܚ ܠܘܟ ܠܐܟܐ ܥܠ ܒܝܡܐ ܐܢ ܐܠܗܐ ܡܢܬܐ، ܝܥܢܝ ܩܕ ܐܝܬܠܘܟ ܚܕ ܚܝܠܐ ܕܐܬܬ ܥܒܕܬ مسرحيات ܕܝܘܟ ܠܐܟܐ ܓܘ ܐܬܪܐ، ܐܢ ܗܘܝܐ ܓܘ ܐܪܒܝܠ ܝܢ ܐܢ ܗܘܝܐ ܓܘ ܢܘܗܕܪܐ؟ ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܬܚܡܘܢܢ ܝܥܢܝ ܚܕ ܡܢܕܝ ܒܠܟܐ ܕܡܨܚ ܥܒܕܚ. ܐܚܟܝ ܟܠܝܬܐ ܝܠܗ ܐܚܪܢܐ ܡܘ ܐܝܬܠܝ ܡܢܕܝ ܗܙܪ ܕܡܨܢ ܥܒܕܢ ܓܘ ܚܕ ܡܬܚܐ ܕܚܕ ܝܪܚܐ، ܬܪܝ ܝܪ̈ܚܐ، ܬܠܬܐ، ܐܪܒܥܐ، ܠܐ ܝܕܥܢ. ܟܬܒܬܐ ܕܚܕ دراما ܚܕܟܐ ܫܩܠܐ ܥܕܢܐ ܚܕ ܓܗܐ. ܐܝܢܐ ܗܪ ܗܘܝܠܗ ܗܙܪ ܒܚܝܠܐ ܕܐܠܗܐ ܕܐܬܢ. ܒܚܝܠܐ ܕܐܠܗܐ. ܚܒܪ̈ܢܐ ܐܚܪ̈ܝܐ ܡܘ ܒܥܝܬ ܡܩܪܒܬ ܩܐ ܐܪܚܢ ܗܪ ܗܕܟ ܩܐ ܚܙܝܢ̈ܐ؟ ܫܠܡܝ ܘܚܘܒܝ ܩܐ ܡܝܩܪܐ ܦܪܢܟ، ܩܐ ܥܙܝܙܐ ܐܝܒܝ، ܩܐ ܟܠ ܐܚܘܢܘ̈ܬܐ ܘܚܬܘ̈ܬܐ، ܩܐ ܟܠ ܕܐܢ ܥܙܝܙ̈ܐ ܕܝܗܘܘ ܫܘܪܟܐ ܓܘ ܕܐܗܐ ܦܝܠܡ. ܝܥܢܝ ܒܚܙܝܐ ܝܘܢ ܗܘܐ ܒܥܝܢܝ، ܠܐ ܐܚܟܝ ܡܢ ܡܠܬܢ، ܐܘܦ ܡܢ ܡܠܬܐ ܕܥܪܒܝܐ، ܟܡܐ ܝܗܘܘ ܗܝܘܪ̈ܐ. ܒܚܙܝܐ ܝܘܢ ܗܘܐ ܐܢ ܚܬܘ̈ܬܢ ܕܝܗܘܘ ܒܫܘܠܐ ܡܢ ܚܕ ܓܒܐ ܩܐ ܚܕ كيلومتر ܒܛܪܝܐ ܡܡܛܘܝܐ، ܚܠܬܐ ܡܡܛܘܝܐ، ܗܝܪܬܐ ܩܐ ܕܐܢ ܝܠ̈ܐ ܘܒܢܬ̈ܐ ܕܝܗܘܘ ܓܘ ܟܠ ܫܘܪܟܐ ܓܘ ܕܐܗܐ ܦܝܠܡ. ܗܘܝ ܒܣܝܡ̈ܐ ܪܒܐ، ܝܥܢܝ ܐܢܐ ܒܫܘܦܐ ܕفرانك، ܒܫܘܦܐ ܕܐܝܒܝ، ܒܫܘܦܐ ܕܟܠ crew ܕفيلم ܬܢܢܘܢ ܗܘܝ ܒܣܝܡ̈ܐ ܪܒܐ ܩܐ ܐܝܩܪܐ ܘܩܐ ܗܝܪܬܐ ܕܦܠܛܬܐ ܕܐܗܐ فيلم ܠܐܝܬܘܬܐ. ܗܘܝܬ ܒܣܝܡܐ ܪܒܐ ܐܘܦ ܐܢܬ، ܗܠܒܬ ܒܬ ܥܒܕܚ ܠܗ ܚܕܟܐ ܓܚܟܐ ܩܕ ܚܕܟܐ ܚܙܝܢ̈ܢ ܚܡܠܝ. ܗܕܝܐ ܐܢܐ ܡܘ ܒܩܪܢܘܟ، ܟܒܐ، ܚܒܒܐ، ܕܒܒܐ؟ ܠܐ، ܠܐ، ܩܪܝ ܠܝ ܚܒܒܐ، ܚܒܒܐ. ܘܐܢܬ ܡܘ ܒܩܪܬ ܠܝ؟ ܐܢܬ ܩܪܢܘܟ ܕܒܒܐ ܘܚܪܒܐ. ܚܘܒܝ ܘܐܝܩܪܝ ܩܐܠܘܟ. ܒܣܝܡܐ ܪܒܐ، ܒܚܝܠܐ ܕܡܪܝܐ ܐܠܗܐ ܗܪ ܗܕܟܐ ܗܘܝܬ ܓܘ ܚܕܘܝܬܐ، ܘܗܪ ܗܕܟܐ ܗܘܝܬ ܩܕ ܡܚܕܝܬ ܩܐ ܟܠ ܒܢܝ̈ ܐܘܡܬܢ ܐܝܟܐ ܕܝܢܐ. ܚܘܒܝ ܘܐܝܩܪܝ ܩܐܠܘܟ ܡܝܩܪܐ ܥܙܝܙܐ ܣܡܝ ܝܥܩܘ، ܗܘܝܬ ܒܣܝܡܐ ܪܒܐ ܕܫܩܠ ܠܘܟ ܡܢ ܥܕܢܘܟ ܘܗܘܡܙܡ ܠܘܟ ܡܢܢ. ܒܣܝܡܐ ܪܒܐ. ܥܙܝܙܐ، ܫܠܡܐ ܝܗܒܬ ܩܐ ܟܠ، ܒܣܝܡܐ ܐܘܦ ܐܢܬ ܘܟܠܘܟܘܢ. ܒܣܝܡܐ ܪܒܝ، ܒܣܝܡܐ ܪܒܐ. ܗܠܒܬ ܗܘܐ ܒܣܝܡܐ ܪܒܐ ܪܒܝ ܣܡܝ، ܫܩܝܠܐ ܝܠܗ ܚܕ ܫܘܦܐ ܓܘ ܡܠܬ. ܫܩܝܠܐ ܝܠܗ ܚܕ ܫܘܦܐ ܪܒܐ ܓܘܪܐ ܣܡܝ ܓܘ ܡܠܬ. ܠܐ ܝܠܗ ܡܢ ܐܕܝܘܡ ܒܝܕܥܝܐ ܕܐܟܝ ܡܢ ܕܪ ܫܢ̈ܐ ܝܪܝܟܐ ܠܒܬܪܐ، ܡܢ ܕܗܘ ܙܒܢܐ ܣܡܝ ܫܩܝܠܐ ܝܠܗ ܗܘ ܫܘܦܐ، ܝܥܢܝ ܡܩܕܬ ܬܢܚ ܫܪܝܬܐ ܗܘܝܬܐ ܝܠܗ ܓܘ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ، ܡܢ ܬܡܐ ܦܠܝܛܐ ܝܢܐ ܦܘܠܚܢ̈ܐ ܪܒܐ ܒܝܕܥܝܐ ܕܐܟܝ ܩܐ ܒܝܡܐ ܐܬܘܪܝܐ. ܝܗܘܐ ܣܡܝ، ܝܗܘܐ ܪܡܝ ܝܘܣܦ، ܝܗܘܐ ܐܢܕܪܐ، ܝܗܘܐ ܝܥܩܘܒ ܓܡܢܝ، ܝܗܘܐ ܐܢܐ، ܝܗܘܐ، ܐܝܬ ܗܘܐ ܚܕ ܕܪܝܐ ܛܠܢܐ ܐܬܝ ܕܢܝܩܕܝܡܘܣ ܝܗܘܐ، ܓܝܡܝ ܚܢܢܝܫ ܝܗܘܐ. So ܐܢ ܡܩܕܬ ܬܢܚ ܟܠ ܡܢ نادي ثقافي، ܡܢ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ. So ܦܘܠܚܢܐ ܕܣܡܝ ܗܡܫܐ ܗܘܝܐ ܝܠܗ ܡܢܬܝܢܐ ܘܥܒܝܪܐ ܝܠܗ ܘܚܠܝܐ ܝܠܗ ܓܘ ܠܒܐ ܕܐܢܫ̈ܐ، ܒܝܕܥܝܐ ܕܐܟܝ. ܗܡܫܐ characters ܕܝܗ ܝܗܘܝ ܗܡܫܐ ܪܒܐ ܩܘܪܒܐ ܡܢ ܚܘܒܐ ܕܐܢܫ̈ܐ ܘܠܒܐ ܕܐܢܫ̈ܐ. So ܪܒܐ ܪܒܐ ܚܕܘܬܐ ܗܘܐ ܩܬܢ ܡܩܕܬ ܬܢܚ ܘܟܠܫ ܠܢ ܪܒܐ ܩܕ ܡܝܬܚ ܗܘܐ ܠܗ، ܕܐܟܝ ܕܗܘܝܐ ܗܘܐ ܓܪܫ ܡܝܬܚ ܗܘܐ ܠܗ ܩܕ ܛܘܠ ܗܘܐ ܠܗ ܗܘ ܓܪܓ ܓܘ ܕܐܘܐ ܦܝܠܡܐ. ܪܒܐ ܨܦܝܝ، ܐܚܪܢܐ ܛܥܢܬ ܝܗܒܠ، ܕܘܙܘܬܐ ܒܝܗܒܠ ܝܘܩܪܐ ܩܐ ܟܠ ܚܕ character ܫܩܠ ܠܗ ܝܗܒܠ ܝܘܩܪܐ. ܪܒܐ ܨܦܝܝ. ܪܒܝ، ܕܐܟܝ ܝܗܘܐ ܗܝܪܬܐ ܕܒܢܝ̈ ܐܘܡܬܢ ܐܝܟ ܙܘܙܢܐܝܬ، ܘܗܪ ܗܕܟ ܕܐܟܝ ܝܗܘܐ ܓܒܢ ܘܫܘܬܐܣܢ ܐܘܡܬܢܝ̈ܐ ܘܥܕܬܬܐ ܕܝܢ، ܥܠܢ̈ܐ، ܡܢ ܥܠܢ̈ܐ، ܡܢ ܩܫ̈ܐ، ܡܢ منظمات، ܡܢ ܛܘܟܣ̈ܐ ܐܘܡܬܢܝ̈ܐ، ܡܢ ܓܒ̈ܐ ܐܘܡܬܢܝ̈ܐ، ܡܢ ܐܢܫ̈ܐ ܕܥܕܬܐ، ܕܐܟܝ ܝܗܘܐ ܗܝܪܬܐ ܕܝܗܝ ܩܐ ܕܐܗܐ ܙܘܠܐ ܐܝܟ ܙܘܙܢܐܝܬ؟ ܐܚܪܢܐ ܒܠܟܐ ܕܒܘܩܪܝ ܚܕܟܐ ܙܚܡܬ ܝܠܗ. ܒܠܐ ܠܐ، ܐܚܟܝ ܙܚܡܬ ܝܠܗ، ܐܢܬ ܬܕܟܪܗ. ܠܝܬ ܠܝ جواب. ܕܘܙܘܬܐ ܝܗܘܐ، ܐܝܟ ܕܝܘܢ ܒܐܡܪܐ، فيلم ܝܠܗ إنتاج الشعب، ܝܥܢܝ بكل ܐܝܩܪܐ ܐܡܪܢ ܗܘ ܡܢܕܝ، ܣܒܒ ܓܗܐ ܩܕܡܝܬܐ ܐܚܢܢ، ܝܥܢܝ ܒܝܠ ܥܪ̈ܒܝܐ ܘܩܘܪ̈ܕܝܐ ܘܒܝܠ ܐܢܫ̈ܐ ܐܚܪ̈ܢܐ ܢܘܟܪ̈ܝܐ ܫܒܒ̈ܢ، ܐܚܟܝ ܐܚܢܢ ܐܗܐ ܢܣܝܢܐ ܩܕܡܝܐ ܕܐܗܐ ܦܝܠܡܐ ܕܥܒܕ ܠܢ ܒܕܒܚܬܐ ܕܙܘܙܐ. ܒܝܕܥܝܐ، ܝܥܢܝ ܓܘ ܐܬܪܐ. ܠܐ ܕܘܟܢ̈ܐ ܐܚܪ̈ܢܐ ܒܝܪܐ، ܝܥܢܝ ܥܒܝܕܐ ܝܢܐ ܦܝܠܡ̈ܐ ܐܚܪ̈ܢܐ ܒܕܒܚܬܐ ܕܐܢܫ̈ܐ، ܐܝܢܐ ܓܗܐ ܩܕܡܝܬܐ ܠܐܟܐ ܓܘ ܐܬܪܐ ܗܘܐ ܠܗ ܗܘ ܡܢܕܝ. ܩܕ ܐܚܟܝ ܗܘ ܥܡܐ ܕܝܢ ܝܠܗ ܝܗܘܐ ܗܘ ܡܢܕܝ. ܐܚܟܝ ܦܪܨܘܦܐܝܬ ܝܢܐ ܝܗܘܐ، ܐܝܟ ܛܘܟܣ̈ܐ ܐܘܡܬܢܝ̈ܐ. ܕܐܟܝ؟ ܐܚܢܢ ܠܐ ܡܢܫܚ ܪܘܒܪܬ ܕܩܠܝܬܐ، ܩܕ ܝܗܘܐ ܗܘ ܩܕܡܝܐ ܣܢܕܢܐ، ܗܘ ܦܬܝܚܐ ܠܗ ܩܨܬ، ܘܙܐ ܪܒܝ ܝܘܫܝܒܐ ܡܢܕܘ، ܙܐ ܪܒܝ ܕܚܠܬ ܐܝܣܒܝ، ܐܢ ܩܕܡܝܐ ܕܣܢܝܕܐ ܝܢܐ، ܐܝܟ ܡܘܬܒܐ ܐܘܡܬܢܝܐ ܐܬܘܪܝܐ، ܐܝܟ AUA Foundation، ܐܢܝ ܝܗܘܐ ܐܢ ܫܘܬܐܣ̈ܐ ܩܕܡܝܐ ܕܐܗܐ ܦܝܠܡܐ ܕܐܢܝ ܡܘܬܒܐ ܠܗܘܢ ܩܕ ܗܝܪܬܐ ܩܐ ܣܢܕܬܐ ܕܐܗܐ ܦܝܠܡܐ. ܛܥܢܬ ܡܢܬܚ ܡܢܝܗܝ ܪܒܐ ܪܒܐ. ܐܘܦ ܙܐ ܣܗܡܐ ܓܘܪܐ ܡܢ، ܝܥܢܝ ܡܢ ܗܝܪܬܐ ܐܝܟ ܦܪܨܘܦܐ ܘܐܝܟ ܐܢܫ̈ܐ ܐܚܪ̈ܢܐ ܐܬܝܬܐ ܝܠܗ ܒܡܨܥܝܘܬܐ ܕܚܕ ܟܠܦܬ، ܝܠܗ ܓܘ ܣܝܕܢܝ ܐܘܣܬܪܠܝܐ، ܝܠܗ ܡܘܢܐ ܘܒܪܙܘܓܘ. ܐܢܝ ܡܨܝ ܠܢ ܓܡܥܝ ܩܘܪܒܐ ܕ105,000 ܕܘܠܪ̈ܐ. ܚܕ family ܩܕ ܓܘ ܐܘܣܬܪܠܝܐ، ܐܝ Nineveh Club، Culture Club، ܥܕܬܐ ܕܡܪܝ ܙܝܥܐ، ܛܘܒܢܐ، ܥܕܬܐ ܥܬܝܩܬܐ ܕܡܕܢܚܐ، ܩܫܐ ܩܢܕܘ، ܩܫܐ ܬܢܣܝܣ، ܣܡܝܪ، دكتور سمير، ܟܠ ܐܢܝ ܠܐ ܒܝܢ ܦܚܠܬܐ ܛܠܒܢ ܩܕ ܐܢܐ ܡܢܫܘܝܢ ܚܕ ܐܢܐ، ܚܘܝܕܬܝ ܘܠܝܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܕܝܚܢܝ ܓܘ ܢܗܕܪܐ ܠܐܟܐ، ܐܢܝ ܝܘܡܢ̈ܐ ܐܫܘܪ ܐܦܪܝܡ، ܡܫܬܐܠܢܐ ܕܦܥܘܐ ܕܙܘܥܐ ܢܗܕܪܐ، ܕܘܙܘܬܐ ܡܘܚܙܐ ܠܗ ܚܕ ܟܠܝܬܐ ܪܒܐ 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 ܓܘܪܬܐ ܠܐܟܐ. ܣܒܒ ܐܢܐ ܝܘܡܢ̈ܐ ܚܕܟܡܐ ܥܣܩܘܬܐ ܝܗܘܐ ܩܐܠܢ، ܐܝܢܐ ܓܪܓ ܫܘܠܐ ܡܟܡܠܚ ܗܘܐ ܠܗ. ܠܐ ܡܨܬ ܕܝܪܬ ܠܒܬܪܐ، ܐܢ ܥܒܪܚ ܓܘ ܚܕ ܦܠܫܐ ܠܐ ܡܨܬ ܕܝܪܬ ܠܒܬܪܐ. ܐܚܢܢ ܫܡܝܥܚ، ܟܠܢ ܝܕܥܚ ܩܕ ܒܢܝ̈ ܐܘܡܬܢ ܐܢܐ ܐܡܪܚ ܠܗܘܢ ܬܚܘܡܢܝ̈ܐ ܩܕ ܐܣܪܝ ܗܘܘ ܩܠܝܗܝ ܒܣܡܪܡܐ ܓܘ ܦܠܫܐ ܩܕ ܠܐ ܕܝܪܝ ܠܒܬܪܐ. ܓܗ ܐܚܢܢ ܫܩܝܠܚ ܗܝ ܐܘܪܚܐ ܩܕ ܠܐ ܡܨܬ ܕܝܪܬ ܠܒܬܪܐ. ܐܝܬܠܘܟ، ܠܝܬܠܘܟ، ܣܢܝܩܐ ܝܘܬ، ܟܦܝܢܐ ܝܘܬ، ܠܐ ܕܡܝܟܐ، ܐܝ مشكلة ܕ problem ܕܝܘܟ ܝܠܗ. ܓܪܓ ܡܟܡܠܚ. ܦܝܠܡܐ ܡܚܕܬ ܐܢܐ ܦܝܠܡ ܟܡܦܢܝܐ، ܝܥܢܝ شركة إنتاج. إنتاج ܕܦܝܠܡ ܡܨܠܘܝܐ ܝܘܚ ܒܫܡܐ ܕpublic. ܝܥܢܝ الشعب، الشعب ܝܠܗ ܕܘܝ. ܝܥܢܝ ܒܝܕܥܝܐ ܝܘܬ، ܐܝܬ ܚܕ ܡܢܕܝ ܒܥܝܢ ܐܡܪܢ ܩܕ ܓܘ ܐܘܣܬܪܠܝܐ ܐܢܐ ܝܠ̈ܐ ܬܡܐ ܦܠܚ ܠܗܘܢ، ܥܒܕ ܠܗܘܢ party، ܐܢܐ ܬܫܥܐ ܙܡܪ̈ܐ ܙܡܪ ܠܗܘܢ، ܒܥܝܢ ܡܢܫܝܢ ܚܕ ܕܢܐ ܟܠܗ ܐܢܐ ܗܘܐ ܒܣܝܡܐ ܪܒܐ. ܐܢܐ ܙܡܪ̈ܐ ܕܚܙܝܐ ܝܬܘܢ ܐܡܢ̈ܐ ܟܠܗ ܦܠܛ ܠܗܘܢ ܠܐܟܐ، ܗܘܝ ܒܣܝܡܐ ܪܒܐ. ܠܐܟܐ، ܝܥܢܝ، ܡܝܩܪܐ ܓܘܙܦܝ ܒܫܠ ܗܘܐ ܟܠ ܝܘܡ ܐܟܠܬܐ ܝܗܘܐ ܐܬܝܐ ܡܢ ܩܢܛܪܘܢ ܙܘܥܐ ܐܟܠܬܐ ܩܐܠܢ ܣܒܒ ܙܚܡܬ ܝܠܗ ܩܕ ܐܚܢܢ ܐܕܝܐ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܩܕ ܐܚܢܢ ܡܬܚ ܙܘܙ̈ܐ، ܐܟܠܬܐ ܫܬܝܬܐ ܐܘܪ̈ܚܬܐ. ܢܝܢܘܣ ܗܘܐ ܒܣܝܡܐ ܪܒܐ، ܒܪܩܐ ܥܒܕ ܠܗ ܡܢܕܝܢ̈ܐ. ܐܝܢܐ ܡܢܕܝܢ̈ܐ ܕܘܙܘܬܐ ܡܚܕܬܢ ܕܒܚܬܐ ܐܬܝܬܐ ܝܠܗ ܕܐܟܝ ܡܩܪܘܒܐ ܝܠܗ ܦܪܢܟ، ܕܒܚܬܐ ܐܬܝܬܐ ܝܠܗ ܡܢ ܡܠܬ ܟܠܗ. ܐܚܟܝ ܐܝ ܕܒܚܬܐ ܒܘܫ ܡܚܕܬܢ ܝܗܘܐ ܩܝܬܒܐ ܠܠܒܐ، ܡܚܕܬܢ ܐܝܡܢ ܐܬܐ ܠܗ ܡܢ ܪܒܝܬܐ ܓܘܠܝܬ. ܒܟܬܐ ܕܣܗܕܐ. ܐܝܡܢ ܕܐܝܢ ܐܬܐ ܠܗ ܡܚܕܬܢ ܟܟ ܕܫܩܠܐ ܠܗ، ܐܬܐ ܠܗ ܡܘܝܐ ܠܗ ܕܒܚ ܠܗ ܩܐ ܦܝܠܡܐ، ܘܟܣ ܗܘܐ ܒܩܒܠܗ، ܝܥܢܝ ܐܬܢ ܕܒܚܬ ܐܡܝܪܗ ܠܐ ܝܢܐ ܐܢ ܙܘܙ̈ܐ ܕܝܝ، ܙܘܙ̈ܐ ܕܣܗܕܐ ܝܢܐ، ܒܥܝ ܐܘܦ ܫܪܟ ܓܘ ܕܝܗ. ܗܕܟ ܐܘܦ ܙܐ ܣܝܕ ܒܣܝܡܐ ܗܝܪܬܐ ܝܠܗ، ܐܘܦ ܙܐ ܫܡܝܪܢ ܗܡܫܐ ܗܝܪܬܐ ܚܕ ܣܗܕܐ ܝܘܣܦ. ܡܝ ܗܝܪܬܐ ܒܫܡܐ ܕܦܢܝܦܐ ܒܪܘܢܗ ܗܝܪܬܐ ܝܠܗ. ܟܠ ܚܕ ܚܡܨܝܬܐ، ܝܥܢܝ ܦܫܝܛܐ ܝܠܗ ܐܚܢܢ، ܝܥܢܝ ܒܝܕܥܝܐ ܐܚܢܢ ܠܐ ܚܩ ܦܠܐ ܐܝ ܗܝܪܬܐ، ܐܝܢܐ ܐܡܪܐ ܝܠܗ ܫܒܘܩ ܐܘܦ ܣܗܕ̈ܐ ܫܪܟܝ ܡܢܘܟܘܢ. ܐܝܐ ܩܨܬ ܦܪܝܫܬܐ ܝܠܗ. ܐܝܢ ܕܘܙܘܬܐ ܡܚܕܬܢ ܗܕܟܐ ܦܝܠܡܐ ܕܩܪ ܪܒܐ. ܝܥܢܝ ܐܢ ܐܗܐ ܦܝܠܡܐ ܩܐ ܛܘܦܣܐ ܚܕ ܫܘܦܐ ܐܚܪܢܐ ܛܘܠ ܠܗ، ܠܐ ܐܚܢܢ ܗܡܙܘܡܐ ܕܥܠܠ ܡܢ 1 ܡܠܝܘܢ. ܒܝܕܥܝܐ ܕܐܟܝ ܥܠܠ ܡܢ 1 ܡܠܝܘܢ ܒܥܝܬ ܠܐ ܒܥܝܬ. ܐܕܝܐ ܕܘܢܐ ܡܚܕܬܢ ܦܠܘܛܐ ܝܢܐ ܦܝܠܡ̈ܐ ܓܘ ܗܪ ܓܘ ܠܐܟܐ، ܓܘ ܐܬܪܐ، ܓܘ ܒܓܕܕ ܦܠܘܛܐ ܝܢܐ ܦܝܠܡ̈ܐ، ܗܝܟ ܡܢܕܝ ܠܐ ܝܢܐ ܡܚܕܬܢ ܕܘܢܐ ܒܫܩܠܐ 1,200,000، 1,300,000. ܐܚܢܢ ܕܝܢ ܡܚܕܬܢ ܣܘܪܬ ܣܡܘܚܝܠܢܬܐ ܠܐ ܗܢܐ. ܝܥܢܝ ܩܐ ܛܘܦܣܐ ܓܘ ܟܘܝܐ 45 ܝܘܡܢ̈ܐ، 45 ܝܘܡܢ̈ܐ ܐܚܢܢ ܕܡܟܚ ܗܘܐ ܠܐܪܥܐ. ܝܥܢܝ ܚܕ ܣܦܢܓ، ܟܠ ܚܕ ܕܢܐ ܐܝܬ ܗܘܐ ܠܗ ܒܐܬܝ ܗܘܐ ܕܡܟ ܗܘܐ ܠܐܪܥܐ، ܐܟܠܬܢ، ܩܡ ܡܪܝܐ ܐܠܗܐ ܡܪܢ. ܐܟܠܬܢ ܝܗܘܐ ܩܐ ܚܕ ܡܬܚܐ ܪܒܐ ܝܪܝܟܐ ܡܢ 45 ܝܘܡܢ̈ܐ ܡܨܢ ܬܢܚ 30 ܝܘܡܢ̈ܐ. ܗܘܝܚ ܒܐܟܠܐ ܪܙܐ ܡܫܐ ܚܕ ܩܛܡܐ. ܚܝܐ ܓܢܘܟ. ܒܝܕܥܝܐ ܕܐܟܝ، ܝܥܢܝ ܚܪܬܐ ܫܘܪܐ ܠܗܘܢ ܒܐܟܠܐ ܡܣܬܐ ܡܢ ܣܒܒ ܓܪܓ ܚܠܨܚ ܠܗ ܓܢܢ ܡܢ ܣܒܒ ميزانية ܕܝܢ ܝܗܘܐ ܒܣܝܛܐ. ܘܙܐ ܠܐ ܒܥܝܢ ܡܢܫܝܚ ܐܢܓܝ ܟܢܕܘ، ܐܝ ܕܒܚܬܐ ܦܝ، ܚܕ ܕܒܚܬܐ ܓܘܪܬܐ ܝܗܒܠܬܐ ܝܠܗ، ܫܘܬܦܘܬܐ ܕܐܘܪܗܝ. ܐܘܦ ܙܐ Association San Francisco، ܣܪܓܘܢ ܫܒܘܣ ܝܠܗ ܬܡܐ ܗܘܐ ܒܣܝܡܐ ܪܒܐ ܛܥܢܬ ܡܢܬܚ ܡܢܗ، ܟܠ ܐܢܐ ܗܝܪܐ ܝܢܐ. ܦܚܠܬܐ ܛܠܒܢ، ܪܒܐ ܦܚܠܬܐ ܕܠܐ ܡܢܫܝܢ ܚܕ ܕܢܐ، ܝܥܢܝ، ܠܐ ܒܥܝܢ ܦܝܫܐ ܕܒܩܬܐ ܐܠܝ، ܝܥܢܝ. ܒܥܝܬ ܠܐ ܒܥܝܬ ܒܬ ܡܢܫܝܬ، ܗܪ ܡܢ ܣܒܒ ܐܪܩܐ ܟܠܝܗܝ ܐܢܝ ܕܝܢܐ ܕܒܝܚܐ، ܒܠܟܐ ܠܐ ܒܥܝܢ ܡܢܫܝܚ ܪܒܐ ܝܢܐ ܣܒܒ. ܐܝܢܐ ܐܘ ܕܗܝܪ، ܐܚܟܝ ܕܝܕܥܢ ܐܢܐ ܐܘ ܕܗܝܪ، ܝܥܢܝ ܗܠ ܐܝܕܘܟ ܕܝܡܢܐ ܐܬܫܐ ܦܝܫ ܩܠܐ ܪܫܐ ܒܝܗ. ܐܚܟܝ ܒܬ ܡܢܗܪܢ ܥܡܪ ܡܢ ܐܘܣܬܪܠܝܐ، ܥܡܪ، ܘܣܪܚܕܘܢ ܘܐܠܝܣ ܘܟܠ ܐܢܝ ܝܠ̈ܐ. ܫܘܬܦܘܬܐ ܕܒܪܘܪ ܝܠܗ ܡܢ ܐܘܣܬܪܠܝܐ ܐܠܝܣ. ܐܢܝ ܕܢܝܢܘܐ club ܝܠܗ. ܐܘܦ ܙܐ ܣܪܢ ܚܫܝܪܫ ܗܕܝܐ ܦܠܚܐ ܝܠܗ ܓܪ ܡܣܟܢܐ. ܝܥܢܝ ܒܝܕܥܝܐ ܕܐܟܝ ܐܝܬܢ ܪܒܐ ܝܠ̈ܐ، ܐܝܬܢ ܢܓܝܒܐ ܒܟܬܐ ܓܘܪܬܐ ܦܝܢ. ܚܕ ܡܢܕܝ ܪܒܐ ܒܡܢܗܪ ܪܒܐ ܙܥܘܪܐ، ܩܕ ܠܐ ܕܒܩܝ ܠܗ ܐܠܢ ܗܕܝܐ. ܐܚܢܢ ܐܢܐ logos، ܐܝܬܠܢ ܟܠܗ ܫܘܬܦܝܬ̈ܐ، ܐܝܬܠܢ ܟܠܗ ܥܕܬ̈ܐ، ܐܝܬܠܢ ܟܠܗ ܦܪ̈ܨܘܦܐ، ܐܝܬܠܗܘܢ business، ܡܟ Crystal Palace، Arax Food، ܡܢܕܝܢ̈ܐ ܐܚܪ̈ܢܐ، ܐܝܬܠܗܘܢ business، company، ܐܝܬܠܗܘܢ hall، banquet، ܐܝܬܠܗܘܢ ܐܢܐ ܡܢܕܝܢ̈ܐ، ܐܢܐ logo ܕܝܗ ܟܠܗ ܐܝܬܠܢ ܣܗܡܐ ܙܘܕܐ ܫܡܢ̈ܐ، ܐܝܬܠܢ ܠܝܣܬܐ ܒܝܗ ܟܠܗ ܒܨܠܝ، ܩܕ ܠܐ ܕܒܩܝܬܘܢ ܠܗ ܐܠܝ ܐܕܝܘܡ ܚܕܟܡܐ ܡܢܫܘܢܝ ܣܒܒ ܝܠܗ ܚܕ ܬܦܩܬܐ ܒܝܕܥܝܐ. ܕܬܪܝ، ܚܕ ܐܢܫܐ ܐܝܬܠܗ ܚܕ ܡܢܕܝ ܡܢܢ، ܣܦܪܐ ܝܠܗ ܩܕ ܫܡܗ ܗܕܝܐ ܦܐܫ ܕܟܝܪܐ، ܐܫܟܪܐ، ܓܪܓ ܠܐ ܟܪܒܢ ܢܝܚ ܡܢܫܘܝܐ. ܒܝܕܥܝܐ ܕܐܟܝ، ܓܪܓ ܣܦܪܢ ܗܠ ܚܪܬܐ ܩܕ ܐܚܢܢ ܡܬܚ ܠܗ ܗܘ، ܡܫ ܡܢܕܝ، ܓܘ title. ܓܘ title. ܠܐ ܡܚ ܚܕܟܡܐ ܐܙܠܝ ܟܪܒܝ ܘܛܪܛܡܝ ܘܗܡܙܡܝ ܩܕ ܐܚܢܢ ܠܚܕ ܗܡܙܡܬܐ ܙܥܘܪܬܐ ܝܢ ܚܕ logo ܡܬܘܠ ܡܚ ܥܒܕ ܠܗ federation ܠܕܝܘܡܐ. ܒܝܕܥܝܐ ܕܐܟܝ ܚܕ ܡܢܕܝ ܠܐ ܒܥܝܚ ܗܘܝ. ܐܝܢܐ ܐܢܐ ܐܝܟ ܕܝܢ ܫܡܝܥܐ ܩܡ ܬܢܬ ܗܘܐ ܠܝ ܩܨܬ ܩܡ ܚܕܟܡܐ ܝܘܡܢ̈ܐ، ܩܕ ܚܕ ܒܟܬܐ ܣܒܬܐ ܩܡ ܩܪܝܐ ܠܘܟ ܡܢ ܒܝܬܐ ܕܣܒ̈ܐ. ܐܝܢܝ ܘܓܘ ܣܝܕܢܝ، ܓܘ ܐܘܣܬܪܠܝܐ، ܩܪܝ ܠܗ ܩܐ ܕܗܝ راديو ܩܐ ܚܘܪܙܐ. ܐܚܢܢ ܒܥܝܢ ܐܝܐ ܩܨܬ ܗܩܬ ܠܗ ܐܠܝ ܩܕ ܒܠܟܐ ܕܗܝ ܒܟܬܐ ܐܝܬ ܗܘܐ ܠܗ ܗܪ ܐܢ ܗܘ ܙܘܙܐ ܒܠܟܐ، ܩܕ ܡܠܐ ܗܘܐ ܠܗ ܚܕ ܝܪܚܐ ܗܘ ܩܡ ܕܒܚܐ ܠܗ. ܡܨܬ ܗܡܙܡܬ ܠܝ ܒܘܬ ܕܐܝܐ ܩܨܬ ܡܘܕܝ ܝܗܘܐ ܘܕܐܟܝ ܝܗܘܐ؟ ܕܘܙܘܬܐ، ܐܚܪܢܐ ܚܕ ܚܘܪܙܐ ܝܗܘܐ ܓܘ راديو ܒܚܫܒܢ ܦܐ ܬܡܐ ܬܘܐ ܝܘܡܐ ܕܬܦܩܬܐ، ܩܪܝ ܠܗ ܚܕ ܒܟܬܐ ܫܡܗ ܢܓܝܒܐ، ܒܥܝܐ ܗܘܐ ܐܝ ܡܡܛܝܐ ܗܘܐ ܕܒܚܬܐ. ܐܡܝܪܗ ܠܐ ܡܨܢ ܐܬܝܢ، ܝܥܢܝ ܓܪܓ ܐܚܬܘܢ ܐܬܝܬܘܢ. ܓܗ ܕܚܫ ܠܗܘܢ ܚܙܐ ܠܗܘܢ ܚܕ ܒܟܬܐ ܪܒܐ ܓܘܪܬܐ ܒܫܢ̈ܐ، ܒܚܝܠܐ ܝܗܘܐ ܚܙܝܐ. ܓܘ ܒܝܬܐ ܕܣܒ̈ܐ. ܐܝܬ ܗܘܐ ܠܗ 100 دولار ܐܚܟܝ. ܝܥܢܝ ܐܚܢܢ ܝܠ̈ܐ ܕܝܢ ܠܐ ܒܥܝ ܫܩܠܝ ܠܗ، ܝܥܢܝ ܠܐ ܒܥܝ ܫܩܠܝ ܠܗ 100 دولار ܡܢܗ. ܒܝܕܥܝܐ ܝܘܬ؟ ܐܡܝܪܗ ܠܐ، ܐܚܢܢ ܓܪܓ ܕܒܚܢ ܐܢܐ. ܐܢܐ ܐܘܦܢ ܐܝܬ ܠܝ ܐܢܐ ܓܪܓ ܐܢܐ ܕܒܚܢ، ܐܢܐ ܒܥܝܢ فرانك ܥܒܕ ܠܗ ܫܘܠܐ ܩܕ ܐܚܢܢ ܟܠܢ ܚܙܚ. ܚܘܒܢ ܘܐܝܩܪܢ. ܗܐ، ܚܙܚ ܦܘܠܚܢܐ ܐܘܡܬܢܝܐ ܐܚܢܢ ܣܦܪܚ. ܒܝܕܥܝܐ ܝܘܬ؟ ܝܥܢܝ ܚܝܠ ܗܝܪܝܬܐ ܕܗܘܟܡܐ. ܐܢ ܗܝܪܝܬܐ ܚܝܝ. ܝܥܢܝ ܒܚܫܒܢ ܐܝܐ ܒܟܬܐ ܝܠܗ ܒܘܫ ܗܝܪܬܐ ܡܢ ܒܠܟܐ ܕܐܝܬ ܚܕܟܡܐ ܒܠܟܐ ܕܐܠܦ̈ܐ ܕܘܠܪ̈ܐ ܒܝܗܒܝ ܠܘܟ. ܐܝܢܐ ܐܢ ܐܠܦ̈ܐ ܕܘܠܪ̈ܐ ܝܠܗ ܙܘܕܢ̈ܐ ܟܣܠܢ، ܐܝܢܐ ܐܝܐ ܗܘ ܡܢܕܝ ܕܐܝܬ ܗܘܐ ܠܗ ܩܡ ܝܗܒܐ ܠܗ. ܕܘܙܘܬܐ ܗܝܟ ܠܐ ܝܘܚ ܐܚܢܢ ܬܚܡܢܐ ܡܚܕܬܢ ܟܡܐ ܒܝܗܒܬ. ܒܝܕܥܝܐ ܕܐܟܝ، ܐܚܟܝ ܫܪܟܬ. ܐܝܢܐ ܫܪܟܬ ܡܢܢ، ܒܝܕܥܝܐ ܕܐܟܝ، ܫܪܟܬ ܓܘ ܕܐܗܐ ܦܘܠܚܢܐ. ܩܕ ܗܘܚ ܐܫܟܪܐ ܩܡ ܟܠ ܐܘܡܬܐ. ܡܐܟ ܕܐܡܝܪܗ ܗܕܝܐ ܚܘܪܝ ܐܝܒܝ. ܠܐ ܝܠܗ ܟܡܐ ܕܐܢܬ ܚܫܒܬ ܐܘܐ دولار ܚܕܟܐ ܝܠܗ ܝܢ ܪܒܐ ܝܠܗ. ܝܢ 10,000 ܝܗܒܬ ܪܒܐ ܝܠܗ. ܐܢܬ ܟܡܐ ܒܥܝܬ ܕܒܚܬ. ܕܚܕ ܐܢܫܐ ܕܐܝܬ ܠܗ ܗܝ ܙܘܙܐ. ܐܝܡܢ ܕܐܡܪ ܓܪܓ ܐܬܝܬܘܢ، ܓܪܓ ܒܐܢܐ ܫܪܟܢ، ܓܪܓ ܐܢܐ ܝܗܒܢ، ܓܪܓ، okay, no problem, it's okay. ܚܫܢ ܚܕ ܐܘܪܚܐ ܪܒܐ ܪܚܬܐ، ܪܒܐ ܪܚܩܐ، ܘܡܬܚܐ 5 ܣܥܬ̈ܐ ܐܘܪܚܐ. ܩܕ ܡܬܒ ܠܗ ܚܕ check ܒ200 ܕܘܠܪ̈ܐ. Okay، ܐܚܢܢ ܐܝܟܐ ܚܫܠܢ؟ ܚܫܠܢ ܓܘ ܚܕ company ܪܒܐ ܓܘܪܬܐ، ܪܒܐ ܦܠܚ̈ܐ، ܪܒܐ ܐܢܫ̈ܐ، ܪܒܐ ܡܢܕܝܢ̈ܐ ܐܝܬ ܠܘܟ. 200 ܕܘܠܪ̈ܐ. Okay. ܠܐ ܝܠܗ ܣܘܕܢܬܐ ܩܕ ܐܢܐ ܠܐ ܫܩܠܢ ܘܪܩܐ، ܠܐ، ܓܪܓ ܫܩܠܢ. ܐܝܢܐ ܐܚܟܝ ܡܘ؟ ܓܪܓ ܐܡܪܬ ܠܗ ܒܣܝܡܐ ܪܒܐ. ܐܝܢܐ ܒܡܘܕܝ ܦܨܠܐ ܐܡܪܬ ܒܣܝܡܐ ܪܒܐ؟ ܣܒܒ ܛܢܐ ܕܡܢܬܚ، ܟܠ ܒܪܢܫܐ ܡܬܒ ܠܗ ܗܘ number ܕܐܝܬ ܠܗ ܗܝܡܢܘܬܐ ܒܨܘܬܐ ܐܘܡܬܢܝܬܐ ܐܬܘܪܝܬܐ. ܒܝܕܥܝܐ ܝܘܬ؟ ܐܚܟܝ problem ܬܡܐ ܝܗܘܐ. ܐܝ ܚܫܬܘܟ ܡܢ ܬܡܐ ܗܠ ܬܡܐ ܩܡ ܕܩܪܐ ܠܢ 280 ܕܘܠܪ. It's okay. ܝܥܢܝ ܒܓܕ ܐܘܢ ܨܪܝܦܐ ܝܠܗ ܒܣ ܚܫܬܐ ܘܐܬܝܬܐ 500 ܕܘܠܪ. ܩܡ ܕܩܪܐ ܠܢ 280 ܕܘܠܪ، ܘܫ ܡܘܬܝ ܠܗ 200 ܕܘܠܪ، ܦܠܛ ܠܢ خسارة 80 ܕܘܠܪ. ܙܐ ܫܪܝܬܐ ܕܦܘܠܚܢܐ ܪܒܐ ܚܪܒܐ ܝܠܗ. ܐܝܬ ܩܡܘܕܝ، ܒܪܘܬܐ، ثقة ܒܐܢܫ̈ܐ، ܚܕܟܡܐ ܒܨܪܐ ܝܠܗ ܡܢ ܕܐܢ ܐܚܘܠ ܕܗܘܐ ܠܗ ܡܢܕܝܢ̈ܐ ܗܘܝܐ ܝܢܐ ܓܘ ܐܘܡܬܐ. ܐܝܓܗ ܕܐܚܢܢ ܫܘܪܝ ܠܢ ܦܘܠܚܢܐ، ܬܚܡܢܝ ܩܕ ܐܢܐ ܒܥܒܕܝ business، ܗܐ ܐܢܐ ܠܐ ܥܒܕܝ ܠܗ ܫܘܠܐ، ܗܐ ܐܢܐ ܠܐ ܕܐ ܡܘܕܝ. It's okay، ܩܒܠ ܠܗܘܢ ܚܒܪ̈ܢܐ، ܦܠܘܚ. ܚܕܟܡܐ ܚܙܐ ܠܗܘܢ، ܐܬܐ ܠܗܘܢ ܒܣܢܕܬܐ ܚܕܟܡܐ ܐܚܪܢܐ. ܚܕܟܡܐ ܐܚܪܢܐ ܗܡܙܡܝܬ̈ܐ ܚܪܒܐ، ܡܢܕܝܢ̈ܐ ܚܪܒܐ. ܐܡܪܝ ܩܐܠܝ، okay، ܠܐ ܦܐܫ ܠܒܘܟ ܡܢ ܗܘܢ. ܐܢܐ ܠܒܝ ܠܐ ܦܐܫ، ܐܢ ܠܒܝ ܦܐܫ، ܠܐ ܐܬܢ ܗܘܐ ܚܡܫܐ ܓܗ̈ܐ ܠܐܬܪܐ. ܓܪܓ ܡܟܡܠܢ ܫܘܠܐ. ܒܝܕܥܝܐ ܕܐܟܝ، ܐܢܐ ܫܘܠܐ ܠܐ ܝܘܢ ܥܒܕ ܠܗ ܩܕ ܚܙܢ ܐܢܫ̈ܐ ܡܘ ܐܡܪܝ. ܐܢܐ ܐܝܬ ܚܕ ܢܝܫܐ ܓܘ ܡܘܚܝ، ܓܘ ܒܠܝ. ܠܐ ܒܥܝܢ ܬܚܡܘܢܐ ܩܕ ܦܝܠܡܐ ܗܘܐ wow، ܠܐ، ܬܚܡܘܢܐ ܩܕ ܨܘܬܐ ܕܐܘܡܬܢ ܗܘܝܐ ܡܙܒܛܬܐ، ܦܝܫܬܐ ܓܘ ܚܕ، ܘܝܬ document ܘثقܬܐ ܓܘ ܚܕ ܡܢܕܝ. ܐܢܐ ܐܡܪܬ ܩܐܠܝ wow، ܐܢ ܠܐ ܐܡܪܬ wow، nice، ܠܐ، ܐܝܬ ܠܗ ܚܕ ܡܥܢܝܐ. ܒܠܐ ܒܕܘܙܘܬܐ ܬܢܢ ܐܚܢܢ، ܝܥܢܝ ܡܢ ܐܠ ܕܐܗܐ ܡܢܒܪ ܕܝܘܟܘܢ، ܝܥܢܝ ܡܚܕܬ ܬܢܬ، ܕܒܚܬܐ ܐܬܝܬܐ ܝܠܗ ܡܢ ܡܠܬ. ܐܚܢܢ ܠܐ ܝܘܚ ܡܘܬܒܐ ܡܢ ܓܝܒܢ. ܟܠ ܕܒܚܬܐ ܐܬܝܬܐ ܝܠܗ ܡܢ ܡܠܬ. ܠܝܬܢ ܚܕ ܐܢ sponsor ܐܬܝܐ ܗܘܝܐ ܩܐ ܕܐܗܐ ܦܝܠܡܐ. ܡܛܝܚ ܠܚܕ ܐܗܘܠ، ܝܥܢܝ ܡܚܕܬ ܬܢܚ ܗܠ ܕܡܘܟܡܠ ܠܢ ܦܝܠܡ. ܐܡܝܪܗ ܚܡܫܐ ܓܗ̈ܐ، ܐܢ ܚܡܫܐ ܓܗ̈ܐ ܒܐܬܝܐ ܝܘܚ ܠܐܬܪܐ. ܐܗܐ ܚܕ ܫܢܬܐ ܘܦܠܓܐ، ܐܚܢܢ ܦܠܚܐ ܝܘܚ ܒܓܪܫܬܐ ܕܦܝܠܡܐ، ܒܝܕܥܝܐ ܕܐܟܝ. ܐܗܐ ܚܕ ܫܢܬܐ ܘܦܠܓܐ. ܡܢ ܐܬܝܬܐ ܩܕܡܝܬܐ ܗܠ ܐܕܝܘܡ ܝܘܡܐ. ܗܘ ܣܢܬܐ، ܗܘ ܦܠܣܐ ܕܐܝܬ ܗܘܐ ܠܢ ܦܪܩ ܠܗ. ܦܪܩ ܠܗ، ܝܥܢܝ ܦܪܩ ܠܗ، ܒܝܕܥܝܐ ܕܐܟܝ، ܗܠ ܕܗܝ ܕܪܓ ܕܐܟܝ ܒܕܥܪܚ ܐܕܝܐ ܥܠ ܒܬܘ̈ܬܢ. ܗܠ ܕܗܝ ܕܪܓ. Exactly. So، ܡܚܕ ܬܢܚ ܦܘܠܚܢܐ ܗܠܐ ܠܐ ܝܠܗ ܦܪܝܩܐ. ܦܪܩ ܠܢ ܡܢ ܓܪܫܬܐ، ܘܣܗܡܐ ܐܚܪܢܐ ܐܕܝܐ ܒܬ ܐܬܐ ܡܢ ܒܬܪ ܡܢܗ، ܝܠܗ montage، editing، ܝܠܗ coloring، ܝܠܗ music، ܝܠܗ ܡܬܝܬܐ ܠܦܝܠܡܐ ܠܥܘܕܠܐ، ܐܝܢܐ ܕܝܠܗ ܚܕ مصرف ܐܚܪܢܐ. ܒܝܕܥܝܐ ܕܐܟܝ. So، ܪܒܐ ܣܢܝܩܐ ܝܘܚ ܠܣܢܕܬܐ ܡܢ ܐܢܫ̈ܐ ܕܟܠܝ ܒܪܚܨܐ ܕܐܗܐ ܦܝܠܡܐ، ܒܟܡܝܘܬܐ ܕܐܢܝ ܡܨܝ. ܟܡܐ ܕܡܨܝ، ܟܡܐ ܕܗܘܐ. ܟܝܦܐ ܠܟܝܦܐ ܒܢܬ ܠܗ ܒܝܬܐ. ܒܢܬ ܠܗ. ܒܝܕܥܝܐ ܕܐܟܝ. ܐܚܢܢ ܒܕܪܝܐ ܝܘܚ ܩܠܐ ܩܐܠܘܟܘܢ ܩܐ ܟܠܗ ܚܙܝܢ̈ܢ. ܐܘ ܕܐܝܬ ܠܗ ܡܨܝܬܐ، ܐܘ ܕܐܝܬ ܠܗ ܡܨܝܬܐ، ܐܢ ܗܘܐ 1 ܕܘܠܪ، ܡܨܐ ܕܒܚ ܠܗ ܩܐ ܕܐܗܐ ܦܝܠܡ. ܫܘܩ ܐܢܐ ܗܡܙܡܢ ܠܫܢܐ ܦܚܠܬܐ، ܫܩܠܢ ܠܫܢܘܟܘܢ. ܐܚܢܢ ܒܬ ܗܘܚ ܛܥܢܢ̈ܐ ܕܡܢܬܐ ܡܢܗ، ܐܢܐ ܦܪܨܘܦܐܝܬ ܒܬ ܗܘܢ ܛܥܢܢܐ ܕܡܢܬܐ ܩܐ ܟܠ ܚܕ ܡܢ ܒܢܝ̈ ܐܘܡܬܢ ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܐܘܦܢ ܕܒܚ 1 ܕܘܠܪ، ܐܘܦܢ ܗܘܐ 1 ܕܝܢܪ ܥܝܪܩܝ، ܐܢܐ ܛܥܢܢܐ ܕܡܢܬܐ ܝܘܢ ܡܢܗ ܕܝܗ، ܡܢ ܕܐܟܐ ܒܕܪܝܐ ܝܘܢ ܩܠܐ ܩܐ ܟܠܗ ܒܢܝ̈ ܐܘܡܬܢ. ܐܝܟܐ ܕܝܬܘܢ، ܟܡܐ ܕܡܨܝܬܘܢ، ܕܒܘܚܘܢ، ܕܒܘܚܘܢ، ܕܒܘܚܘܢ. ܒܚܙܚ ܠܗ ܫܘܠܝܗܝ. ܒܬܪ ܡܐ ܕܕܒܚܚ، ܒܚܙܚ ܫܘܠܝܗܝ. ܐܢ ܝܠܗ ܡܢ ܠܒܢ، ܒܕܒܚܚ ܓܗܐ ܐܚܪܬܐ. ܐܢ ܠܐ ܝܠܗ ܡܢ ܠܒܢ، ܐܚܢܢ ܕܐܝܬ ܐܠܢ ܩܡ ܥܒܕܚ ܠܗ، ܗܝ ܐܚܪܬܐ ܫܒܩܚ ܠܗ ܠܡܪܝܐ. ܛܠܒܢ ܡܢ ܟܠܗ ܚܙܝܢ̈ܐ، ܓܗܐ ܐܚܪܬܐ ܟܡܐ ܕܡܨܝܬܘܢ، ܕܒܚܝܬܘܢ، ܡܨܝܬܘܢ ܗܕܝܐ ܐܬܝܬܘܢ ܠܐܘܢܐ ܕܓܘܢ ܩܐ ܕܒܚܬܐ، ܡܨܝܬܘܢ ܒܬܪ ܗܕܟ ܩܪܝܬܘܢ ܩܐ ܡܝܩܪܐ ܦܪܢܟ ܓܝܠܒܪܬ، ܡܨܝܬܘܢ ܐܣܩܝܬܘܢ ܐܠ link. ܐܘܦ ܐܝܐ ܐܢ ܒܥܝܬ ܡܨܚ ܥܒܕܚ ܠܗ ܩܕ ܐܝܢܝ ܕܡܢܘܟܘܢ ܒܥܐ ܕܒܚ ܐܬܐ ܐܠ ܕܢܘܗܕܪܐ live، ܐܚܢܢ ܒܥܒܕܚ ܠܗ وصل، ܒܝܗܒܚ ܠܗ رقم تليفون ܕܗܡܙܡ ܡܢ ܦܪܢܟ ܓܝܠܒܪܬ، ܐܡܪ ܠܘܟܘܢ ܐܢܐ ܝܗܒܠܝ 1 ܕܘܠܪ ܝܢ 2 ܕܘܠܪ̈ܐ ܩܐ ܒܝܟܬܘܪ ܝܢ ܩܐ ܡܝܩܪܐ ܠܝܢܝ ܡܕܒܪܢܐ ܕܢܘܗܕܪܐ live، ܒܫܒܩܚ ܗܡܙܡ ܡܢܗ ܕܝܗ، ܒܐܡܪ ܐܢܐ ܕܒܚ ܠܝ ܗܕܟܐ ܐܝܢܐ ܟܣܠܘܟܘܢ، ܐܚܢܢ ܒܥܒܕܚ ܠܗ check، ܒܥܒܕܚ ܠܗ وصل، ܒܝܗܒܚ ܠܗ ܩܐܠܝܗܝ ܘܒܬܪ ܗܕܟ ܐܢܐ ܙܘܙ̈ܐ ܒܬ ܡܡܛܚ ܠܗܝ ܩܐ ܡܦܩܢܢ ܡܘܚܒܐ ܦܪܢܟ ܓܝܠܒܪܬ، ܩܕ ܕܒܚܚ ܠܕܐܗܐ ܦܝܠܡ ܡܢ ܣܒܒ ܗܕܝܐ ܓܪܓ ܡܚܙܚ ܐܘܡܬܢܝܘܬܢ، ܡܚܙܚ ܚܝܠܢ، ܐܚܢܢ ܐܢ ܗܘܚ 300 ܡܫܝܚܝ̈ܐ ܐܚܟܝ ܓܘ ܕܗܘܟ، ܐܢ ܗܘܚ 300 ܡܫܝܚܝ̈ܐ، 400 ܡܫܝܚܝ̈ܐ، ܐܢ ܟܠ ܚܕ ܡܢܢ ܝܗܒܠ 1 ܕܘܠܪ، ܝܠܗ okay. ܐܢ ܗܘܚ 300,000، 300,000 ܣܘܪܝܝܐ ܓܘ ܕܗܘܟ، ܐܢ ܝܗܒܚ ܟܠ ܚܕ 1 ܕܘܠܪ، ܐܝܐ ܡܛܐ ܠܗ 300,000 ܕܘܠܪ̈ܐ. ܗܝ ܥܕܢܐ ܒܛܠܒܐ ܝܘܢ ܦܪܝܫܐܝܬ ܡܢ ܒܢܘܢ̈ܐ ܕܡܬܝ، ܡܢ ܒܢܘܢ̈ܐ ܕܡܬܐ ܕܕܗܘܟ، ܦܪܝܫܐܝܬ ܡܢ ܚܝܢ̈ܐ ܕܕܗܘܟ، ܘܡܬܘܬ̈ܐ ܐܝܟ ܨܦܢܐ، ܐܝܟ ܢܗܠܐ، ܐܝܟ ܒܪܘܪ، ܐܚܬܘܢ ܝܬܘܢ ܚܝܠܐ. ܐܚܬܘܢ ܡܚܙܝܬܘܢ ܚܝܠܘܟܘܢ ܐܕܝܘܡ ܝܘܡܐ، ܟܡܐ ܕܐܝܬ ܡܬܘܬ̈ܐ ܡܨܝ ܓܡܥܝ ܠܗ ܝܗܒܝ ܠܗ ܩܐ ܚܕ مختار، ܝܢ ܝܗܒܝ ܠܗ ܐܢܐ ܙܘܙ̈ܐ ܩܐ ܚܕ ܥܘܡܪܐ ܩܕ ܡܡܛܐ ܠܗ ܠܕܐܗܐ ܦܝܠܡ، ܩܕ ܐܗܐ ܦܝܠܡ ܚܙܚ ܠܗ ܒܢܝ̈ ܐܘܡܬܢ ܡܝܩܪ̈ܐ ܓܗܐ ܐܚܪܬܐ، ܡܢ ܒܪܘܪ، ܡܢ ܢܗܠܐ، ܡܢ ܨܦܢܐ، ܡܢ ܓܒܐ ܕܙܟܘ، ܡܢ ܟܠܗ ܐܩܠܝܡܐ، ܡܢ ܕܗܘܟ ܢܘܗܕܪܐ ܘܚܘܕܪܢܗ، ܛܠܒܢ ܡܢܘܟܘܢ، ܡܢ ܕܫܬܐ ܕܢܝܢܘܐ ܛܠܒܢ ܡܢܘܟܘܢ ܗܝܪܬܐ، ܐܢ ܗܘܚ ܐܝܟ ܕܐܡܝܪܝ 300,000 ܡܫܝܚܝ̈ܐ، ܐܢܐ 300,000 ܕܘܠܪ̈ܐ، ܟܠ ܚܕ ܡܢܢ ܫܒܘܩ ܕܒܚ 1 ܕܘܠܪ. ܠܐ ܙܘܕܐ. ܐܚܪܢܐ ܗܘܝܬܘܢ ܒܣܝܡܐ ܪܒܐ، ܒܠܟܐ ܫܩܠ ܠܝ ܡܢ ܥܕܢܘܟܘܢ. ܟܡܐ ܝܠܗ ܟܠܘܦܐ ܐܘܐ ܦܝܠܡ؟ تكلفة ܕܝܗ الكلية. ܐܚܪܢܐ ܕܣܩܠܐ ܙܘܕܐ 250,000 ܕܘܠܪ ܣܩܠܐ. ܐܢ ܐܚܢܢ ܥܒܕܚ ܠܗ قياس ܒܚܕܐ production ܚܕ ܓܘܪܐ. ܗܕܝܢ ܐܙܠܬ ܠܐܪܫܟܝܬܐ ܒܓܕܕ ܘܚܙܬ ܠܗ ܘܪܩܐ ܕܝܠܗ ܓܘ سينما المسرح ܬܡܐ ܩܕ ܟܠ ܦܝܠܡܐ ܥܒܕܝ ܠܗ ܬܡܐ ܝܕܩܪ مليار و400، مليار و200، ܝܥܢܝ مليون دولار. مليون دولار. ܐܚܢܢ ܩܐ ܚܕ ܦܘܠܚܢܐ، ܐܕܝ ܗܠ ܕܝܗ ܒܩܪܝ ܠܢ، ܕܐܟܝ ܐܚܢܢ ܡܨܝ ܠܢ ܥܒܕܚ ܠܗ ܐܢܐ ܒܕܐܢܐ ܟܡܝܘܬܐ ܕܙܘܙ̈ܐ. Because ܐܚܢܢ ܠܐ ܝܘܚ ܬܪܦܘܠ ܠܙܘܙ̈ܐ ܬܡܘ ܬܡܘ، ܠܐ ܝܘܚ ܡܬܘܠ ܠܗ ܓܘ ܓܝܒܢ. ܡܢ ܗܕܟ ܐܚܢܢ ܡܨܝ ܠܢ، ܐܚܬܘܢ ܠܐ ܡܨܝ ܠܘܟܘܢ. ܒܝܕܥܝܐ ܕܐܟܝ، ܩܐ ܛܘܦܣܐ ܚܕܟܡܐ ܐܡܪܝ okay، ܕܐܟܝ ܗܕܟܐ ܠܐ ܝܠܗ ܗܘܝܐ ܘܕܐܟܝ ܗܕܟܐ ܦܘܠܚܢܐ ܠܐ ܝܠܗ ܦܪܩܐ، ܐܡܪܢ okay، ܐܚܢܢ ܦܪܩ ܠܢ ܕܝ، okay، ܚܙܐ ܠܘܟܘܢ ܫܘܠܐ. ܐܢ ܚܙܝ ܟܡܐ ܟܡܝܘܬܐ ܕܐܢܫ̈ܐ ܐܝܬܢ، ܟܡܐ decoration ܐܝܬܢ، ܟܡܐ ܓܘܠ̈ܐ ܐܝܬܢ، ܕܝ ܚܙܐ ܠܘܟ ܗܘ ܥܣܟܪ ܓܘ ܦܠܫܬܐ ܕܗܓܪܟܐ، ܓܘ ܓܡܝܠ ܘܫܝܒܐ، ܣܗܕ̈ܐ ܢܦܠ ܠܗܘܢ ܬܡܐ. ܟܠܗ ܥܣܟܪ ܗܘ ܦܘܓ ܓܪܓ ܐܢܐ ܓܘܠ̈ܐ ܓܪܓ ܙܒܢܚ ܠܗܘܢ. ܣܒܒ ܐܚܢܢ ܝܘܚ ܓܘ 2018 ܝܘܚ ܗܘܐ، ܘܐܝܐ ܝܘܚ ܓܘ 84. ܓܪܓ ܐܢ ܓܘܠܐ ܓܪܓ ܙܒܢܚ ܠܗܘܢ. ܐܢ ܚܘܕܐ ܝܠܗ، ܡܢܕܝܢ̈ܐ ܝܠܗ، ܟܠ ܨܒܒܐ ܝܠܗ. ܚܪܬܐ ܐܢ ܨܪܘܚܐ ܝܠܗ، ܐܢ RPG-7 ܝܠܗ، ܗܘܢܬ ܝܠܗ، TNT ܝܠܗ، ܐܢ ܡܢܕܝ ܐܘܝܪܐ ܝܠܗ، ܟܠ ܓܪܓ ܙܒܢܬ ܠܗܘܢ. ܐܢ ܡܬܘܬܐ ܓܪܓ ܒܢܬ. ܡܢܕܝ ܚܫܢ ܓܘܢܐ ܠܗ ܐܢ ܝܠ̈ܐ ܡܣܟܢ̈ܐ ܬܡܐ ܟܠܗ ܦܠܚ ܠܗܘܢ، ܐܬܐ ܠܗܘܢ ܬܠܗܩܐ ܐܝܢܐ ܡܘܚܙܐ ܠܗܘܢ ܟܠܝܬܐ، ܒܕܐܗܐ ܕܐܟܝ، ܓܘ ܚܕ ܐܗܘܠ، ܓܘ ܛܘܪܐ، ܬܪܝ ܝܘܡܢ̈ܐ ܦܝܫܐ ܓܘ ܓܦܐ. ܝܥܢܝ، ܚܕ ܡܢܕܝ ܘܠܐ ܚܕ ܩܐ ܕܗܘ ܐܚܪܢܐ ܐܚܢܢ ܐܣܝܪܚ ܒܥܒܕܐ ܠܗ. ܐܚܢܢ ܐܕܝܐ مثلا ܐܕܠܘ ܐܪܡܢܝܐ ܦܝܠܡܐ The Promise. ܐܝ، ܪܒܐ ܐܢܫ̈ܐ ܐܡܪܝ، okay، ܐܪܡܢܝܐ ܐܕܝܘܡ ܝܘܡܐ ܝܠܗ ܐܬܪܐ، ܐܝܬ ܠܗ ܐܬܪܐ، you know؟ ܒܣ ܠܐ ܝܠܗ ܐܬܪܐ ܝܗܒܐ ܙܘܙ̈ܐ ܩܕ ܥܒܕܝ ܗܘܐ ܩܐ ܨܘܬܐ ܐܘܡܬܢܝܬܐ ܕܝܗ. ܝܗܘܐ ܚܕ ܐܢܫܐ ܓܘ Los Angeles ܝܗܒܠܗ 100 ܡܠܝܘܢ̈ܐ ܕܘܠܪ̈ܐ ܩܕ ܥܒܕܝ ܦܝܠܡ. ܩܕ ܥܒܕܝ ܚܕ ܦܝܠܡ. 100 ܡܠܝܘܢ̈ܐ ܕܘܠܪ̈ܐ. ܡܣܟܢܐ ܐܘܦ ܗܘ ܡܝܬ ܠܗ، ܠܐ ܩܡ ܚܙܐ ܠܗ. ܐܝܢܐ 100 ܐܠܦ̈ܐ، 100 ܡܠܝܘܢ̈ܐ، sorry، ܕܘܠܪ̈ܐ ܝܗܒܠܗ ܩܐ ܕܐܗܐ ܦܝܠܡ. Okay. ܐܚܢܢ ܥܒܕ ܠܢ ܐܝܟ ܡܨܝܬܢ ܙܘܙܢܝܬܐ. ܗܠ ܐܟܐ ܡܘܟܡܠܢ. ܩܡܘ ܐܕܝܘܡ ܝܘܡܐ ܐܝܬܠܢ ܦܘܠܝܛܝܩܝ̈ܐ، ܐܝܬܠܢ ܓܒ̈ܐ، ܐܝܬܠܢ ܐܢܫ̈ܐ، okay، ܦܠܫܐ ܝܠܗ ܒܘܬ ܨܘܬܐ، ܦܠܫܐ ܝܠܗ ܒܘܬ ܙܕܩ̈ܐ، ܦܠܫܐ ܡܢܕܝܢ̈ܐ، ܐܝܢܐ ܗܘ ܓܒܐ ܐܚܪܢܐ ܐܝܟ media، ܗܠ ܐܚܢܢ ܙܒܘܢ ܝܘܚ، ܠܐ ܚܝܠܢ̈ܐ. ܒܥܝܐ ܠܢ ܐܚܪܢܐ. ܒܥܝܐ ܠܢ ܐܚܪܢܐ. ܩܕ ܐܢܬ ܥܒܕܬ ܠܘܟ ܚܕ TV، ܥܒܕܬ ܠܘܟ ܚܕ radio station، ܗܠ ܝܘܬ ܙܒܘܢ، ܠܝܬ ܚܝܠܢܐ. ܐܢ ܠܐ ܗܘܝ ܒܐܘܪܚܐ ܕܐܡܢܝܘܬܐ، ܕܐܡܢ̈ܐ، ܩܕ ܦܠܚܝ، ܐܝܟ ܙܡܪ̈ܝܬܐ، ܐܝܟ ܫܥܪ̈ܐ، ܐܝܟ ܣܦܪ̈ܐ، ܐܝܟ ܟܬܒ̈ܐ، ܣܦܪܝܘܬܐ، ܐܡܢܝܘܬܐ، ܟܠܗ ܚܒܛܝ ܓܘ ܚܕܕܐ ܘܦܠܚܝ ܦܠܛܝ ܒܕܪ ܡܢ ܒܝܬܐ ܐܘܡܬܢܝܐ، ܡܬܚܘܒܐ ܕܐܘܡܬܐ ܦܠܛܝ ܠܒܕܪ، ܐܝܟ ܕܐܢܐ فستيفال، مهرجانات عالمية دولية، ܗܝܓܗ ܨܘܬ ܐܘܡܬܐ ܒܘܫ ܦܠܛܐ ܠܥܠ. ܒܘܫ ܦܠܛܐ. ܒܕܐܗܐ ܕܐܟܝ. ܪܒܐ ܕܘܣ. ܒܚܫܒܢ ܐܝܬܠܢ ܩܪܝܬܐ، ܐܝܬܠܢ اتصال، ܩܪܝܬܐ، ܐܠܘ؟ ܩܛܥ ܠܗ؟ Okay، ܩܛܥ ܠܗ. ܕܝܪܚ ܐܠ ܦܪܚܘܢܝܬܐ، ܙܘܠܐ ܕܦܪܚܘܢܝܬܐ، ܦܝܠܡ ܕܦܪܚܘܢܝܬܐ، ܦܠܝܚܐ ܝܘܬ ܐܠܗ ܪܒܐ. ܗܘܝܬܐ ܝܠܗ ضجة ܓܘ ܟܠܗ ܒܢܝ̈ ܐܘܡܬܢ. ܐܝܢܐ ܠܐ ܚܙܝ ܠܗ. ܐܚܟܝ ܦܝܫܐ ܝܠܗ ܥܪܝܨܐ ܓܘ ܬܪܝ ܬܠܬܐ ܫܘܦܢ̈ܐ، ܓܘ ܐܪܒܝܠ، ܓܘ ܕܗܘܟ. ܓܪܓ ܐܬܢ ܗܘܐ ܩܕ ܡܝܢ ܗܘܐ ܠܗ ܡܢܝ. ܡܘܕܝ ܝܠܗ مشكلة ܕܝܗ؟ ܠܝܬ ܗܘܐ مشكلة، ܓܪܓ ܐܬܢ ܗܘܐ ܡܝܢ ܗܘܐ ܠܗ ܡܢܝ، ܓܪܓ ܥܒܕܢ ܗܘܐ copy، ܚܕ ܡܢܝܢܐ ܥܒܕܢ ܗܘܐ copy ܡܢܗ، ܓܪܓ ܥܒܕܢ ܗܘܐ cover، ܥܒܕܢ ܗܘܐ ܡܢܕܝܢ̈ܐ print. ܐܝܢܐ ܙܘܙܐ، ܝܥܢܝ، ܠܐ ܡܘܬܒ ܠܝ، ܝܥܢܝ، ܠܐ ܙܘܙܐ ܠܕܗܘ ܫܘܠܐ ܘܠܐ ܬܚܡܢܝ ܥܒܕܢ ܗܘܐ ܫܘܠܐ، ܝܥܢܝ، ܬܚܡܢܝ ܐܝܢܐ ܠܐ ܡܘܬܒ ܠܝ ܪܒܐ ܙܘܙܐ ܐܠܗ ܣܒܒ ܟܠܗ ܡܘܚܝ ܠܐܟܐ ܝܗܘܐ، ܓܪܓ ܡܟܡܠܢ ܗܘܐ ܐܟܐ. ܐܝܢܐ ܐܢܐ ܩܘܘܠܢ ܐܝܓܗ ܕܐܗܐ ܦܝܠܡܐ ܦܠܛ، ܐܝܓܗ ܕܡܬܚ ܠܗ ܓܘ سينما ܡܝܚ ܠܗ ܗܘܐ، ܡܬܚ ܠܗ ܩܐ ܬܪܥܐ ܝܗܘܐ ܚܕ ܐܢܫܐ. ܩܐ ܟܠ ܕܒܥܐ، ܨܦܝܝ ܩܡܘ ܠܐ ܥܒܕܬ ܠܗ ܐܝܟ ܙܒܢܬܐ، ܟܠ ܕܒܥܐ ܙܒܢ. ܩܡܘ ܝܗܒܬ ܩܐ ܐܢܫ̈ܐ، ܐܬܢ، ܠܝܬ ܠܘܟ ܚܕ دعم ܡܢ ܚܕ ܫܘܦܐ. ܠܝܬ ܠܝ ܠܐ. ܩܕ ܐܬܬ، okay. ܥܒܕ ܠܗ ܐܦ ܝܠܗ ܕܒܚܬܐ. ܐܦ ܝܠܗ ܕܒܚܬܐ، ܠܐ ܒܣ ܩܐ ܦܝܠܡ ܕܦܪܚܘܢܝܬܐ، ܐܝܢܐ ܩܐ ܕܐܗܐ رحلة خروج ܝܠܗ ܕܒܚܬܐ. ܐܢܐ ܐܝܟ ܚܝܠܝ، 10 ܕܘܠܪ̈ܐ ܗܝܟ ܡܢܕܝ ܠܐ ܝܢܐ، 5 ܕܘܠܪ̈ܐ ܗܝܟ ܡܢܕܝ ܠܐ ܝܢܐ. ܗܝܟ ܡܢܕܝ ܠܐ ܝܠܗ. ܐܝܢܐ ܐܚܟܝ، ܐܝܬ ܚܕ ܡܢܕܝ ܓܪܓ ܐܡܪܚ ܠܗ ܐܫܟܪܐ، ܗܡܙܡܚ ܠܗ. ܗܕܐ ܚܙܝ ܓܫܩ ܒܙܡܪ̈ܐ. ܗܕܐ ܐܫܘܪ ܣܪܓܝܣ ܝܠܗ ܥܒܕ ܠܗ ܚܕ ألبوم ܐܚܪܝܐ. ܫܩܠ ܠܗ ܚܕ ܥܕܢܐ، ܡܘܨܠܐ ܠܗ، ܥܒܕ ܠܗ CD، ܩܡ ܠܗ ܙܒܘܢܐ ܒܓܢܗ. Okay. ܠܝܬ ܬܚܡܘܢܐ ܕܐܘ ܐܡܢܐ، ܩܕ ܟܫܚ ܠܗ، ܥܒܕ ܠܗ ܐܘܐ CD، ܓܡܥ ܠܗ ܙܘܙ̈ܐ، ܟܫܚ ܠܗ ܠܓܢܗ، ܩܕ ܥܒܕ ܠܗ ܐܘܐ CD ܩܡ ܥܒܕ ܠܗ، ܩܕ ܓܘ iTunes ܗܘܐ ܠܗ ܙܒܘܢܐ، ܝܢ CD ܗܘܐ ܠܗ ܙܒܘܢܐ، ܩܕ ܩܢܐ ܚܕܟܡܐ ܙܘܙ̈ܐ، ܥܒܕ ܚܕܟܡܐ ܙܒܢܬ̈ܐ ܐܚܪ̈ܢܐ، ܩܕ ܡܟܡܠ ܫܘܠܐ. ܐܣܬ ܐܘܐ ܦܘܠܚܢܐ ܐܬܢ ܫܡܛܬ ܠܗ، ܓܢܒܬ ܠܗ، ܝܢ ܙܡܪ̈ܐ ܐܚܪ̈ܢܐ ܡܣܟܢ̈ܐ ܥܒܕܝ ܐܙܠܝ ܚܙܬ ܠܗ. ܟܠ ܙܡܪܐ ܗܕܝܐ ܒܚܙܝܐ ܝܘܚ، ܟܠ ܡܨܠܘܝܐ ܝܠܗ ܚܕ ܡܢܕܝ، ܩܕܡ ܡܢܗ ܐܝܬ ܚܕ ܐܚܪܢܐ ܗܘܠܗ ܫܩܝܠ ܠܗ، ܡܨܠܝ ܠܗ، ܗܘܠܗ ܙܒܢܐ، ܠܐ ܒܙܒܘܢܐ. You know، ܗܕܝܐ. حقوق، okay، مشكلة ܕܝܗ. ܐܢ ܝܗܒܠܘܟ 10 ܕܘܠܪ̈ܐ ܫܩܠ ܠܘܟ original، ܗܐ؟ ܘܐܢ ܚܫ ܠܘܟ ܚܕ ܕܘܟܢܐ ܙܒܢ ܠܘܟ ܒ1 ܕܘܠܪ، ܠܐ 5، ܐܡܪܚ ܒ1 ܕܘܠܪ. Okay، ܝܥܢܝ ܐܗܐ ܬܪܐ ܝܠܗ ܕܒܚܬܐ، ܠܐ ܝܠܗ ܕܒܚܬܐ، ܠܐ ܝܠܗ ܙܒܢܬܐ ܠܗ، you know؟ ܝܠܗ ܕܒܚܬܐ. ܝܠܗ ܕܒܚܬܐ، ܠܐ ܝܠܗ ܙܒܢܬܐ ܠܗ. ܕܒܚܬܐ. ܐܢܐ ܪܒܐ ܡܢ ܒܢܝ̈ ܐܘܡܬܢ ܠܐܟܐ، ܐܝܬ ܗܘܐ ܠܢ ܗܠܒܬ ܩܕܡ ܗܕܝܐ، ܐܝܬ ܗܘܐ ܠܢ تسجيلات ܡܪܟܘ، ܥܠܬܐ ܕܦܫܡܬܐ ܝܠܗ ܕܒܝܪܬܐ، ܗܕܝܐ ܠܝܬ تسجيلات ܓܘ ܕܗܘܟ ܕܣܘܪ̈ܝܐ، ܕܝܢ ܒܢܝ̈ ܐܘܡܬܢ ܡܫܝܚܝ̈ܐ، ܥܠܬܐ ܕܦܫܡܬܐ ܝܠܗ ܪܒܐ ܩܕ ܝܠܗ ܕܒܝܪܬܐ. ܗܝ ܥܕܢܐ ܕܨܠܐ ܗܘܐ ܚܕ CD ܡܢ ܙܡܪ̈ܐ، ܐܙܠܢ ܗܘܐ ܝܗܒܢ ܗܘܐ ܙܘܙ̈ܐ، ܫܩܠܢ ܗܘܐ ܠܗ CD، ܡܝܬܢ ܗܘܐ ܠܗ ܠܒܝܬܐ، ܡܨܠܢ ܠܗ ܩܐ laptop، ܡܬܢ ܠܗ ܓܘ flash memory، نسخة ܫܒܩܢ ܠܗ. ܐܢܐ ܡܨܢ ܝܗܒܢ ܠܗ flash memory ܕܪܐ ܠܗ ܩܐܠܝ، ܚܕ ܪܝܫܐ ܓܘ flash. ܒܣ ܐܝܢܐ ܠܐ ܕܩܪܐ، ܐܢ 5 ܕܘܠܪ̈ܐ. ܟܡܐ ܓܢܬ̈ܐ ܥܒܕܝ ܡܚܕܝܘܟ؟ ܐܝܐ ܝܠܗ ܙܚܡܬ، ܝܥܢܝ. ܐܦ ܝܠܗ ܚܕ ܝܘܠܦܢܐ ܚܕܬܐ، ܕܐ ܕܐܟܝ ܐܢܫܐ ܠܐ ܐܢܐ ܒܥܝܢ ܓܘ flash ܩܐ ܐܬܢܒܠ ܝܢ ܩܕ ܫܡܥܢ ܠܗ، ܒܣ ܐܝܢܐ ܠܐ ܐܙܠܢ ܥܒܕܢ ܠܗ ܒܐܠܦܐ، ܠܐ، ܝܗܒܢ 5000 ܝܢ 5 ܕܘܠܪ̈ܐ. ܫܩܠܢ ܗܘ CD، ܐܢܐ ܝܕܥܢ ܗܘ ܙܡܪܐ ܠܐ ܝܠܗ ܣܢܝܩܐ ܐܠܝ. ܠܐ. ܣܒܒ ܗܘ ܩܡ ܦܠܛ ܠܗ ܗܘ CD، خلص. ܠܐ، ܠܐ، ܠܐ ܣܢܝܩܐ 5 ܕܘܠܪ. ܣܢܝܩܐ ܝܠܗ ܕܐܟܝ، ܗܘ ܩܡ ܦܠܛ ܠܗ. ܗܘ ܩܡ ܦܠܛ ܠܗ. ܐܚܟܝ ܒܣܦܪܐ ܝܠܗ ܩܕ ܡܕܥܪ ܠܗܘܢ ܐܢ ܙܘܙ̈ܐ ܩܕ ܦܠܛ ܚܕ ܡܢܕܝ ܐܚܪܢܐ، ܒܝܕܥܝܐ ܕܐܟܝ. ܠܐ، ܐܝܢܝ ܝܠܗ ܡܚܕܬܢ ܣܢܝܩܬܐ ܗܘܝܐ ܝܠܗ ܬܡܐ. ܩܐ ܒܘܬ ܗܕܟ ܒܚܙܝܐ ܝܘܬ ܪܒܐ ܡܢ ܙܡܪ̈ܐ ܐܕܝܘܡ ܝܘܡܐ ܠܐ ܝܢܐ ܦܠܘܛܐ CD، ܦܠܛܐ ܝܢܐ singles. ܦܠܛܐ ܝܢܐ ܚܕ ܙܡܪܬܐ. ܥܒܕ ܠܗ video clip. ܒܝܕܥܝܐ ܕܐܟܝ ܥܒܕ ܠܗ video clip، ܦܠܛܐ ܝܢܐ ܚܕ ܙܡܪܬܐ. ܩܡܘܕܝ؟ ܡܢ ܣܒܒ ܠܐ ܝܢܐ ܡܨܝܐ. ܪܒܐ ܕܘܣ ܝܠܗ. ܪܒܐ ܡܢ ܥܕܢܬ̈ܐ ܒܬ ܩܪܐ ܠܗ CD ܐܠܗ ܪܒܐ ܛܝܡܐ. ܣܒܒ ܓܪܓ ܐܦܢ ܐܡܢ̈ܐ ܕܝܢ، ܬܕܝܬܬܢ ܐܚܢܢ ܐܘܐ ܦܝܠܡܐ ܕܘܠܗ ܕܩܝܪܢ ܗܠ ܐܕܝܐ 250، ܗܠ ܥܕܢܐ ܕܦܪܩ ܗܘܐ ܠܗܘܢ 300 ܐܠܦ̈ܐ. ܚܪܬܐ ܕܚܪܬܐ ܒܐܬܐ ܚܕ ܕܐܢܐ ܡܚܕܬܢ ܕܡܨܠܝܬ ܠܗ ܒܐܬܐ ܥܒܕ ܠܗ copy. جريمة ܝܠܗ. ܐܝܢܐ ܐܚܢܢ ܒܕܪܝܢ ܩܠܐ ܚܕܐ ܓܗܐ ܐܚܪܬܐ، ܐܚܢܢ ܐܝܟ ܟܠܕܝ̈ܐ ܣܘܪ̈ܝܝܐ ܐܬܘܪ̈ܝܐ، ܐܢ ܠܐ ܦܠܛܚ 300 ܐܠܦ̈ܐ ܓܢܬ̈ܐ، ܝܢ 400 ܐܠܦ̈ܐ ܓܢܬ̈ܐ، ܝܥܢܝ ܡܐ ܚܘܒܝ ܘܐܝܩܪܝ ܒܠܟܐ ܕܐܝܐ ܗܡܙܡܬܝ ܩܝܬܐ ܒܪܒܐ ܐܢܫ̈ܐ. ܠܐ، ܠܐ ܒܥܝܚ ܩܝܬܐ، ܠܐ ܒܥܝܚ ܩܝܬܐ ܠܐܢܫ̈ܐ. ܠܐ ܚܫܒܚ ܠܗ ܓܢܢ ܒܚܝܐ ܓܘ ܕܐܗܐ، ܓܘ ܐܡܘܬܐ ܝܢ ܓܘ ܒܝܟܬܘܪ، ܕܘܙܘܬܐ ܠܐ ܒܥܝܚ ܐܚܢܢ، ܝܥܢܝ ܩܝܬܚ ܠܐܢܫ̈ܐ، ܐܝܟ ܕܐܢ ܒܐܡܪܐ ܝܘܚ، ܫܒܘܩܘܢ ܟܠܢ ܦܠܚܚ ܡܘܕܠܐ. ܒܝܕܥܝܐ ܕܐܟܝ. ܫܒܘܩܘܢ ܟܠܢ ܦܠܚܚ ܡܘܕܠܐ، ܟܠ ܚܕ ܕܐܢ ܗܘܝ ܠܗ ܚܕ ܣܗܡܐ، ܚܕ ܣܗܡܐ ܗܘܝ ܠܗ ܓܘ ܕܐܗܐ ܦܝܠܡ، ܒܝܕܥܝܐ ܕܐܟܝ. ܐܢܐ ܝܕܥܢ ܚܪܬܐ ܒܪ ܗܘܐ ܗܝܪܬܐ ܒܐܘܪܚܐ ܕܫܡܝܪܢ ܡܝܕܝܐ، ܒܐܘܪܚܐ ܕܢܘܗܕܪܐ ܠܝܦ، ܒܐܘܪܚܐ ܕAssyrian VIP، ܒܚܝܠܐ ܕܡܪܝܐ ܐܠܗܐ، ܒܬ ܗܘܐ ܗܝܪܬܐ ܓܘ ܕܐܗܐ ܚܘܪܙܐ ܕܝܬܘܢ ܒܚܙܝܐ ܝܠܗ ܚܘܪܙܐ ܚܝܐ ܚܕܪܫ، ܦܪܝܫܐ ܐܚܟܝ ܩܐ ܕܒܚܬܐ ܕܐܗܐ ܦܝܠܡ، ܦܝܠܡ رحلة الخلود. ܪܒܝ ܥܕܢܐ ܥܒܪܐ ܝܠܗ، ܐܝܢܐ ܚܕܟܡܐ ܒܘܩܪ̈ܐ، ܓܠܕܐ ܓܠܕܐ ܒܐܡܪܚ ܠܗܝ. ܐܝܡܢ ܠܝܬܘܢ ܓܚܝܟܐ، ܠܐ ܝܬܘܢ ܡܨܝܐ ܕܒܩܝܬܘܢ ܠܗ ܓܢܘܟܘܢ ܓܘ مشاهد ܓܘ ܦܝܠܡ، كواليس؟ ܓܚܟܐ ܗܘܝܬܐ ܝܠܗ ܩܐ ܛܘܦܣܐ، ܣܗܡܐ ܐܚܪܝܐ ܕܩܡ ܥܒܕܚ ܠܗ ܓܘ ܐܠܩܘܫ، ܚܘܒܝ ܘܫܠܡܝ ܩܐ ܐܢܫ̈ܐ ܕܐܠܩܘܫ ܕܘܙܘܬܐ، ܫܠܝ ܠܗܘܢ ܚܕ ܫܠܝܬܐ ܪܒܐ ܪܒܐ ܗܝܪܢܬܐ ܩܬܢ، ܝܥܢܝ ܕܡܓܕ ܝܠܗ ܝܡܐ ܕܡܬܘܬ̈ܐ. ܗܡܙܡ ܠܗ ܚܕ ܡܢܕܝ ܕܚܡܠܚ ܒܝܠ. ܠܐ، ܕܘܙܘܬܐ ܠܝܬܢ ܡܢ ܕܐܢܝ ܡܢܕܝܢ̈ܐ ܕܓܚܟܐ ܕܗܘܝ ܐܚܟܝ، ܩܐ ܛܘܦܣܐ ܒܐܙܠܢ ܚܕ 400 ܝܪ̈ܕܐ ܠܒܬܪܐ، ܘܒܬܢܐ action، ܒܓܘܓܢ ܐܢ 400 ܝܪ̈ܕܐ ܠܩܕܡܐ، ܒܗܡܙܡܢ ܬܪܝ ܗܡܙܡܝܬ̈ܐ ܩܕ ܥܒܕܢ scene. Okay, action, action. ܓܘܓ ܠܝ، ܬܠܓܐ ܝܠܗ، ܘܐܪܕ ܝܠܗ ܐܢܐ، ܘܓܪܛ ܠܝ. ܒܝܕܥܝܐ ܕܐܟܝ ܕܘܪ ܡܢ ܪܫܐ. ܚܕ ܬܡܢܝܐ ܓܗ̈ܐ ܚܝܫܢ ܘܐܬܝܢ، ܘܓܚܟܐ، ܘܣܡܝ، ܣܡܝ ܟܠܝܐ ܬܡܐ ܘܓܚܟܐ ܐܘܢ، ܘܐܢܐ ܡܢܕܝܢ̈ܐ ܗܘܝܐ ܗܘܐ، ܐܣܩܘܝܬ̈ܐ ܕܗܘܝܐ ܗܘܐ ܩܕܡܝܬܢ. I hope ܗܘܝ ܠܢ ܚܫܒܐ bloopers ܓܘ ܦܝܠܡ. ܐܬܢ ܡܘܕ ܠܘܩܛܐ، ܐܝ ܝܠܗ ܟܠܗ ܡܒܟܝܢ̈ܐ ܐܡܐ ܓܘ ܐܡܐ. ܐܝܢܐ ܡܘܕ ܠܘܩܛܐ ܒܘܫ ܝܬ ܓܚܝܟܐ، ܒܘܫ ܝܬ ܚܡܝܠܐ؟ ܒܠܐ ܗܡܫܐ ܐܢܐ ܟܡܐ ܓܢܓܪܢ ܐܝܒܝ ܓܚܟܢ. ܚܕ ܝܘܡܐ. ܠܐ، ܠܐ، ܒܣ ܐܘܐ ܩܐ ܛܘܦܣܐ ܐܢ ܐܕܝܐ ܓܘ ܕܐܗܐ scene ܐܚܪܝܐ ܓܪܛ ܠܝ، ܝܥܢܝ ܓܢܗ ܓܪܛ ܠܝ ܒܝܕܥܝܐ ܕܐܟܝ. ܐܕܝܐ ܓܪܫܐ، ܒܘܪܩ، ܝܡܚܒ ܗܕܟܐ ܡܢܕܝܢ̈ܐ. Take two، ܕܘܪ ܠܒܬܪܐ، ܓܪܛ ܡܢܕܪܫ. ܚܪܬܐ ܡܘܕܝ، ܪܟܘܪ ܝܠܗ. ܕܝܢ ܡܪܡ ܠܘܟ ܐܝܕܘܟ ܐܝܐ ܓܘ ܕܗܘ scene ܕܗܡܙܡ ܠܘܟ ܐܝܟ actor. ܐܝܢܐ ܫܩܠܢ medium، ܫܩܠܢ close، big close، ܫܩܠܢ whatever، ܡܘܕܝ ܝܠܗ لقطة، ܓܪܓ ܐܢ ܥܒܕ ܠܝ again، ܚܕܐ ܓܗܐ ܐܚܪܬܐ ܓܪܓ repeat. ܓܪܓ ܡܢܕܪܫ ܐܚܪܬܐ ܡܪܡ ܠܗ، ܠܐ ܕܐܟܝ، ܐܢ ܓܪܛ ܠܗ، ܗܘ ܓܪܛ ܠܗ ܐܚܪܢܐ ܚܕ ܐܡܘܕܢ ܚܠܨ، ܓܪܓ ܓܪܛ. ܓܪܛ ܐܝܟ ܕܗܝ ܓܗܐ ܐܚܪܬܐ ܓܪܛ. ܐܠܗܐ ܗܝܪ. ܐܠܗܐ ܗܝܪ ܒܝ. ܠܐ، ܗܘ ܡܢܕܝ ܒܘܫ ܗܢܐ ܗܘܐ، ܓܘ ܚܕ scene ܒܬ ܡܚܝ ܠܝ. Usually ܡܚܕܬܢ ܕܡܝܬܝ ܚܕ ܣܘܢܕܐ ܕplastic ܕܦܠܝܢ ܝܢ ܗܢܐ، ܩܕ ܠܐ ܗܢܐ، ܩܕ ܠܐ ܥܓܙ ܐܢܫܐ. ܕܘܠܡܝ ܬܪܝ ܓܢܬ̈ܐ ܠܝܬ ܠܗܘܢ ܫܘܠܐ ܒܣܝܢܡܐ. ܘܕܘܠܡܝ ܚܕ ܣܘܢܕܐ، ܛܒܐ ܒܪ ܣܘܢܕܐ ܠܝܬܢ. ܕܘܠܡܝ ܚܕ cable، ܕܘܠܡܝ ܚܕ cable ܡܚܝܡܘܢ ܠܗ ܒܐܝܕܝܐ. ܐܕܝܐ ܕܘܢܐ ܬܘܢܕܠܝ ܘܐܢܐ ܕܘܢܐ ܡܚܝܐ. ܕܘܢ ܥܓܘܙܐ ܕܡܓܕ. ܕܘܢ ܥܓܘܙܐ ܕܡܓܕ ܡܚܝܐ، ܚܪܬܐ ܬܐ ܢܦܠܬ، ܝܐܒܐ take two، ܡܘܕܝ take two؟ ܝܥܢܝ ܚܕܐ ܓܗܐ ܐܚܪܬܐ ܥܒܕ ܠܝ. ܡܚܝ ܠܘܟ ܘܢܦܠܬ. ܐܡܝܪܝ ܩܬܗ ܘܡܚܕܬܢ ܕܨܘܪܝ ܩܕ ܐܡܝܪܝ ܐܕܘ ܕܡܝ ܚܕܟܡܐ ܐܢܫ̈ܐ ܠܝܬ ܠܗܘܢ ܫܘܠܐ ܒܣܝܢܡܐ ܘܕܘܢܐ ܡܚܝܐ ܕܡܓܕ. ܐܝܬܐ ܗܘ ܚܕ ܫܡܥ ܠܗ ܩܕ ܕܘܢ ܗܡܙܘܡܐ ܐܠܗ، ܐܡܝܪܗ ܗܡܙܡ ܠܘܟ ܕܪܩܘܒܠܢ، okay، ܐܕܝܐ ܒܚܙܬ ܠܗ. ܕܡܓܕ ܫܘܪܝ ܠܗܘܢ ܡܚܝܐ ܘܚܪܬܐ ܒܬܪ ܕܐܢ ܢܦܠ ܠܗܘܢ ܩܡ ܡܚܝ ܠܝ ܪܒܣܐ ܠܐܟܐ، ܩܡ ܥܓܙܝ ܠܝ ܘܩܡ ܓܪܫܝ ܠܝ ܒܩܠܬ̈ܐ، ܗܠ ܩܡ ܬܪܥܐ، ܝܗܘܐ ܪܒܐ ܪܒܐ ܥܓܙܢܬܐ ܐܝܢ. ܡܢ ܡܢܕܝܢ̈ܐ ܐܣܩܬ ܗܘܐ ܠܗܘܢ ܙܚܡܬ ܘܗܢܐ. ܓܘ ܦܘܠܚܢܐ ܓܘ ܟܘܝܐ ܝܗܘܐ، ܬܢܚ ܓܘ ܬܘܪܟܝܐ ܦܠܚܐ ܝܘܚ. ܬܡܕܝ ܩܙܡܐ ܕܝܗܘܝܐ ܗܕܟܐ ܓܪܚܬܐ. So، ܥܡ ܦܠܚܐ، ܦܠܚ ܠܢ take one، ܚܪܬܐ ܚܕܪ ܡܚܝ ܠܝ ܦܪܦܣܐ ܡܢ ܒܬܪ ܚܨܐ ܒܢܦܠܢ، ܡܦܠܬܝ ܠܐ ܝܗܘܐ ܡܚܕ ܬܢܬ ܡܦܠܬܐ ܛܘ، ܒܥܝ ܠܗ ܢܦܠܬ. ܐܝܢܐ ܠܐ ܕܘܩܬ ܐܝܕܬܘܟ ܝܢ ܗܢܐ. ܢܦܠܬ ܠܨܕܪܘܟ. ܝܥܢܝ ܢܦܠܬ ܠܨܕܪܘܟ، ܠܪܝܫܘܟ. So ܐܕܝܐ ܐܢܐ ܕܘܢܡܚܝܘ ܐܝܐ، take two ܕܘܢܡܚܝܘ ܐܝܐ ܩܙܡܐ. ܐܢܐ ܠܐ ܝܕܥܢ ܐܝܐ ܕܘܠܗ ܟܠܝܬܐ. ܒܝܕܥܝܐ ܕܐܟܝ، ܠܐ ܝܕܥܢ ܕܘܠܗ ܟܠܝܬܐ ܗܕܟܐ ܕܘܙ. So ܒܣ ܒܫܡܥܢ ܩܠܐ ܦܬܠܢ ܡܚܙܢ، ܐܬܐ ܚܕ شرطي ܡܢ ܒܬܪ ܚܨܝ ܡܚܝ ܠܝ ܪܦܣܐ. ܡܚܝ ܠܝ ܪܦܣܐ ܒܢܦܠܢ ܐܝ ܥܕܢܬܐ، ܒܟܠܗ ܝܘܩܪܝ ܒܪܦܢܐ. ܐܚܟܝ ܚܙܢܘܟ، ܐܝܬ ܝܠܗ ܟܠܝܬܐ ܗܕܟܐ ܕܘܙ، ܓܪܘܦ ܡܐܟܐ. ܝܥܢܝ ܐܢ ܐܢܐ ܦܠܓܬ ܐܢ ܗܕܟܐ ܠܩܕܡܐ ܒܗܘܝܐ ܥܒܪܬܐ ܡܐܟܐ. ܨܘܕܪܝ ܩܡ ܓܪܫܐ ܠܗ ܗܕܟܐ، ܘܢܦܠ ܠܝ، ܒܬܪ ܦܘܪܩ ܠܝ ܐܝ ܥܕܢܬܐ ܫܘܪܐ ܠܝ ܒܙܕܥܝܐ. ܒܬܪ ܦܘܪܩ ܠܝ. ܐܝܐ ܗܘܝܬܐ ܝܠܗ ܐܝܓܗ ܕܗܪ ܓܘ ܦܠܫܐ ܘܣܝܢ ܕܦܠܫܐ. ܝܕܥܬ ܐܢܐ ܗܘܢܬ ܡܘܝܚ ܠܗ ܕܘܙ ܝܠܗ، ܠܐ ܝܠܗ، ܠܐ ܝܠܗ effect. TNT ܝܠܗ. ܐܢܐ ܟܠ ܡܢܕܝ ܕܘܙ ܝܠܗ. ܟܠܗ ܕܘܙ ܝܠܗ. ܚܕ ܗܘܢ ܕܡܚܝܐ ܠܗ، ܚܕܟܡܐ ܡܪܡܐ ܠܗ ܡܫ ܡܢܕܝ. ܚܫ ܠܗ، ܓܪܓ ܡܚܝ ܗܘܐ ܠܛܘܪܐ، ܠܐ ܐܙܠ ܒܬܪ ܛܘܪܐ. ܚܫ ܠܗ ܒܬܪ ܛܘܪܐ. ܠܐܟܐ problem ܪܒܐ ܓܘܪܬܐ، ܝܥܢܝ ܣܒܒ ܗܝ ܚܫ ܠܗ ܒܬܪ ܛܘܪܐ. ܗܕܝܐ ܐܢܬ ܕܐܟܝ ܕܡܟܬ ܐܢܐ ܬܪܝ ܝܘܡܢ̈ܐ، ܐܢܐ ܚܫ ܠܝܬ ܚܕ ܚܒܪܐ، ܠܐ ܝܕܥܚ ܩܛܝܠܐ ܝܠܗ ܐܢܫ̈ܐ ܬܡܐ، ܐܝܬ ܐܪ̈ܘܢܐ، ܡܬܐ، ܐܝܬ ܪܒܐ ܡܢܕܝܢ̈ܐ. ܗܕܝܐ ܐܝܐ ܚܫ ܠܗ، ܐܬܐ ܠܢ ܗܘ scene ܐܚܪܝܐ ܕܥܒܕܚ ܗܘܐ ܠܗ ܬܡܐ ܝܗܘܐ إعدام. ܙܐ ܩܡ ܚܡܪܐ ܒܥܝܐ ܝܠܗ ܫܘܠܐ ܐܢܐ ܡܢܕܝܢ̈ܐ ܙܐ، ܓܪܓ exactly ܥܒܕܬ ܠܗ ܗܘ ܡܢܕܝ، ܗܘ ܡܝܣ ܒܝܬ ܥܒܕܬ ܠܗ، ܥܒܕܬ ܠܗ ܐܝܟ ܕܗܘ. ܗܪ ܐܝܟ ܕܝܠܗ ܥܒܝܕ ܠܗ. ܐܝ منصة إعدامات ܥܒܝܕܐ ܠܢ ܐܝܟ ܕܝܠܗ ܐܢܝ ܥܒܝܕ ܠܗ. ܐܝܬ ܠܗ ܬܪܘܩܬܐ، ܦܬܚܬ ܠܗ ܗܕܟܐ، ܐܩܠܬ̈ܐ ܦܬܚܐ، ܐܩܠܬ̈ܐ ܨܠܝ، ܝܥܢܝ ܐܝܟ ܕܝܠܗ ܐܝܢ ܥܒܝܕܚ ܠܗ. ܡܘܝܐ ܠܢ ܐܢܐ ܚܘܠܐ، ܝܥܢܝ ܐܣܪܚ ܠܗ ܡܐܟܐ ܗܕܟܐ، ܕܐܟܝ ܝܠܗ ܝܠܟ، ܗܕܟܐ ܐܣܪܬ ܠܗ، ܘܚܘܠܐ ܐܣܪܬ ܠܗ ܡܢ ܠܒܬܪܐ، ܣܒܒ ܚܢܩܬ ܠܗ ܡܢ ܕܘܙ. ܘܗܘ ܚܘܠܐ ܐܚܪܢܐ ܐܣܪܬ ܠܗ، ܝܠܗ ܗܕܟܐ ܚܕ ܓܕܐ ܪܒܐ ܢܩܝܕܐ ܐܣܪܬ ܠܗ، ܩܕ ܠܐ ܡܒܝܢ. ܗܘ ܕܘܓܠܐ ܝܠܗ، ܗܘ ܕܝܠܗ ܐܣܝܪܐ ܠܗ، ܚܠܝܐ ܕܘܙ. Anyway، ܥܒܕ ܠܢ test. ܐܡܪܬ ܥܒܕܚ test، ܨܘܪ، ܣܝܩܐ ܝܢܐ ܝܠ̈ܐ، ܘܐܣܝܪܐ ܝܢܐ، ܕܪܝ ܠܗ ܓܢܗ ܗܕܟܐ، okay. ܟܠ ܡܢܕܝ okay. ܠܝܬ ܚܕ مشكلة. ܗܕܝܐ ܐܬܐ ܠܗ، ܠܐ ܡܨܚ ܥܒܕܚ take two، take three. ܓܪܓ ܚܕ ܓܗܐ ܒܣ ܥܒܕܬ ܠܗ. ܩܪܝ ܠܗ حكم الإعدام، شنقا حتى الموت، ܠܢ ܦܬܝܚܐ ܠܗ ܝܐ. ܦܬܝܚܐ ܠܗ، ܐܚܪܢܐ ܝܠܗ ܨܠܐ ܠܗ. ܨܠܐ ܠܗ، ܚܕ ܡܢܝܗܝ ܩܨܐ ܠܗ، ܗܘ ܚܘܠܐ. ܩܨܐ ܠܗ، ܗܘ ܕܝܠܗ ܠܐܟܐ، ܗܘ ܓܕܐ ܢܩܝܕܐ، ܨܪܗ ܦܝܫ ܠܗ ܚܘܠܐ ܕܘܙ. ܚܪܬܐ ܩܡ ܠܗ ܚܢܩܐ، ܬܝܘ ܚܝܫܐ ܡܢܗ. ܝܗܘܐ ܐܘ ܣܝܓܘ، ܬܝܘ ܦܝܠܗ ܚܝܫܐ. ܩܡ ܠܗ ܚܛܐ، ܩܠܬܐ ܕܒܩ ܠܗ ܡܪܘܡ ܠܗ. ܗܕܝܐ ܠܐ ܡܨܝ ܕܒܩ ܠܗ ܓܢܗ ܣܒܒ ܐܝܕܬ̈ܐ ܘܩܠܬ̈ܐ ܐܣܝܪܐ ܒܣܢܓܝܪ̈ܐ ܝܠܗ. ܘܐܣܝܪܐ ܝܠܗ ܡܐܟܐ ܒܚܘܠܐ ܘܠܬܚܬ ܐܣܝܪܐ ܒܣܢܓܝܪ̈ܐ. ܡܢ ܕܐܢ scene ܐܚܪܢܐ، ܡܢ ܕܐܢ scene ܐܚܪܢܐ ܐܓܙܢܐ، ܝܗܘܐ ܐܝ ܡܚܝܬܐ ܕܒܘܡܒܐ. ܣܝܩܬܐ ܛܘܪܐ ܝܠܗ. ܪܩܐ ܪܩܐ ܝܠܗ. ܡܚܝܐ ܝܢܐ ܒܘܡܒܐ ܪܚܘܬ ܣܘܩ. ܗܕܝܐ ܐܢܐ ܪܚܩܢ ܦܬܐ ܨܘܠܝ ܠܐ ܝܗܘܐ ܛܘܪܐ، ܝܥܢܝ plastic ܪܒܐ ܗܢܐ ܗܘܐ، ܚܕ cheap ܥܒܪܐ ܗܘܐ. Action. ܟܢ ܛܘܪܐ ܝܠܗ، ܕܘܟܐ 20 ܓܢܬ̈ܐ ܓܪܓ ܣܝ ܪܚܬܚ، ܣܝܚ ܡܢ ܛܘܪܐ. ܕܘܠܗ ܡܘܝܐ ܩܬܝ 19 ܓܢܬ̈ܐ ܐܢܐ ܕ20. 19 ܓܢܬ̈ܐ ܡܢ ܕ18 ܫܢ̈ܐ، 20 ܫܢ̈ܐ. ܪܚܛܝ. ܐܢܐ ܗܠܐ ܠܐ ܝܠܗ ܡܝܪܐ action، ܗܠܐ action، ܡܪܘ ܡܪܝܫ ܐܢܐ ܕܘܠܗ ܡܛܝܐ، ܕܘܠܗ ܡܛܝܐ ܪܫ ܛܘܪܐ. ܘܐܢܐ ܡܘ ܥܒܕܢ؟ ܗܪ ܠܝܦܐ ܝܢܐ. ܗܐ، ܐܢܐ ܡܘ ܥܒܕܢ؟ مهاجمين برشلونة. ܗܐ، ܐܢܐ ܐܝܬ ܡܬܐ ܕܐܪܡܘܬܐ. ܗܐ، ܡܬܡܐ ܡܝܪܐ ܚܕܟܡܐ ܝܠ̈ܐ. ܗܕܝܐ ܐܢܐ ܗܪ ܒܥܝܢ ܗܠܐ ܦܠܓܬ ܐܘܪܚܐ ܠܐ ܐܢ ܕܘܢܐ ܡܛܝ ܐܘܪܚܐ. ܐܢܐ ܡܘ ܒܥܒܕܢ؟ ܫܪܘܦ ܡܢܦܘܠܢ ܓܢܝ. ܐܝ ܗܪ ܡܛܝܢ ܕܬܡܐ، ܡܬܘ ܪܝܫܐ ܕܚ ܒܕܡܟܐ. Take two. Take two. ܚܕ ܓܗܐ ܐܚܪܬܐ ܩܡ ܦܘܠ. ܐܢܝ ܗܢܐ. ܗܠܒܬ، ܚܙܝܢ̈ܐ ܡܝܩܪ̈ܐ، ܒܬ ܐܙܠܚ ܚܕܟܡܐ ܠܘܩܛ̈ܐ ܡܢ ܕܐܗܐ ܙܘܠܐ ܝܢ ܐܗܐ ܦܝܠܡ، ܘܒܕ ܕܥܪܢ ܓܗܐ ܐܚܪܬܐ ܩܐ ܚܒܪ̈ܢܐ ܐܚܪ̈ܝܐ ܕܫܩܠܚ ܠܗܘܢ ܡܢ ܐܘܡܢ̈ܢ. ܗܠܒܬ ܕܢܐ ܡܓܘܪܫ ܠܗ، ܐܙܠܚ ܠܘܩܛ̈ܐ ܘܒܕ ܕܥܪܢ ܡܢܘܟܘܢ. ܦܘܫܘܢ ܥܡܢ ܥܡ ܕܐܗܐ ܦܣܘܠܐ. ܐܝܟ ܓܠܓܡܫ ܛܒܝܠܐ ܕܗܘܐ ܕܠܐ ܡܝܘܬܐ. ܬܠܬܐ ܒܢܝ̈ ܐܘܡܬܢ ܦܠܝܛ ܠܗܘܢ ܣܦܪ ܡܬܘܡܝܘܬܐ. ܟܟܬܐ ܘܗܘܪܐ ܡܘܬܐ ܕܚܝ̈ܐ ܠܐ ܒܚܝܘܬܐ، ܢܦܠ ܠܗܘܢ ܣܗܕ̈ܐ ܩܐ ܒܘܬ ܙܕܩܢ ܘܗܝܝܘܬܐ. ܨܪܚܬܐ ܕܡܘܬܐ ܩܬܢ ܗܘܐ ܠܗ ܚܕ ܡܘܠܕܐ، ܩܐ ܒܘܬ ܨܒܘܬܢ ܐܘܡܬܢܝܬܐ ܣܗܕܢ ܒܙܝܕܐ. ܐܬܘܪ ܝܡܐ ܗܪ ܡܕܪܘܝܐ، ܕܫܡܢ ܪܓܕܐ، ܠܝܬ ܠܢ ܙܕܘܥܬܐ، ܥܩܪܐ ܕܝܢ ܠܝܬ ܠܓܪܕܐ. أثير حسن جودة، حسين محسن سعيد، يوسف توما هرمز، يوحنا إيشو ججو، يوبات بنيامين شيمون. والله العظيم الإعدام قليل بحقكم. انتم إلا لازم الواحد يقلعكم من جذوركم من هذا البلد. الآشوريين عندهم سوابق مع الدولة العراقية. سنة 1933 كانت هناك ثورة سميل اللي قادها البطريرك إيشا شمعون. بس انتوا رجال أبطال، انتوا تاريخ، تاريخ شعب عريق. يعني تقصد يوسف ويوبرت ويوخنا؟ أنت أحد المحرضين للطلبة واللي تريد تغير المناهج. اليوم إلا أخليك تعترف على كل ربعك. ܚܙܝܢ̈ܐ ܡܝܩܪ̈ܐ، ܒܬܪ ܕܐܗܐ ܦܨܘܠܐ ܒܕܝܪܢ ܡܢܘܟܘܢ ܓܗܐ ܐܚܪܬܐ، ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢܘܟܘܢ ܟܠܘܟܘܢ ܕܝܬܘܢ ܗܠ ܗܕܝܐ ܗܕܝܪ̈ܐ ܥܡܢ ܓܘ ܫܘܩܐ ܠܕܐܗܐ live. ܚܘܒܝ ܘܐܝܩܪܝ ܩܐ ܐܪ̈ܚܐ ܕܝܗܘܘ ܡܢܢ. ܚܒܪ̈ܢܐ ܐܚܪ̈ܝܐ ܡܘ ܒܥܝܬ ܡܩܪܒܬ؟ ܒܣܝܡܐ ܪܒܐ ܩܐ ܟܠ ܒܢܝ̈ ܐܘܡܬܢ، ܐܢܝ ܕܐܝܟܐ ܕܝܢܐ ܒܚܝܐ، ܓܘ ܓܠܘܬܐ، ܓܘ ܐܬܪܐ، ܓܘ ܟܠ ܫܘܦܐ ܕܝܢܐ ܒܚܝܐ، ܘܦܪܝܫܐܝܬ ܐܢܝ ܝܘܡܢ̈ܐ ܕܝܘܚ ܗܘܐ ܓܘ ܡܕܝܢܬܐ ܕܢܘܗܕܪܐ، ܩܕ ܟܠܝ ܠܗܘܢ ܡܢܢ ܐܝܗܐ ܟܠܝܬܐ ܪܒܐ ܓܘܪܬܐ، ܛܥܢܬ ܡܢܬܐ ܡܢܝܗܝ ܪܒܐ ܪܒܐ ܡܢ ܕܐܗܐ ܦܥܘܬܐ ܕܕܝܡܘܩܪܛܝܐ ܐܬܘܪܝܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܡܢ ܕܐܢܝ ܦܠܚ̈ܐ، ܡܢ ܕܐܢܝ ܝܠ̈ܐ، ܡܢ ܕܐܢܝ ܝܠ̈ܐ ܕܐܢܫ̈ܐ، ܝܥܢܝ families ܐܬܐ ܠܗܘܢ، ܐܢܝ ܐܬܐ ܠܗܘܢ like ܐܝܟ ܟܘܡܦܪܣ، ܐܝܟ extra ܐܬܐ ܠܗܘܢ ܦܠܚ ܠܗܘܢ، ܐܢܝ ܝܠ̈ܐ ܐܬܐ ܠܗܘܢ ܦܠܚ ܠܗܘܢ ܬܠܗܩܐ، ܡܬܐ ܕܦܠܝܓܢܐ، ܫܠܡܝ ܚܘܒܝ ܘܐܝܩܪܝ ܩܐ ܡܬܐ ܕܐܠܩܘܫ، ܩܐ ܕܐܢܝ ܡܪܝܡܐ، ܐܢܝ ܝܠ̈ܐ ܕܒܝܬ ܒܝܟܕܘ، ܩܐ ܕܐܢܝ ܝܠ̈ܐ ܕܝܠܗ ܬܡܐ ܟܠܗ، ܟܠ ܐܢܝ ܐܢܫ̈ܐ ܕܦܠܚ ܠܗܘܢ، ܗܝܪ ܠܗܘܢ ܩܐܠܢ، ܣܢܕ ܠܗܘܢ، ܡܘܚܙܐ ܠܗܘܢ ܚܘܒܐ، ܡܘܚܙܐ ܠܗܘܢ ܐܝܩܪܐ ܩܐܠܢ، ܗܠ ܕܝܐ ܕܒܫܐ ܢܒܝܢ ܚܕ ܝܘܡܐ ܓܪܓ ܐܙܠܚ ܦܝܫܚ ܟܣܠܗ ܓܘ ܐܠܩܘܫ ܒܚܝܠܐ ܕܐܠܗܐ. ܟܠ ܐܢܝ ܐܢܫ̈ܐ ܐܘ ܚܘܒܐ ܕܡܘܚܙܐ ܠܗܘܢ، ܐܘ ܐܘܡܬܢܝܘܬܐ ܕܡܘܚܙܐ ܠܗܘܢ، ܐܝ ܛܥܢܬ ܡܢܬܐ ܡܢܝܗܝ ܩܐ ܒܘܬ ܚܕ ܡܢܕܝ ܪܒܐ ܐܢܢܩܝܐ، ܫܒܘܩ ܡܢ ܦܝܠܡܐ، ܩܕ ܐܢܐ ܐܕܝܘܡ ܠܐ ܝܘܢ ܓܒܐ، ܠܐ ܝܘܢ ܥܕܬܐ، ܠܐ ܝܘܢ ܫܘܬܦܘܬܐ، ܠܐ ܝܘܢ ܚܕ ܡܢܕܝ، ܐܝܟ ܠܐ ܝܘܢ ܚܕ مؤسسة، ܚܕ ܦܪܨܘܦܐ ܪܒܐ. ܝܘܢ ܚܕ ܐܢܫܐ، ܐܝܢܐ ܪܒܐ ܐܢܫ̈ܐ ܐܝܬ ܠܗ ܒܪܘܬܐ ܡܢܝ ܐܝܐ ܛܥܢܬ ܡܢܬܢ ܡܢ ܕܐܗܐ ܐܘܡܬܐ، ܡܢ ܐܕܝܘܡ ܗܠ ܝܘܡܐ ܕܦܪܫܚ ܡܢ ܕܐܢܝ ܚܝ̈ܐ، ܪܒܐ ܛܥܢܬ ܡܢܬܐ ܡܢܝܗܝ. ܗܘ ܪܒܐ ܪܒܐ ܒܣܝܡܐ. ܗܘܝܬ ܒܣܝܡܐ ܪܒܐ. ܐܘܦ ܐܢܬ ܐܝܢܐ ܐܚܟܝ ܚܕ ܒܘܩܪܐ ܐܚܪܢܐ ܐܚܪܝܐ. ܒܬܪ ܕܐܗܐ فيلم، ܒܬܪ ܕܐܗܐ ܙܘܠܐ، ܒܬ ܓܪܒܬ ܩܕ ܥܒܕܬ ܠܐܢܦܐܠ، ܒܬ ܓܪܒܬ ܩܕ ܥܒܕܬ ܠܦܪܡܢ ܕܣܡܝܠܐ، ܒܬ ܓܪܒܬ ܩܕ ܥܒܕܬ ܠانتفاضة ܫܒܘܩ ܐܡܪܚ. ܓܪܒܬ ܗܕܟܐ ܡܢܕܝ ܐܝܬ ܚܝܠ ܓܘ ܒܠܘܟ؟ ܠܐ ܝܠܗ ܩܕ ܓܪܒܢ، ܐܝܬ ܠܝ ܗܙܪ. ܗܙܪ ܝܢܐ. ܡܘ ܐܝܬ ܠܘܟ ܗܙܪ؟ ܐܝܬ ܠܝ ܣܝܦܘ، ܐܝܬ ܠܝ ܣܡܝܠܐ، ܐܝܬ ܠܝ ܐܘܦ ܐܢܦܐܠ؟ ܐܝܬ ܠܝ، ܗܐ، ܐܘܦ ܕܢܝܢܘܐ ܗܕܝܐ ܕܗܘܐ ܠܗ ܒܝܗ. ܐܘܦ ܝܥܢܝ ܐܝ ܕܗܘܐ ܠܗ ܓܕܫܐ ܕܕܐܥܫ ܕܗܘܐ ܠܗ ܓܘ ܐܝܬ ܠܝ ܗܙܪ. ܕܫܬܐ ܕܢܝܢܘܐ ܗܙܪ ܝܠܗ ܟܠ ܚܕ ܡܢܕܝ. ܐܘܦ ܣܘܪܝܐ ܐܝܬ ܠܝ ܗܙܪ ܝܠܗ. ܐܘܦ ܣܘܪܝܐ ܗܙܪ ܝܠܗ. ܟܠ ܐܝܬ ܠܝ ܗܙܪ ܟܬܝܒܐ ܝܢܐ ܘܕܘܠ ܡܬܬܐ. ܗܝܒܝ ܝܘܚ ܩܕ ܒܚܝܠܐ ܕܡܪܝܐ ܐܠܗܐ ܐܘܦ ܐܢܝ ܦܘܠܚܢܐ ܕܝܘܟ ܩܘܪܒܐ ܥܕܢܐ، ܒܬܪ ܕܐܗܐ فيلم، ܒܬܪ ܕܐܗܐ ܙܘܠܐ ܐܘܦ ܐܢܝ ܒܚܙܚ ܠܗ ܒܚܝܠܐ ܕܡܪܝܐ. ܒܗܝܒܝ. ܒܚܝܠܐ ܕܡܪܝܐ. ܪܒܝ ܒܝ ܗܘܝܬ ܒܣܝܡܐ ܪܒܐ ܕܗܕܪܘܟ ܥܡܢ. ܚܒܪ̈ܢܐ ܐܚܪ̈ܝܐ ܡܘ ܒܥܝܬ ܡܩܪܒܬ ܩܐ ܚܙܝܢ̈ܐ، ܡܘ ܒܥܝܬ ܐܡܪܬ ܩܐ ܕܐܗܐ فيلم، ܩܐ ܕܐܗܐ ܙܘܠܐ؟ ܡܢܕܝ ܩܕܡܝܐ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢܘܟ ܦܪܨܘܦܐܝܬ ܒܝܟܬܘܪ، ܩܐ ܟܝܬܢ ܠܕܐܗܐ ܬܦܩܬܐ، ܡܢܕܝ ܕܬܪܝ ܚܘܒܝ ܘܐܝܩܪܝ ܩܐ ܟܠܗ ܡܬܘܬ̈ܐ ܕܗܘܐ ܠܢ ܓܘܗ. ܐܢܐ ܕܘܙܘܬܐ، ܡܚܕܬܢ، ܐܢ ܚܡܫܐ ܓܗ̈ܐ ܕܝܘܢ ܐܬܝܐ ܠܐܟܐ، ܐܢ ܓܗ̈ܐ ܝܘܢ ܚܙܝܘ ܐܗܐ ܐܬܪܐ ܠܐܟܐ. ܚܘܒܝ ܘܐܝܩܪܝ ܩܐ ܟܠܗ ܡܬܘܬ̈ܐ ܦܪܝܫܐܝܬ، ܩܐ ܢܠܐ، ܩܐ ܐܠܩܘܫ، ܗܝܟ ܥܕܢܐ ܠܐ ܪܓܫ ܠܢ ܩܕ ܝܘܚ ܢܘܟܪܝܐ، ܗܡܫܐ ܪܓܫ ܠܢ ܩܕ ܝܘܚ ܓܘ ܒܝܬܐ ܕܓܢܢ، ܝܘܚ ܓܘ ܐܒܗ̈ܐ ܕܓܢܢ ܕܝܢܐ ܟܠܝܐ ܡܢܢ ܘܣܢܝܕܢ ܘܗܝܪܢ. ܒܘܬ ܦܝܠܡܐ، ܡܚܕܬܢ ܝܠܗ ܚܕ ܦܨܘܠܬܐ ܚܕܬܐ، ܝܠܗ ܚܕ ܫܘܪܬܐ، ܠܝܬ ܐܢܐ ܚܕ ܦܨܘܠܬܐ، ܝܠܗ ܚܕ ܫܘܪܬܐ ܓܘ ܣܝܢܡܐ ܚܕܬܐ. ܒܝܕܥܝܐ ܕܐܟܝ، ܒܗܝܒܝ ܝܘܢ ܩܕ ܐܢܫ̈ܐ ܒܬ ܟܠܝ ܒܬܪ ܚܨܢ ܘܒܬ ܗܝܪܝ ܠܢ ܒܝܗ. ܚܘܒܝ ܘܐܝܩܪܝ ܩܐ ܢܝܢܘܐ ܪܒܐ ܩܡ ܗܝܪܢ ܒܟܠ ܥܕܢܬ̈ܐ ܕܝܘܚ ܠܐܟܐ ܐܚܢܢ، ܠܐܟܐ ܝܢ ܐܪܒܝܠ ܝܢ ܒܓܕܕ، ܗܘܝܐ ܝܠܗ ܚܕ ܣܢܕܢܐ ܪܒܐ ܚܝܠܢܐ ܩܬܢ. ܗܪ ܗܕܟ ܙܐ ܩܐ ܕܐܢܝ ܦܪ̈ܨܘܦܐ ܕܐܬܐ ܠܗܘܢ ܡܢ ܒܕܪ، ܝܠܗ ܡܝܫܝܠ، ܓܘܙܦ ܟܟܢ، ܐܬܐ ܠܗ ܣܡܝ ܝܥܩܘܒ، ܚܘܒܝ ܘܐܝܩܪܝ ܩܬܝܗܝ ܟܠܗ، ܩܐ ܓܘܙܦ ܟܟܢ ܓܘ ܣܘܝܕܢ ܝܠܗ، ܐܡܪܢ ܐܚܘܢܘ، ܒܪܝܟܐ ܝܘܡܘ، ܬܘܕܝ ܩܬܘܟ، ܩܕ ܐܬܐ ܠܘܟ ܘܩܡ ܗܝܪܬ ܠܢ، ܘܛܥܢܢ ܡܢܬܐ ܡܢ ܟܠܗ ܕܗܘܟ، ܝܥܢܝ ܕܡܓܕ ܚܕ ܡܕܝܢܬܐ ܪܒܐ ܪܒܐ ܫܦܝܪܬܐ ܘܬܡܝܙ، ܪܒܐ ܪܒܐ ܡܘܚܒܢܝ. ܗܘܝܬ ܒܣܝܡܐ ܪܒܐ. ܗܠܒܬ ܐܗܐ ܝܠܗ ܘܠܝܬܐ ܕܝܢ ܐܚܢܢ ܐܝܟ ܐܢܫ̈ܐ ܕܢܘܗܕܪܐ، ܐܢܫ̈ܐ ܕܕܗܘܟ، ܩܕ ܩܝܡܚ ܒܘܓܒܘܬܐ ܕܝܘܟܘܢ ܘܒܠܟܐ ܠܐ ܝܘܚ ܩܝܡܐ ܗܝ ܘܓܒܘܬܐ ܕܒܥܝܚ ܗܘܐ ܠܗ. ܐܝܢܐ ܛܥܢܢ ܡܢܬܚ ܡܢܘܟܘܢ ܐܘܦ ܐܚܬܘܢ ܗܘܝܬܘܢ ܒܣܝܡܐ ܪܒܐ ܠܗܕܪܬܘܟܘܢ ܥܡܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܚܙܝܢ̈ܐ ܡܝܩܪ̈ܐ، ܐܘܦ ܐܚܬܘܢ ܗܘܝܬܘܢ ܒܣܝܡܐ ܪܒܐ ܕܗܠ ܗܕܝܐ ܫܗܝܪܐ ܝܬܘܢ ܥܡܢ. ܚܘܒܝ ܘܐܝܩܪܝ ܩܐ ܢܘܗܕܪܐ لايف ܕܝܠܗ ܦܪܣܐ ܗܪ ܗܕܟ، Assyrian VIP ܗܪ ܗܕܟ، ܫܡܝܪܢ ميديا، ܐܢܐ ܬܠܬܐ ܫܘܦܢ̈ܐ ܕܝܢܐ ܐܕܝܘܡ ܝܘܡܐ ܕܒܚܐ ܩܐ ܕܐܗܐ ܙܘܠܐ، ܩܐ ܕܐܗܐ ܦܝܠܡܐ. ܚܘܒܢ ܐܝܩܪܢ ܩܐ Assyrian VIP، ܗܪ ܗܕܟ ܐܝܟ ܕܡܘܕܟܪܝ ܫܡܝܪܢ ميديا، ܢܘܗܕܪܐ لايف. ܚܙܝܢ̈ܐ ܡܝܩܪ̈ܐ، ܐܗܐ ܬܦܩܬܐ ܒܬ ܚܙܝܬܘܢ ܠܗ ܠYouTube ܩܘܪܒܐ ܥܕܢܐ، ܡܨܝܬܘܢ ܥܒܪܝܬܘܢ ܢܘܗܕܪܐ لايف ܠYouTube، ܚܪܬܐ ܐܙܝܬܘܢ ܚܙܝܬܘܢ page ܕܝܢ ܝܠܗ ܒܬ ܦܝܫܐ ܦܪܣܬܐ ܩܘܪܒܐ ܕܬܪܝ ܝܘܡܢ̈ܐ ܐܚܪ̈ܢܐ، ܒܚܝܠܐ ܕܡܪܝܐ ܐܠܗܐ ܒܬ ܗܘܝܐ ܗܙܪ ܓܘ YouTube. ܚܘܒܢ ܐܝܩܪܢ ܩܐ ܐܘܢܐ ܕܓܘܢ ܕܗܠ ܗܕܝܐ ܝܢܐ ܫܩܝܠܐ ܡܢ ܥܕܢܝܗܝ ܝܗܒܐ ܐܘܢܐ ܩܐܠܢ، ܗܘܝ ܒܣܝܡܐ ܪܒܐ. ܦܪܝܫܐܝܬ ܚܒܪܐ ܥܙܝܙܐ ܗܠܝ ܐܡܝܠ، ܗܪ ܗܕܟ ديكور ܐܗܐ ܫܘܦܪܐ ܕܝܠܗ ܫܘܦܪܢܐ ܠܕܐܗܐ ܬܘܬܐ ܝܠܗ ܬܝܬܘ ܚܒܪܐ ܥܙܝܙܐ، ܗܪ ܗܕܟ مختبر ܕܠܫܬ، ܗܘܝ ܒܣܝܡܐ ܪܒܐ ܩܕ كاميرات ܝܠܗ ܡܢܗ، ܗܪ ܗܕܟ ܚܒܪܐ ܥܙܝܙܐ ܗܝܬܡ ܚܡ ܕܩܠܐ ܕأجهزة ܕܝܠܗ ܡܘܙܝܕ ܠܢ ܒܝܕ أجهزة. ܚܘܒܢ ܐܝܩܪܢ ܩܐ ܥܒܘܕ̈ܐ ܕܝܢܐ ܥܡܢ ܗܕܝܪ̈ܐ، ܐܡܝܠ ܚܕܪ، ܘܣܝܡ ܐܠܚܢܘܝ، ܣܬܝܦܢ ܒܪܘܪܝ، ܠܝܘܢܪܕ ܪܘܒܪܬ، ܕܝܢܝܣ ܒܪܘܪܝ، ܐܡܐ ܒܩܢܢ ܚܒܪܐ ܥܙܝܙܐ ܠܢܝ ܐܢܕܪܘܣ. ܩܒܠܘܢ ܟܠ ܚܘܒܝ ܘܐܝܩܪܝ ܡܢܝ ܐܢܐ ܒܝܟܬܘܪ ܓܘܪܓ، ܗܘܝܬܘܢ ܒܣܝܡܐ ܪܒܐ، ܦܘܫܘܢ ܒܫܝܢܐ. ܫܠܡܐ ܐܝܬܢܝܐ ܘܚܘܒܐ ܐܘܡܬܢܝܐ ܐܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܐܝܟܐ ܕܝܬܘܢ. ܒܦܘܪܣܐ ܕܥܐܕܐ ܕܚܘܒܐ ܡܪܝܘܙܐ ܝܠܗ ܡܕܒܪܢܘܬܐ ܕܐܘܢܐ ܕܓܘܢ ܚܕܐ ܡܫܬܘܬܐ ܐܘܡܢܝܬܐ ܒܬ ܡܚܝ ܠܗ ܙܡܪܢ ܡܘܚܒܐ، ܐܡܦܪܛܘܪܐ ܕܙܡܪܐ ܐܬܘܪܝܐ، ܣܪܓܘܢ ܓܒܪܝܠ. ܘܥܡ ܙܡܪܢ ܡܘܚܒܐ ܪܡܣܢ ܫܝܢܘ. ܘܐܗܐ ܒܝܘܡܐ ܕܚܡܫܒܫܒܐ، ܣܝܩܘܡ 14 ܒ2، 2019. ܚܙܝܢ̈ܐ ܡܝܩܪ̈ܐ، ܛܝܡܐ ܕܦܬܩܐ ܩܐ ܚܕ ܦܪܨܘܦܐ ܝܠܗ 35,000 ܕܝܢܪ̈ܐ. ܡܢܗ ܗܠܒܬ ܚܕ ܪܡܫܐ ܗܪ ܗܕܟ ܫܪܟܐ ܕܡܐܟܘܠܝܬ̈ܐ. ܚܙܝܢ̈ܢ، ܗܪ ܗܕܟ ܐܝܬܠܢ VIP، ܝܠܗ ܛܝܡܐ ܕܡܝܙ 500,000 ܕܝܢܪ̈ܐ ܩܐ 12 ܦܪ̈ܨܘܦܐ. ܩܐ ܡܕܥܢܘܬܐ ܒܘܫ ܙܘܕܐ ܩܪܝܡܘܢ ܠܢ ܠܕܐܢܝ ܢܘܡܪ̈ܐ ܕܬܠܝܦܘܢ. ܟܠ ܥܕܬܐ ܕܚܘܒܐ ܘܐܘܢܐ ܕܓܘܢ ܒܬ ܡܩܪܒܐ ܩܐܠܘܟܘܢ ܚܘܒܐ ܘܐܝܩܪܐ.